20 ܫܢܬܐ، ܩܡ ܙܪܩܬܐ ܕܫܡܫܐ، ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ، ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ. ܒܬ ܚܕܪܢ ܕܘܢܝܐ، ܟܡܐ ܕܚܙܢ ܒܗܪܐ، ܡܚܢ ܫܝܦܘܪܐ، ܒܙܡܪܢ ܩܝܬܪܐ، ܡܪܥܫܢ ܢܘܢ̈ܐ ܕܐܫܘܪ ܓܢܒܪܐ، ܒܘܪܒܙܐ ܒܕܐܗܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܛܝܪܐ، ܡܪܥܫܢ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܒܘܪܒܙܐ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ ܒܛܠܝܩ̈ܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܗܝ ܐܬܘܪ ܓܘܪܬܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܛܝܪܐ، ܡܪܥܫܢ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܡܪܥܫܢ ܒܫܢܬܐ ܒܢܘܢ̈ܐ ܕܚܐܪܘܬܐ، ܟܠ ܓܘܢܩܐ ܐܝܬ ܠܗ ܢܝܕܝܬܘܬܐ، ܒܣ ܐܢ ܒܘܪܒܙܐ ܓܘ ܕܐܗܐ ܒܪܝܬܐ، ܓܡܥܚ ܠܗܘܢ ܝܕܥܠܗ ܚܘܬ ܫܬܘܪܐ ܕܐܘܡܬܐ. ܣܘܓܠܬܝ ܝܡܝ، ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ، ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ، ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ. ܒܬ ܚܕܪܢ ܕܘܢܝܐ، ܟܡܐ ܕܚܙܢ ܒܗܪܐ، ܡܚܢ ܫܝܦܘܪܐ، ܒܙܡܪܢ ܩܝܬܪܐ، ܡܪܥܫܢ ܒܢܘܢ̈ܐ ܕܐܫܘܪ ܓܢܒܪܐ، ܒܘܪܒܙܐ ܒܕܐܗܐ ܕܘܢܝܐ ܦܝܫܐ ܕܠܐ ܚܙܝܢ̈ܐ ܚܒܝܒ̈ܐ، ܒܕܪܝܐ ܝܘܚ ܫܠܡܐ ܩܐ ܟܠܗ ܒܢܝ̈ ܐܘܡܬܢ ܓܫܘܩܐ ܝܢܐ ܥܠ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܒܐܬܝܐ ܝܘܚ ܩܬܘܟܘܢ ܚܘܪܙܐ ܗܫܝܪܝܐ ܝܢ live ܡܢ San Jose, California. ܥܠ ܡܠܘܐܐ، ܥܠ ܢܝܫܐ ܕܐܗܐ ܚܘܪܙܐ ܕܒܐܬܝܐ ܝܘܚ ܝܠܗ ܚܕ ܚܘܪܙܐ ܕܒܝܕܥܝܐ ܝܘܚ ܩܐ ܝܘܡܐ ܕܥܒܪ ܣܥܬ 5 ܩܕܡܬܐ ܒܥܕܢܐ ܕܐܬܪܐ ܕܐܒܗ̈ܬܢ ܕܥܝܪܩ، ܕܐܥܫ ܒܨܦܚܐ ܝܠܗ ܥܠ ܡܬܐ ܕܬܠܣܩܘܦ، ܒܗܘܝܐ ܝܠܗ ܚܕ ܦܠܫܐ ܪܒܐ ܨܘܢܐ ܒܚܝܢ̈ܐ ܝܢ ܩܪܒܬܢ̈ܐ ܕܐܝܬ ܗܘܐ ܓܘ ܬܠܣܩܘܦ ܝܢܘ. ܩܐ ܒܘܬ ܗܕܟ ܒܫܩܠܐ ܝܘܚ ܠܕܐܗܐ ܦܪܣܬ ܩܕ ܡܕܥܚ ܩܐ ܒܢܝ̈ ܐܘܡܬܢ ܐܝܢܐ ܒܝܣܐ ܝܠܗ دائما ܘܗܡܫܐ ܝܠܗ ܓܘ ܟܠ ܚܕ دقيقة ܕܒܚܝܐ ܝܠܗ ܓܘ ܐܘܡܬܢ، ܟܠ ܡܢܕܝ ܕܩܘܡܐ ܝܠܗ ܒܬ ܐܬܚ ܡܢ ܩܘܪܒܐ ܡܚܙܚ ܠܗ ܩܐ ܕܝܘܟܘܢ ܐܢܝ ܫܟܠ̈ܐ ܘܨܘܪ̈ܝܬܐ. ܩܐ ܒܘܬ ܗܕܟ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܟ ܒܝܕܥܝܐ ܝܘܚ، ܒܐܡܪܐ ܝܘܚ ܩܐ ܕܝܘܟܘܢ ܝܘܡܐ ܕܥܒܪ ܣܥܬ 5 ܩܕܡܬܐ ܒܥܕܢܐ ܕܐܬܪܐ ܕܥܝܪܩ، ܕܐܥܫ ܒܨܦܚܐ ܝܠܗ ܒܥܣܪܝ ܕܓܢܬ̈ܐ ܓܘ ܡܬܐ ܕܬܠܣܩܘܦ. ܒܗܘܝܐ ܝܠܗ ܚܕ ܦܠܫܐ ܪܒܐ ܨܘܢܐ، ܘܒܚܙܝܐ ܝܘܚ ܬܠܬܐ ܡܢ ܒܢܝ̈ ܐܘܡܬܢ ܡܢ NPU، ܡܢ ܩܪܒܬܢܐ ܕܝܗ ܗܘܝܐ ܝܢܐ ܕܪܒܢ̈ܐ، ܘܗܪ ܗܕܟ ܙܐ ܚܕ ܣܗܡܐ ܐܚܪܢܐ ܡܢ NPF، ܩܕ ܐܢܝ ܙܐ ܫܘܪܟ ܠܗܘܢ ܓܘ ܕܗܘ ܦܠܫܐ، NPU ܫܘܪܟ ܠܗ ܓܘ ܕܗܘ ܦܠܫܐ، ܘܗܪ ܗܕܟ ܙܐ ܡܢ ܦܫܡܪܓܐ ܫܘܪܟ ܠܗܘܢ ܒܕܗܘ ܦܠܫܐ، ܘܗܪ ܗܕܟ ܙܐ ܣܢܕܬܐ ܬܒܝܠܝܬܐ ܡܢ ܥܠܠ ܒܣܢܕܐ ܝܠܗ ܩܐ ܕܝܗ. ܩܐ ܒܘܬ ܕܐܗܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܬ ܗܘܝ ܠܢ ܬܦܩܬܐ ܡܢ ܒܬܪ ܚܕܟܡܐ دقيقة ܟܪܝܐ ܡܢ ܗܕܡܐ ܕܦܪܠܡܢ ܕܐܩܠܝܡܐ، ܪܒܝ ܝܥܩܘܒ ܓܝܘܪܓܝܣ، ܦܝܫܐ ܝܠܗ ܩܪܝܐ ܝܢ ܦܝܫܐ ܝܠܗ ܝܕܝܥܐ ܐܝܟ ܓܘܢܝ. ܒܬ ܗܘܝ ܠܢ ܬܦܩܬܐ ܥܡܗ ܡܢ ܐܠܩܘܫ، ܡܢ ܟܡܦܐ ܕNPU ܡܢ ܬܡܐ. ܡܢ ܒܬܪ ܗܕܟ ܒܬ ܗܘܝ ܠܢ ܬܦܩܬܐ ܡܢ ܐܚܘܢܢ ܨܦܐ، ܗܘ ܕܝܠܗ ܡܢ NPF، ܒܘܬ ܣܢܕܬܐ ܕ، ܐܢܐ ܗܡܘܢܐ ܝܘܢ ܡܢ ܒܝܬ ܢܗܪܝܢ. ܗܘ ܙܐ ܒܬ ܝܗܒܠܢ ܐܡܦܘܪܐ ܡܢ ܬܡܐ ܡܘܕܝ ܝܠܗ ܩܘܡܐ ܘܕܐܟܝ ܗܘܐ ܠܗ ܐܗܐ ܦܠܫܐ ܘܐܝܟܐ ܒܡܛܝܐ ܝܢܐ ܘܐܝܟܐ ܒܟܠܝܐ ܝܢܐ ܓܘ ܡܬܚܐ ܕܐܢܝ دقيقة ܕܒܬ ܗܘܚ ܥܡܗ. ܩܐ ܒܘܬ ܗܕܟ ܒܢܝ̈ ܐܘܡܬܝ ܡܘܚܒ̈ܐ، ܗܕܝܐ ܒܬ ܐܙܠܚ ܠܚܕ ܦܝܠܡܐ ܟܪܝܐ ܩܕ ܒܫܩܠܐ ܝܘܚ ܡܢ internet، ܐܝܟ ܕܡܘܕܥܐ ܝܘܚ ܩܐ ܕܝܘܟܘܢ ܝܘܡܢ̈ܐ ܕܥܒܪ، ܩܕ ܐܝܢܐ ܒܝܣܐ ܠܝܬ ܠܢ ܗܝ ܗܩܘܬܐ ܩܕ ܥܒܪܚ ܓܘ ܕܐܢܝ ܫܘܠܢ̈ܐ ܦܘܠܝܛܝܩܝ̈ܐ. ܩܐ ܒܘܬ ܗܕܟ ܒܚܙܝܐ ܝܘܚ ܐܢܢܩܝܬܐ ܝܠܗ ܒܫܩܠܐ ܝܘܚ ܡܢ Facebook ܘܫܘܦܢ̈ܐ ܐܚܪ̈ܢܐ ܩܕ ܒܢܝ̈ ܐܘܡܬܢ ܡܨܠܘܝܐ ܝܢܐ ܒܐܘܪܚܐ ܕܬܠܝܦܘܢ̈ܐ ܝܢ ܒܐܘܪ̈ܚܬܐ ܐܚܪ̈ܢܐ ܦܪ̈ܝܫܐ، ܒܫܩܠܐ ܝܘܚ ܡܚܙܘܝܐ ܝܘܚ ܩܐ ܕܝܘܟܘܢ. ܗܕܝܐ ܒܬ ܐܙܠܚ ܒܢܝ̈ ܐܘܡܬܝ ܡܘܚܒ̈ܐ ܩܐ ܡܬܚܐ ܕܕܩܝܩ̈ܐ ܟܪ̈ܝܐ ܕܡܚܙܝܚ ܩܐ ܕܝܘܟܘܢ، ܓܘܒܝ ܠܢ ܡܢ Facebook ܩܐ ܕܝܘܟܘܢ ܩܕ ܡܚܙܝܚ ܚܕ ܣܗܡܐ ܡܢ MPU، ܕܐܢܝ ܕܗܡܙܘܡܐ ܝܢܐ ܡܘ ܩܘܘܡܐ ܝܠܗ ܘܡܘ ܩܘܡ ܠܗ ܓܘ ܡܬܐ ܕܬܠܣܩܘܦ. ܒܬ ܐܙܠܚ ܠܕܐܢܝ ܠܘܩܛ̈ܐ ܟܪ̈ܝܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܬ ܕܥܪܚ ܥܡܘܟܘܢ ܘܗܪ ܗܕܟ ܙܐ ܒܬ ܗܘܝ ܠܢ ܝܣܘܪܐ ܡܢ ܐܠܩܘܫ ܝܢ ܡܢ ܟܡܦܐ ܕtraining camp ܕMPU ܡܢ ܐܬܪܐ ܕܐܒܗ̈ܬܢ، ܦܪܝܫܐܝܬ ܡܢ ܐܠܩܘܫ. ܒܬ ܐܙܠܚ ܠܕܐܢܝ ܙܘܠ ܚܙܘܐ ܟܪ̈ܝܐ، ܒܬ ܕܥܪܚ ܥܡܘܟܘܢ. صمون، صمون يا شباب. ماية من انتو؟ من قبل ماية؟ ܐܕܝܘܡ ܓܘ ܕܫܬܐ ܕܢܝܢܘܐ، ܩܘܪܒܐ ܠܡܕܝܢܬܐ ܕܬܠܣܩܘܦܐ، ܟܕ ܪܗܝܒܝ̈ܐ ܕܕܥܫ ܥܒܝܕ ܠܗܘܢ ܚܕܐ ܨܦܚܬܐ ܠܩܪܒܬܢ̈ܐ ܕMPU، ܚܕܝܘܬ ܣܬܪܐ ܕܫܛܚܐ ܕܢܝܢܘܐ ܘܚܝܠܘ̈ܬܐ ܕܦܫܡܪܓܐ. ܐܕܝܘܡ ܝܘܚ ܐܚܢܝ ܩܪܝܒܐ 200، 300 ܡܬܪ̈ܐ ܡܢ ܡܕܝܢܬܐ ܕܬܠܣܩܘܦܐ، ܘܝܠ̈ܐ ܕMPU، ܚܕ ܡܢ ܝܗܠܐ ܕMPU ܝܠܗ ܡܢܝܘܚܐ، ܘܚܠܐ ܠܐܝܟܠܐ ܕܟܘܬܪܐ، ܘܚܪܬܐ ܒܬ ܐܙܠܝ ܚܕܐ ܓܗܐ ܐܚܪܬܐ ܐܢܝ ܠܩܕܡܐ ܒܬ ܐܬܝ ܐܢܝ ܝܠ̈ܐ ܐܚܪ̈ܢܐ ܩܕ ܡܢܝܚܝ ܐܘܦ ܐܢܝ ܐܟܠܝ ܠܐܝܟܠܐ ܕܝܗ. ܐܗܐ ܝܠܗ ܡܙܒܘܛܐ ܐܕܝܘܡ ܚܕܐ ܐܓܪܬܐ ܪܒܐ ܓܘܪܬܐ ܝܠܗ ܩܐ ܒܢܘܢ̈ܐ ܕܐܘܡܬܢ، ܟܕ ܐܚܢܢ ܝܘܚ ܦܝܫܢ̈ܐ ܓܘ ܕܐܗܐ ܐܬܪܐ، MPU ܝܠܗ ܚܕ ܣܒܪܐ ܚܕܬܐ ܩܐ ܕܐܗܐ ܐܘܡܬܐ ܩܕ ܢܛܪ ܠܐܝܬܘܬܐ ܕܝܗ. ܒܣܒܪܐ ܝܘܚ ܗܘܚ ܡܢܬܝܢ̈ܐ، ܒܣܒܪܐ ܝܘܚ ܠܐ ܝܗܒܚ ܕܒܚ̈ܐ ܪܒܐ، ܐܝܢܐ ܐܘܪܚܐ ܕܒܥܝܐ ܠܗ ܐܝܬܘܬܐ ܓܪܓ ܗܘܐ ܠܗ ܕܒܚ̈ܐ. ܐܕܝܘܡ ܝܘܡܐ ܚܝܠܘ̈ܬܐ ܕMPU ܝܠܗ ܗܕܝܪ̈ܐ ܩܕ ܝܗܒܝ ܗܘ ܕܒܚܐ ܩܐ ܒܘܬ ܚܛܪ ܐܝܬܘܬܐ ܕܐܗܐ ܐܘܡܬܐ. ܒܣܝܡܐ ܪܒܐ. ܗܘܝܐ ܕܘܝܕ ܝܠܕܝ ܝܫܘܥ، ܓܨܐ 55 ܡܩܘܕܡ ܠܗ ܕܥܫ ܐܠܢ، ܠܡܬܐ ܕܬܠܣܩܘܦ، ܣܥܬ 5:30 ܦܠܝܛܐ ܡܢ ܫܪܦܝܐ، ܡܛܝܐ ܝܠ̈ܐ ܕܝܢ، ܚܡܫܐ ܡܢܝܗܝ ܡܚܝܐ، ܬܠܬܐ ܡܢܝܗܝ ܡܚܝܐ ܠܗ ܒܪܝܢܕܪܐ، ܘܫܟܝܪܐ ܠܗ ܒܪܝܢܕܪܐ ܕܝܗ ܠܐ ܝܠܗ ܪܒܐ، ܘܕܝܗ ܝܘܚ ܓܒܐ ܕܬܠܣܩܘܦ، ܒܝܢܢ ܒܝܢ ܕܐܢܝ 100 ܡܬܪ ܠܝܬ ܗܘܐ. ܒܣܝܡܐ. ܫܠܡܐ ܠܘܟܘܢ، ܐܢܐ ܫܡܝ ܦܪܣ ܠܘܝܣ، ܡܢ ܐܠܩܘܫ ܝܘܢ. ܐܕܝܘܡ ܣܥܬ 6 ܩܡ ܚܒܪܝ ܠܢ ܐܚܢܝ ܚܕ مفرزة ܓܘ ܐܠܩܘܫ. ܚܒܪܝ ܠܢ ܐܡܝܪܗ هجوم ܕܬܠܣܩܘܦ ܘܡܨܘܒ ܠܗ ܬܠܬܐ ܡܢ ܝܠ̈ܐ ܕܝܢ ܕMPU. ܐܚܢܢ ܘܐܓܒܘܬܐ ܕܝܢ ܕܗܘܚ ܟܡܘܠܐ ܒܐܬܝܐ ܐܟܐ، ܠܚܛܪ ܗܘܚ ܐܢܫ̈ܐ ܕܥܒܪܝ. ܕܐܗܐ ܝܘܚ ܩܪܝܒܐ ܠܬܠܣܩܘܦܐ، ܐܝܟ ܚܝܠܘ̈ܬܐ ܕܚܕܝܘܬ ܣܬܪܐ ܕܫܛܚܐ ܕܢܝܢܘܐ. ܕܥܫ ܝܠܗ ܒܫܪܝܬܐ ܕܬܠܣܩܘܦܐ ܡܘܓܐ ܒܐܚܪܢܐ، ܒܬܪ ܕܬܠܬܐ ܡܢ ܥܠܝܡ̈ܐ ܕܝܢ، ܡܢ ܩܪܒܬܢ̈ܐ ܕܝܢ، ܟܡ ܡܚܐ ܠܗ ܕܥܫ. ܒܬܪ مقاومة ܟܬܘܒܐ ܝܢܐ ܬܝ. ܘܐܝܟ ܟܠܝ ܐܟܐ ܘܐܝܬܢ طيارات تحالف ܡܚܝܐ ܓܘܝܗܝ. ܕܝܬܘܢ ܒܚܙܝܐ ܡܚܝܐ طيارات. ܕܐܗܐ ܚܕ ܩܨܐ ܒܘܫ ܝܠܗ. ܫܪܝܬܐ ܝܗܘܐ ܒܩܕܡܬܐ ساعة 6:16. ܪܒܝ، ܝܥܢܝ ܥܒܪܗ ܡܘ ܒܪܐ ܘܡܘ ܥܒܪܗ ܓܘ تلسكوب. ܥܒܪܗ ܡܢ ܕܗܘ ܒܪܐ ܘܡܘ. شاركت اليوم وحدات، قوة وحدات حماية سهل نينوى بالدفاع، أولاً بالدفاع عن تل أسقف ضد الهمجية المتمثلة بداعش، وقدموا صورة من البطولة نفتخر ويفتخر شعبنا بها مدى الحياة. لكن أسلوب السيارات المصفحة والمفخخة والشفل المفخخ هجم على من اتجاه اللي كانت مسؤولة عن حمايته وحدات سهل نينوى. الحقيقة قاوموهم، ومن الساعة ب5:40 أو 45 بدأ الهجوم، وكانوا السباقين بالتصدي لهذه الهجمة، وإلى أن شاركوهم إخوانهم من البيشمركة، والحقيقة مشاركة فعلية كانت وتلاحم قوي بين قواتنا وقوات البيشمركة، إلى أن قدروا بالصفحة الأولى أنه يقتحمون تل أسقف، فانسحبت القطعات معظمها من داخل تل أسقف، وبدت الصفحة الثانية من تقريباً الظهر بمشاركة القوات الحليفة والطائرات المقاتلة مع القوى التابعة للقوات الحليفة وبعض الوحدة، وقسم أو وحدة من القوات الخاصة الحليفة أيضاً شاركت، ووحدات سهل نينوى وقوات البيشمركة كانت هي تقود المعارك، وقادتها بكفاءة منقطعة النظير، والحمد لله توفقنا الكل بالدخول إلى وعودة تل أسقف إلى أحضان أهلها قبل الضياء وقبل غروب الشمس. والحمد لله، كانت فرحة كبيرة، وكانوا أيضا وحدات حماية سهل نينوى السباقين، وبالموجة الأولى بالدخول إلى تل ܐܢܐ ܝܘܚ ܚܕܟܡܐ ܠܘܩܛ̈ܐ ܟܪ̈ܝܐ ܕܚܙܝܐ ܠܘܟܘܢ ܡܢ MPU، ܕܐܢܝ ܕܝܗܘܘ ܒܚܙܝܐ ܠܘܟܘܢ ܡܢܝܘܚܐ، ܡܢ ܣܒܒ ܐܝܟ ܕܦܪܡܝ ܠܢ داعش ܒܐܬܝܐ ܝܠܗ ܥܠ ܬܠܣܩܘܦ، ܘܚܕܐ ܣܦܚܬܐ ܪܒܐ ܚܝܠܢܬܐ ܗܘܝܬܐ ܝܠܗ ܒ20 ܕداعش ܒܐܬܝܐ ܝܢܐ، ܗܠܒܬ ܒܟܟ̈ܐ ܕܝܗ ܝܢ ܒܙܝܢܐ ܕܝܗ ܒܘܫ ܚܝܠܢܐ ܝܠܗ ܐܢܐ ܗܡܘܢܐ ܝܘܢ، ܡܢ ܣܒܒ ܐܚܢܢ ܡܢ ܩܕܡ ܚܕܟܡܐ ܝܪ̈ܚܐ ܝܘܚ ܗܘܐ ܬܡܐ ܓܘ ܬܠܣܩܘܦ، ܚܙܝܐ ܠܢ ܩܪܒܬܢܐ ܕܐܝܬ ܠܢ ܐܚܢܢ ܬܡܐ، ܘܗܪ ܗܕܟ ܙܐ ܦܫܡܪܓܐ ܙܐ، ܙܝܢܐ ܕܐܝܬ ܠܗܘܢ ܐܢܐ ܗܡܘܢܐ ܝܘܢ ܠܐ ܡܨܐ ܟܠܝ ܒܪܩܘܒܠ ܕداعش ܒܕܐܗܐ ܙܝܢܐ ܕܐܝܬ ܗܘܐ ܠܗܘܢ، ܩܪܒܬܢܐ ܘܐܢ ܦܫܡܪܓܐ ܕܝܢܐ ܓܘ ܬܠܣܩܘܦ. ܒܚܙܝܐ ܝܘܚ ܒܐܬܝܐ ܝܠܗ ܣܦܚܬܐ ܥܠܝܗܝ، ܚܪܬܐ ܒܦܠܛܐ ܝܢܐ ܡܢ ܬܠܣܩܘܦ، ܐܝܢܐ ܚܕܐ ܓܗܐ ܐܚܪܬܐ ܒܕܝܪܐ ܝܢܐ، ܦܫܡܪܓܐ ܒܐܬܝܐ ܝܠܗ ܣܢܕܬܐ ܩܐ ܕܝܗ، ܐܝܟ ܕܐܡܪܐ ܝܘܢ ܗܪ ܗܕܟ ܙܐ. ܐܢܐ ܒܘܩܪܐ ܒܬ ܦܝܫܐ ܒܘܩܪܐ ܡܢ ܪܒܝ ܓܘܢܝ ܓܝܘܪܓܝܣ، ܣܢܕܬܐ ܬܒܝܠܝܬܐ، ܡܨܚ ܬܢܚ ܐܝܟ ܐܡܪܝܟܝ̈ܐ ܫܪܘܟܐ ܝܢܐ ܡܢ، ܬܢܚ ܠܗ ܒܐܪܦܠܢ̈ܐ، ܒܛܝܣܬܐ ܕܡܚܝܬܐ ܩܐ ܕܐܢܝ داعش، ܝܢ ܕܐܟܝ ܗܘܐ ܠܗ ܐܗܐ ܡܕܥܪܬܐ ܡܢ ܝܢ ܫܩܠܬܐ ܕܬܠܣܩܘܦ ܚܕܐ ܓܗܐ ܐܚܪܬܐ ܥܠ ܡܪ̈ܘܬܗ. ܐܢܐ ܝܢܐ ܟܠܗ ܒܘܩܪ̈ܐ ܒܬ ܦܝܫܝ ܒܘܩܪ̈ܐ، ܘܐܝܟ ܕܐܡܪܐ ܝܘܚ ܡܢ ܒܬܪ ܕܐܗܐ ܬܦܩܬܐ ܒܬ ܗܘܝ ܠܢ، ܐܝܬ ܠܢ ܗܝܒܝ ܒܬ ܡܛܚ ܥܠ ܐܚܘܢܢ صفاء، ܐܘܢ ܕܝܠܗ ܡܢ MPF، ܐܘܢ ܙܐ ܒܝܗܒܠ ܠܢ ܚܕ ܬܫܪܪܐ ܝܢ ܐܡܦܘܪܐ ܝܢ report ܡܢ ܬܡܐ، ܡܘ ܩܘܡ ܠܗ ܘܐܝܟܐ ܝܢܐ. ܒܚܙܝܐ ܝܘܚ ܒܢܝ̈ ܐܘܡܬܝ ܡܘܚܒ̈ܐ ܓܘ ܕܐܗܐ ܦܠܫܐ ܨܘܢܐ، ܘܟܠ دقيقة ܝܢܐ ܗܙܪ ܩܐ ܕܒܚܬܐ ܕܓܢܐ، ܩܐ ܦܠܫܐ، ܩܐ ܙܒܛܢܬܐ ܡܢ ܐܝܕܬ̈ܐ ܕداعش ܐܢܐ ܐܪ̈ܥܬܢ ܒܬ ܕܒܚܝ ܘܡܩܛܠܝ ܘܣܗܕ̈ܐ ܒܬ ܝܗܒܝ ܩܕ ܐܢܐ ܐܪ̈ܥܬܐ ܠܐ ܦܝܫܝ ܫܩܝܠܐ ܚܕܐ ܓܗܐ ܐܚܪܬܐ ܒܝܕ داعش. ܒܚܙܝܐ ܝܘܚ ܩܕ MPU ܝܗܒܠܗ ܠܗ ܬܠܬܐ ܕܪ̈ܒܢܐ ܡܢ ܒܬܪ ܕܐܗܐ ܬܦܩܬܐ ܡܢ ܪܒܝ ܓܘܢܝ، ܘܗܪ ܗܕܟ ܙܐ ܐܝܟ ܕܐܡܪܐ ܝܘܚ ܒܗܘܝܐ ܝܠܗ ܬܦܩܬܐ، ܒܫܩܠܐ ܝܘܚ ܡܢ internet، ܡܢ ܕܐܢܝ ܩܪܒܬܢ̈ܐ ܕMPU، ܐܢܝ ܚܙܚ ܡܘ ܝܢܐ ܗܡܙܘܡܐ ܩܐ ܕܝܢ. ܗܡܫܐ ܐܡܝܪܐ ܝܢܐ ܓܘ ܗܡܙܡܝܬ̈ܐ، ܠܐ ܝܠܗ ܐܚܟܝ ܒܡܡܠܠܐ، ܐܝܢܐ ܒܥܡܠ ܠܐܟܐ ܡܙܒܘܛܐ ܝܢܐ ܩܕ ܝܢܐ ܗܙܪ ܩܐ ܕܒܚܬܐ، ܩܐ ܢܛܪܬܐ ܕܐܪ̈ܥܬܢ ܘܡܬܘܬܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܒܚܙܝܐ ܝܘܚ ܡܬܚܐ ܕܐܢܝ ܫܢܬܐ ܕܕܒܪ، ܓܘ ܟܠ ܗܡܙܡܝܬ̈ܐ ܕܩܪܒܬܢ̈ܐ ܕܐܝܬܠܢ، ܩܕ ܐܚܢܢ ܝܘܚ ܗܙܪ ܩܐ ܕܒܚܬܐ، ܐܚܢܢ ܝܘܚ ܗܙܪ ܩܕ ܟܠܚ ܐܪ̈ܥܬܢ ܢܛܪܚ ܠܗܘܢ، ܘܡܕܥܚ ܩܐ ܫܒܒܢ ܩܕ ܐܝܬܠܢ ܚܝܠܐ، ܐܝܬܠܢ ܗܙܝܪܘܬܐ، ܩܕ ܡܨܚ ܦܠܫܚ، ܡܨܚ ܡܩܛܠܚ، ܡܨܚ ܕܒܚܚ ܩܐ ܐܪ̈ܥܬܢ ܘܠܐ ܝܘܚ ܣܢܝܩܐ ܥܠ ܐܚܪ̈ܢܐ ܦܠܫܝ ܒܘܬ ܕܝܢ، ܝܢ ܩܐ ܒܘܬ ܕܝܢ. ܘܐܝ ܝܠܗ ܚܕܐ ܡܙܒܛܬܐ ܕܒܚܙܝܐ ܝܘܚ ܡܢ ܩܪܒܬܢ̈ܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܐܡܪܐ ܝܘܚ ܟܝܒܘ ܩܐ ܕܝܘܟܘܢ، ܩܕ ܟܠܝܬܘܢ ܕܐܢܝ ܐܪ̈ܥܬܢ ܒܣܢܕܝܬܘܢ ܒܢܝ̈ ܡܬܐ ܝܢ ܡܬܘܬܐ ܬܡܐ. ܐܝ ܝܠܗ ܡܙܒܛܬܐ ܚܕܐ ܓܗܐ ܐܚܪܬܐ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܚܢܢ ܐܗܐ ܡܢܕܝ ܓܪܓ ܓܪܒܚ، ܦܪܣܚ ܠܗ ܓܘ ܬܒܝܠ، ܓܘ ܕܒܚܙܝܐ ܝܘܚ ܓܘ ܝܘܕܥܐ ܬܒܝܠܝܐ، ܗܠ ܐܕܝܘܡ ܝܘܡܐ ܕܠܐ ܝܢܐ ܗܡܙܘܡܐ ܒܘܬ ܦܠܫܐ ܕܝܢ، ܒܘܬ ܩܪܒܬܢ̈ܐ ܕܝܢ. ܓܘ ܫܪܝܬܐ ܠܐ ܗܘܡܙܡ ܠܗܘܢ ܕܡܓܕ ܦܪܝܫܐܝܬ ܡܨܚ ܬܢܚ ܝܗܘܐ channel ܐܣܝܬܐ العراقية، ܓܘ ܫܪܝܬܐ ܠܐ ܡܘܕܥ ܠܗ ܩܕ MPU ܦܝܫܬܐ ܝܠܗ ܫܘܪܟܬܐ ܓܘ ܕܐܗܐ ܦܠܫܐ، ܐܝܢܐ ܡܢ ܒܬܪ ܗܕܟ ܒܐܬܝܐ ܝܠܗ ܘܡܕܘܥܐ ܝܠܗ ܩܕ ܗܕܟ ܙܐ وحدات سهل نينوى ܫܪܘܟܐ ܝܢܐ ܓܘ ܕܐܗܐ ܦܠܫܐ ܕܓܘ ܬܠܣܩܘܦ. ܐܝ ܝܠܗ ܚܕ ܡܢܕܝ ܡܚܕܝܢܐ ܩܕ ܦܝܫܐ ܡܘܙܒܛܐ ܩܐ ܕܝܗ، ܠܐ ܝܢܐ ܐܚܟܝ ܦܫܡܪܓܐ ܒܦܠܫܐ ܠܕܐܢܐ ܐܪ̈ܥܬܐ، ܐܝܬܢ ܒܢܝ̈ ܐܘܡܬܢ ܬܡܐ ܙܐ ܒܦܠܫܐ ܝܢܐ ܓܘ ܕܐܢܐ ܐܪ̈ܥܬܢ. ܩܐ ܒܘܬ ܗܕܟ ܒܥܝܚ ܐܗܐ ܓܘܓܐ ܬܒܝܠܝܐ، ܐܗܐ ܓܘܓܐ ܝܘܕܥܝܐ، ܓܘ ܟܠ ܬܒܝܠ، ܒܢܝ̈ ܐܘܡܬܢ ܐܝܟܐ ܕܝܢܐ، ܐܢ ܕܝܢܐ ܡܦܠܘܚܐ Facebook، ܐܢ ܕܝܢܐ ܡܦܠܘܚܐ ܝܘܕܥܐ، ܡܨܥܝ̈ܐ ܐܚܪ̈ܢܐ ܕܝܘܕܥܐ، ܓܪܓ ܡܕܥܝ ܩܐ ܬܒܝܠ، ܩܐ ܢܘܟܪܝܐ، ܩܐ ܫܒܒܢ. ܐܢܐ ܝܢܐ ܚܕܟܡܐ ܨܘܪ̈ܝܬܐ ܕܒܚܙܝܐ ܝܘܚ ܡܢ MPU ܩܕ ܦܝܫܐ ܝܢܐ ܫܩܝܠܬܐ، ܦܝܫܐ ܝܢܐ ܫܩܝܠܐ ܐܢܝ ܫܟܠ̈ܐ، ܐܢܝ ܝܢܐ ܕܪ̈ܒܢܐ ܕܒܢܝ̈ ܐܘܡܬܢ ܝܢ ܡܢ MPU، ܐܘ ܕܝܠܗ ܗܠܒܬ ܬܠܬܐ ܓܢܬ̈ܐ ܝܢܐ ܐܝܟ ܕܐܡܪܐ ܝܘܚ، ܝܠܗ ܗܒ ܚܠܕ، ܝܠܗ ܒܪܝܐ ܫܢܬܐ 1997، ܘܗܪ ܗܕܟ ܙܐ ܪܐܦܬ ܡܬܝ ܝܠܗ ܒܪܝܐ ܫܢܬܐ 1998، ܘܗܪ ܗܕܟ ܙܐ ܦܘܐܕ ܓܝܘܪܓܝܣ، ܐܢܐ ܗܡܘܢܐ ܝܘܢ ܡܬܚܐ ܕܟܡܐ ܝܪ̈ܚܐ، ܝܪܚܐ ܕܕܥܒܪ، ܬܦܩܬܐ ܥܒܕ ܠܢ ܠܐܟܐ MPU، ܡܚܠܝܬܐ، AMBSAT ܡܢܗ، ܒܘܬ ܐܝܟܢܝܬܐ ܕܩܘܡ ܠܗ ܓܘ ܬܠܣܩܘܦ ܡܢ ܩܡ ܚܕܟܡܐ ܥܕܢܐ. ܗܠܒܬ ܐܢܝ ܬܠܬܐ ܕܪ̈ܒܢܐ ܝܢܐ ܡܢ MPU، ܘܐܝܟ ܕܬܢܚ، ܫܟܝܪܐ ܐܠܗܐ ܩܕ ܠܝܬ ܠܢ ܣܗܕ̈ܐ ܝܢ ܩܛܠܐ ܝܗܒܐ ܝܘܚ، ܡܢ ܣܒܒ ܐܚܢܢ ܟܠ ܚܕ ܗܕܡܐ ܕܓܘ MPU ܝܢ ܓܘ MPF ܝܠܗ ܚܘܫܒܢܐ ܩܐ ܕܝܢ ܪܒܐ ܕܡܓܕ، ܡܢ ܣܒܒ ܡܢܝܢܢ ܝܠܗ ܒܨܘܪܐ، ܚܕ ܒܬ ܚܫܒܢ ܩܐ ܕܝܢ ܪܒܐ ܝܠܗ. ܬܢܚ ܠܗ ܫܟܝܪܐ ܡܪܝܐ ܩܕ ܝܗܘܐ ܐܚܟܝ ܬܠܬܐ ܕܪ̈ܒܢܐ، ܘܐܢܐ ܗܡܘܢܐ ܝܘܢ ܚܙܝܬܘܢ ܐܢܝ ܨܘܪ̈ܝܬܐ، ܐܢܝ ܫܟܠ̈ܐ، ܩܕ ܝܢܐ ܗܡܙܘܡܐ، ܐܝܢܐ ܐܝܟ ܕܐܡܪܐ ܝܘܚ ܡܢ ܒܬܪ ܕܐܗܐ، ܐܚܘܢܢ ܝܠܗ، ܐܢܐ ܗܡܘܢܐ ܝܘܢ ܝܠܗ ܐܚܘܢܢ ܦܘܐܕ ܓܝܘܪܓܝܣ، ܐܗܐ ܨܘܪܬܐ ܕܝܬܘܢ ܒܚܙܝܐ ܗܕܝܐ، ܩܕ ܝܠܗ ܗܡܙܘܡܐ، ܐܝܢܐ ܒܐܡܪܐ ܝܘܢ ܡܢ ܒܬܪ ܬܦܩܬܐ ܕܪܒܝ ܓܘܢܝ، ܒܬ ܡܚܙܚ ܠܗܘܢ ܒܫܟܠܐ ܘܩܠܐ ܚܝܐ ܡܢ ܕܐܢܝ ܗܕܡ̈ܐ ܝܢ ܩܪܒܬܢ̈ܐ ܕMPU. ܒܐܡܪܐ ܝܘܚ ܟܐ ܒܘ ܩܐ ܕܝܘܟܘܢ ܩܕ ܟܠܝܐ ܝܬܘܢ ܠܐܪܥܬܢ، ܘܟܐ ܒܘ ܩܐ ܕܝܘܟܘܢ ܩܕ ܡܙܒܘܛܐ ܝܬܘܢ ܩܐ ܫܒܒܢ، ܩܕ ܐܚܢܢ ܝܘܚ ܡܨܝܢ̈ܐ، ܝܘܚ ܒܫܪܢ̈ܐ، ܡܨܚ ܐܚܢܢ ܟܠܚ ܐܪܥܬܢ ܒܚܝܠܐ ܕܓܢܢ، ܐܝܢܐ ܥܠܬ ܦܫܡܬܐ ܝܠܗ، ܣܢܕܬܐ ܠܐ ܝܠܗ ܒܐܬܝܐ ܡܠܝܢܬܐ ܒܙܝܢܐ ܬܒܝܠܝܬܐ ܝܢ ܦܪܝܫܐܝܬ ܡܢ ܒܓܕܕ، ܩܕ ܐܝ ܨܘܪܬ ܕܐܝܬܢ ܩܘܪܒܝܘܬܐ ܕMPU، ܩܕ ܝܗܒܐ ܝܢܐ ܩܘܠܐ ܒܬ ܣܢܕܝ ܒܟܠ ܚܕ ܓܘܓܐ، ܒܟܠ ܚܕ ܡܨܝܬܐ، ܐܢ ܗܘܝܐ ܒܙܘܙܢܝܬܐ ܝܢ ܒܗܘܝܐ ܒܙܝܢܐ، ܒܬ ܣܢܕܝ ܩܐ MPU ܡܙܝܕܝ ܠܗܘܢ ܙܝܢܐ ܕܝܗ. ܐܝܢܐ ܦܫܡܬܐ ܝܠܗ ܩܕ ܐܝܟ ܕܒܝܕܥܝܐ ܝܘܚ، ܒܫܡܥܐ ܝܘܚ، ܒܚܙܝܐ ܝܘܚ، ܩܕ ܗܠ ܐܕܝܘܡ ܝܘܡܐ ܠܐ ܝܠܗ ܗܘܝܬܐ ܗܝ ܣܢܕܬܐ ܡܠܝܢܬܐ ܘܒܣܐ، ܩܕ ܣܢܕܚ، ܩܕ ܣܢܕܝ ܓܢܝܗܝ ܡܢ ܐܝܕܬ̈ܐ ܕܕܐܥܫ. ܘܒܚܕܝܐ ܝܬܘܢ، ܐܢܐ ܗܡܘܢܐ ܝܘܢ ܚܙܝܐ ܝܬܘܢ ܨܘܪ̈ܝܬܐ ܓܘ ܦܝܠܡܐ ܦܪ̈ܝܫܐ ܝܢ ܙܘܠ ܚܙܘܐ ܦܪ̈ܝܫܐ ܕܕܐܥܫ، ܡܘܕ ܙܝܢܐ ܐܝܬ ܠܗܘܢ ܚܝܠܢ̈ܐ، ܡܢ ܗܕܟ ܕܒܚܙܝܐ ܝܘܚ، ܐܦܢ ܕܡܢܝܢܐ ܝܠܗ ܒܨܘܪܐ، ܐܝܢܐ ܙܝܢܐ ܝܠܗ ܚܝܠܢܐ. ܒܟܠܝܐ ܝܠܗ ܟܠ ܚܕ ܒܪܩܘܒܠ ܕܐܢܐ ܗܡܘܢܐ ܝܘܢ ܙܘܕܐ ܡܢ 100 ܡܨܐ ܟܠܐ ܒܪܩܘܒܠ، ܡܢ ܣܒܒ ܟܟܐ ܝܢ ܙܝܢܐ ܕܝܠܗ ܒܐܝܕܗ ܝܠܗ ܪܒܐ ܪܒܐ ܚܝܠܢܐ ܡܢ ܕܒܬ ܕܝܠܗ ܒܪܩܘܒܠܗ، ܐܢ ܕܝܠܗ ܡܢ ܚܘܟܡܐ ܝܢ ܕܝܠܗ ܡܢ ܦܫܡܪܓܐ ܝܢ ܐܢ ܕܝܠܗ ܡܢ MPU. ܩܐ ܒܘܬ ܗܕܟ ܒܚܙܝܐ ܝܘܚ ܒܢܝ̈ ܐܘܡܬܢ ܡܘܚܒ̈ܐ، ܗܪ ܗܕܟ ܙܐ ܒܢܝ̈ ܐܘܡܬܢ ܡܢ MPF، ܡܢ MPU، ܓܪܘܒܐ ܝܢܐ ܚܡܨܝܬ̈ܐ ܟܠܝ ܘܣܢܕܝ ܠܕܐܢܝ ܡܬܘܬ̈ܢ، ܢܛܪܝ ܠܕܐܢܝ ܡܬܘܬ̈ܢ ܒܟܠ ܚܝܠܐ ܙܝܢܐ ܕܐܝܬ ܠܗܘܢ. ܩܐ ܒܘܬ ܗܕܟ ܒܢܝ̈ ܐܘܡܬܢ ܡܘܚܒ̈ܐ، ܘܓܒܘܬܢ ܝܠܗ ܥܠ ܟܠ ܚܕ، ܦܚܠܬܐ ܐܚܟܝ، ܠܐ ܒܝܕܥܝܐ، ܐܚܟܝ ܓܪܒܢ، ܠܐ ܒܝܕܥܝܐ ܐܢ ܫܟܠܢ ܒܚܙܝܐ ܝܬܘܢ، ܪܒܝ ܓܘܢܝ. ܐܘܟܝ. ܚܙܝܢ̈ܐ ܚܒܝܒ̈ܐ، ܗܙܪܢ ܥܡܢ ܝܢܐ ܡܢ ܐܠܩܘܫ، ܡܢ training camp ܝܢ ܡܢ ܟܡܦܐ ܕMPU ܡܢ ܓܘ ܐܠܩܘܫ، ܗܙܪܢ ܝܠܗ ܪܒܝ ܓܘܢܝ ܓܝܘܪܓܝܣ، ܗܕܡܐ ܕܦܩܘܕܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܗܪ ܗܕܟ ܙܐ ܝܠܗ ܗܕܡܐ ܕܦܪܠܡܢ ܕܐܩܠܝܡܐ. ܪܒܝ ܓܘܢܝ، ܪܡܫܘܟ ܛܒܐ. ܒܫܝܢܐ ܘܒܫܠܡܐ. ܡܢ ܩܕܡ ܥܕܢܐ ܡܘܚܙܐ ܠܢ ܨܘܪ̈ܝܬܐ ܩܐ ܒܢܝ̈ ܐܘܡܬܢ ܩܕ ܗܪ ܗܕܟ ܙܐ ܡܢ جنرال، عميد ܒܗܢܡ ܝܗܘܐ ܝܬܝܒܐ ܥܡ ܩܪܒܬܢܐ ܕMPU. ܡܘ ܡܨܬ ܡܕܥܬ ܩܐ ܕܝܢ، ܪܒܝ ܓܘܢܝ، ܒܘܬ ܕܐܝܐ ܝܬܒܬܐ ܩܕ ܦܝܫܬܐ ܦܪܝܣܬܐ ܡܢ ܓܒܐ ܕMPU؟ ܐܝܟܐ ܝܗܘܐ ܘܕܐܟܝ؟ ܐܚܪܢܐ، ܫܡܥ ܠܘܟܘܢ ܡܢ ܩܕܡܬܐ ܕܐܕܝܘܡ، ܝܗܘܐ ܩܘܪܒܐ ܕܣܥܬ 6 ܩܕܡܬܐ ܡܫܘܪܐ ܠܗ ܚܕܐ ܣܦܚܬܐ ܡܢ ܚܝܠܘ̈ܬܐ ܕܕܐܥܫ ܠܦܢܝܬܐ ܕܬܠܣܩܘܦܐ، ܡܢܓܣܬܢ ܚܕ ܡܢܝܢܐ ܡܢ ܪ̈ܕܝܬܐ، مفخخة، داعش ܒܝܗܒܢ ܝܥܢܝ تلفون ܠܐܟܐ ܩܕ ܐܢܝ ܓܪܫܝ ܩܐ ܕܝܢ نظام ܕܠܘܝܐ. ܡܢܝ ܠܐܟܐ عميد ܒܗܢܐ، ܝܠܗ ܡܕܒܪܢܐ ܝܢ ܦܩܘܕܐ ܕܚܝܠܘ̈ܬܐ ܕNPU. ܠܐ ܒܝܕܥܝܐ ܩܠܐ ܒܫܡܥܐ ܝܬܘܢ ܝܢ ܠܐ؟ ܐܚܢܢ ܒܫܡܥܐ ܝܘܚ، ܐܝܢܐ ܐܢ ܚܕܟܐ ܒܘܫ ܒܗܪܐ ܝܗܒܝܬܘܢ ܠܢ، ܪܒܐ ܚܫܟܢܬܐ ܝܠܗ ܪܒܝ ܓܘܢܝ. ܠܝܬ ܠܢ ܒܗܪܐ، ܠܐ ܝܕܥܢ. ܗܕܟܐ ܨܦܝܝ ܝܠܗ. ܗܕܟܐ ܨܦܝܝ ܝܠܗ. ܗܕܟܐ ܨܦܝܝ ܝܠܗ. ܡܠܗܐ ܝܠܗ ܒܪܩܐ ܕܝܗ، ܫܒܩ ܠܗ ܗܕܟ. ܗܕܟܐ ܨܦܝܝ ܝܠܗ ܪܒܝ ܓܘܢܝ. ܗܕܟܐ ܨܦܝܝ ܝܠܗ. ܐܝܓܗ ܒܪܩܐ ܠܝܬ ܠܢ ܕܘܙܘܬܐ، ܒܪܩܐ ܐܢܝ ܙܒܘܢ ܝܠܗ. ܗܕܟܐ ܪܒܐ ܨܦܝܝ ܝܠܗ، ܗܕܟܐ ܪܒܐ ܨܦܝܝ ܝܠܗ. ܐܘܟܝ، ܐܝܓܗ ܐܢܝ ܝܠܗ ܗܕܟܐ ܨܦܝܝ، ܐܝܐ ܐܕܝܘܡ ܝܗܘܐ ܚܕ ܢܝܫܢܩܐ ܝܢ ܚܕ ܕܝܪܘܬܐ ܕܝܠܕ̈ܐ ܕNPU، ܩܕ ܐܢܝ ܦܝܫܬܐ ܠܐܪܥܐ ܘدفاع ܠحقوق ܕشعب ܕܝܢ، ܙܕܩ̈ܐ ܕܐܢܫ̈ܐ ܕܝܢ، ܐܘܡܬܐ ܕܝܢ، ܗܕܝܪ̈ܐ ܝܗܘܘ ܩܕ ܕܒܚܝ ܗܘܘ ܓܢܝܗܝ. ܩܕܡܬܐ ܕܣܥܬ 6 ܐܗܐ ܨܦܚܬܐ ܗܘܐ ܠܗ، ܚܝܠܘ̈ܬܐ ܕNPU ܥܡ ܚܝܠܘ̈ܬܐ ܕܦܫܡܪܓܐ ܕܝܗܘܐ ܬܡܐ. ܨܦܚܬܐ ܝܗܘܐ ܪܒܐ ܚܝܠܢܬܐ، ܡܘܪܩܠܗ ܚܝܠܘ̈ܬܐ ܕطيران ܝܢ ܛܝܣܝܬ̈ܐ ܕܒܪܩܝܡܐ، تحالف. ܚܕ ܦܠܫܐ ܗܘܐ ܠܗ ܩܕܡܬܐ ܓܠܕܐ. ܐܚܢܢ ܕܘܙܘܬܐ ܐܝܐ ܒܘܫ ܙܘܕܐ ܡܢ ܬܠܬܐ ܝܪ̈ܚܐ ܚܝܠܘ̈ܬܐ ܕNPU ܒܣܦܪܐ ܝܠܗ، ܒܢܛܪܐ ܝܠܗ ܩܕ ܙܝܢܐ ܕܝܗܝ، سلاح ܕܝܗܝ ܡܛܐ ܡܢ ܫܘܠܛܢܐ ܕܒܓܕܕ، ܡܢ ܗܘܟܡܐ ܕܒܓܕܕ. ܗܠ ܐܕܝܘܡ ܕܒܪܐ ܠܗ ܐܗܐ ܦܠܫܐ ܦܬܐ ܠܦܬܐ ܡܢ ܚܝܠܘ̈ܬܐ ܕداعش، ܐܚܢܢ ܝܠܕ̈ܐ ܕܝܢ ܝܗܘܐ ܦܠܫܐ ܒAK-47، كلاشنكوف، ܘBKC، ܒܡܚܝܐ ܗܘܐ ܠشفل مصفح. ܘܥܣܪܝ ܕܡܘܒܝܠ̈ܐ ܐܚܪ̈ܢܐ مصفح. ܟܠܝܐ ܓܘ ܦܬܐ، ܦܠܫܐ ܡܢܗ ܒكلاشنكوف. ܐܕܝܘܡ ܒܬܪ ܕܐܗܐ ܦܠܫܐ ܝܗܒܠܗܘܢ ܚܒܪܐ ܙܝܢܐ ܕܝܘܟܘܢ ܗܘܐ ܠܗ ܡܛܝܐ ܠܡܚܡܘܪ، ܐܙܝܬܘܢ ܡܝܬܝܬܘܢ. ܝܥܢܝ ܐܕܝܘܡ ܐܢ ܗܘܐ ܗܘܐ ܙܝܢܐ ܝܩܘܪܐ، ܝܢ سلاح ܡܨܥܝܐ متوسط ܝܢ ثقيل ܝܩܘܪܐ ܓܘ ܐܝܕܬ̈ܐ ܕܚܝܠܘ̈ܬܐ ܕNPU، ܐܢܐ ܚܫܒܢ ܒܙܗܡܬ ܕܕܐܥܫ ܡܨܝܐ ܗܘܐ ܥܒܪܐ ܗܘܐ ܠܬܠܣܩܘܦ. ܬܝܡ ܟܠܝܐ ܓܘ ܫܪܝܬܐ ܕܨܦܚܬܐ ܕܝܗܝ، ܓܘ ܫܪܝܬܐ ܕهجوم ܕܝܗܝ. ܐܝܢܐ ܐܝܐ ܐܩܒܠܢ ܐܝܐ ܝܠܗ. ܐܝܢܐ ܗܕܝܪܘܬܐ ܕܝܠܕ̈ܐ، ܕܩܪܒܬܢ̈ܐ، ܕܦܠܫ̈ܐ ܕNPU، ܡܘܙܒܛ ܠܗ ܐܕܝܘܡ ܩܕ ܕܐܥܫ ܝܠܗ ܓܘ ܫܘܠܡܘܬܐ، ܓܘ ܝܘܡܢ̈ܐ ܐܚܪ̈ܝܐ. ܠܐ ܗܘܝܐ ܐܡܝܢܝܬܐ ܒܚܝܠܘ̈ܬܐ ܕܒܢܘܢ̈ܐ ܕܐܘܡܬܢ، ܒܚܝܠܘ̈ܬܐ ܕܫܒܒܢ، ܘܒܥܕܪܢܬܐ ܘܗܝܪܬܐ ܘܚܝܠܘ̈ܬܐ ܕܒܪܩܝܡܐ تحالف الدولي. ܡܝܩܪܐ عميد ܒܗܢܡ ܗܘ ܝܗܘܐ ܡܢ ܩܕܡܬܐ، ܡܢ ܨܦܪܐ ܓܠܕܐ ܝܗܘܐ الخط القتال، خط النار، ܝܗܘܐ ܡܢ ܕܩܪܒܬܢ̈ܐ، ܗܘ ܡܨܐ ܝܗܒܠ ܠܘܟܘܢ ܪܒܝ ܓܘܢܝ، ܪܒܝ ܓܘܢܝ، ܦܚܠܬܐ. ܪܒܝ ܓܘܢܝ، ܒܫܡܥܐ ܝܘܬ؟ ܗܐ، ܦܚܠ. ܐܢܐ ܗܡܘܢܐ ܝܘܢ ܦܘܫܩܠܘܟ ܩܐ ܕܝܢ ܪܒܐ ܨܦܝܝ، ܐܢ ܫܒܩܚ ܓܢܪܠ ܝܢ عميد ܒܗܢܡ ܗܡܙܡ ܠܗ ܒܠܫܢܐ ܕܥܪܒܝ، ܩܕ ܝܗܒܚ ܐܓܪܬܐ ܩܐ ܫܒܒܢ. ܒܥܝ بعربي ܡܚܟܬ، ܩܕ ܐܝ رسالة ܡܛܝܐ ܐܘܦ ܩܐ ܫܒܒܐ ܕܝܢ. ܗܐ. باقر. ܗܐ، تفضل. تفضل، باقر. ܐܕܝܐ ܐܚܢܢ، ܚܝܠܘ̈ܬܐ ܕܐܚܢܢ ܕܐܝܬ ܗܘܐ ܠܢ، ܡܘܕܥ ܠܗܘܢ ܩܕ ܠܝܬ ܗܘܐ ܠܢ ܙܝܢܐ ܪܒܐ، ܐܝܢܐ ܦܫܡܪܓܐ ܣܢܕ ܠܗ ܩܐ ܕܝܘܟܘܢ، ܝܢ تحالف ܕܚܘܟܡܐ ܕعراق ܣܢܕ ܠܗ ܩܐ ܕܝܘܟܘܢ، ܝܢ ܠܐ ܝܠܗ ܣܢܝܕܐ ܩܐ ܕܝܘܟܘܢ ܓܘ ܕܐܘܐ ܦܠܫܐ؟ تعاون ܕܝܘܟܘܢ ܦܫܡܪܓܐ ܝܗܘܐ مساندين. احنا طبعا، لأنه هاي كتبت بعربي، فأنا بحكي بعربي، لأنه أنا كذا لسان الدشتة. ܪܒܝ ܒܗܢܡ، بعربي أحسن. كتبت بلسان الدشتة بحكي. ܠܐ، ܟܒܥܚ بعربي، ܟܕ ܡܡܛܝܚ رسالة ܕܝܢ ܬܐ ܫܒܒܢ. احنا طبعا قبل فترة كان اكو تفاهم مع قوات البيشمركة، ومن البداية اتفقنا احنا وياهم نفتح نقطة. ܚܕܟܐ ܩܠܐ ܡܪܡܘܢ ܝܠܗ. نقطة، نفتح نقطة في ضمن تلسكوب. ففتحنا نقطة في المنطقة الجنوبية الغربية، يعني الجنوبية الغربية من تلسكوب، وأخذنا أحد البيوت كمقر للمعيشة والسكن، وأسعفنا هذه القوة ب70 مقاتل. تتناوب هذه القوة كل 35 بأسبوع، ويبادلوهم 35، كلهم جنود مدربين، دربناهم منطقة الجبال. ܩܠܐ ܚܫܚܫܬܐ ܒܐܬܝܐ ܪܒܐ ܪܒܝ ܓܘܢܝ. ܡܘ ܥܒܕܚ؟ ܐܚܢܝ ܝܘܚ ܟܠܝܐ ܓܘ ܦܘܚܐ، ܡܪܐ ܩܠܐ ܝܠܗ ܦܘܚܐ ܒܐܬܝܐ. على يد مدربين عراقيين من الجيش السابق، المكون المسيحي في كل أطراف. وأيضا ساعدنا قسم متطوعين من الشعب الأمريكي. متطوعين هم جو بدون مقابل وساعدونا. بس مع الأسف، يعني، احنا من ذاك اليوم شهر الرابع لحد اليوم احنا نطالب بالسلاح المناسب حتى نقاوم داعش. مع الأسف الحكومة المركزية لهذا المكون الأساس في هذه الدولة ما قدرت بأنه على الأقل، يعني، تعامله حاله حال بقية المكونات، يعني، علما هو مكون صغير ويتهم دائما بأنه ما يقدر يقاتل عن نفسه. لا، احنا بعون الله نقدر نقاتل عن نفسنا وما نحتاج. بس أيضا أكو من واجبات الدولة المركزية بأنه كان لازم تزودنا بالسلاح حتى نقدر، احنا مو، يعني، احنا مو عصابات، احنا ناس مدربين وفق السياسات العسكرية الصحيحة، ونفسهم القوات الأمريكية هسه احنا بدنا نتعاون وياهم، يقولون احنا ما شفنا قوة مدربة بهذا الأسلوب الصحيح. هاي وحدة. ثانيا، فاحنا تعاوننا، يعني، كان اكو اتفاق مسبق مع البيشمركة، وأني دائما الأخ القائد مع المحور ضابط مجتهد وضابط كفؤ وخلوق ويحب يتعاون ويانا، واحنا ما شفنا أي شيء، ما اعترض فرد يوم على شيء من هذا، يعني، ضمن التعاون الموجود. وكان اكو اتفاق مسبق بأنه احنا نكون موجودين، واحنا بعون الله كنا، يعني، أيضا فعالين بهذا الواجب. ܒܣܝܡܐ ܪܒܐ، ܪܒܝ عميد ܒܗܢܡ. ܒܝܐ ܓܘܢܝ، ܠܐ ܝܘܢ ܒܝܕܥܝܐ ܐܢ ܩܪܒܬܢ̈ܐ ܕܐܝܬܠܢ ܓܘ ܟܡܦܐ ܬܡܐ ܗܪ ܝܢܐ حالة إنذار ܬܢܚ ܝܠܗ ܗܙܪ ܩܐ ܨܠܝܬܐ ܓܘ ܬܠܣܩܘܦ؟ ܐܦܢ ܕܝܢܐ ܓܘ train ܗܕܝܐ. ܐܚܢܢ ܐܚܪܢܐ ܝܗܘܐ، ܝܥܢܝ، دليل ܐܢܝ ܝܠ̈ܐ ܕܝܗܘܘ ܓܘ ܬܠܣܩܘܦܐ، ܗܪ ܝܗܘܐ ܚܕ ܣܗܡܐ ܡܢ ܕܐܢܝ ܚܝܠܘ̈ܬܐ ܕܐܝܬܠܢ ܠܐܟܐ ܓܘ ܟܡܦܐ. ܝܥܢܝ، ܐܢܝ ܦܝܫܠܗܘܢ ܕܪܒܢܐ. ܝܠ̈ܐ ܟܠܗ ܗܕܝܪ̈ܐ ܝܢܐ. ܐܚܢܢ ܩܘܪܒܐ ܕܐܢܐ ܐܝܬܢ ܚܕ ܫܒܝܐ ܐܚܪܢܐ ܡܢ training، ܝܠܗ ܐܢ ܦܠܫܐ ܡܕܝܢܬܐ، ܝܥܢܝ، ܦܠܫܐ ܓܘ ܡܕܝܢܬܐ ܕܐܟܝ ܓܪܓ ܗܘܐ. ܐܢܐ ܚܫܒܢ ܒܬ ܗܘܚ ܡܢܬܝܢ̈ܐ، ܘܐܕܝܘܡ ܝܗܘܐ ܐܚܟܝ ܚܕ امتحان ܝܗܘܐ، ܝܗܘܐ ܚܕ ܒܘܚܪܢܐ ܩܐ ܝܠ̈ܐ ܕNPU. ܟܠܗ ܐܢܝ ܐܚܝܕ̈ܐ ضباط ܝܗܘܐ ܪܙܝ ܘܪܐܨܝ ܕܩܪܒܬܢ̈ܐ ܕܝܗ، ܐܘܦܢ ܝܗܘܐ ܙܝܢܐ ܕܝܗ ܠܐ، ܝܥܢܝ، سلاح خفيف ܝܗܘܐ. ܒܣܒܪܐ ܝܘܚ ܩܘܕܡܐ ܝܘܡܐ ܐܚܪܢܐ سلاح ܕܝܢ ܡܛܐ، ܙܝܢܐ ܕܝܢ ܡܛܐ ܘܫܩܠܚ ܠܗ ܘܡܙܒܛܚ ܩܐ ܐܢܫ̈ܐ ܕܝܢ، ܩܐ ܐܬܪܐ ܕܝܢ، ܩܐ ܒܢܘܢ̈ܐ ܕܐܘܡܬܢ، ܩܐ ܫܒܒܢ. ܐܚܢܢ ܠܐ ܝܘܚ ܐܢܫ̈ܐ ܕܣܢܝܩܐ ܝܘܚ ܒܣ حماية. ܠܐ، ܐܚܢܢ ܐܢܫ̈ܐ ܡܨܚ ܥܒܕܚ دفاع ܠܓܢܢ، ܥܒܕܚ ܣܬܪܢܘܬܐ ܠܓܢܢ، ܥܒܕܚ ܠܗ ܫܘܠܐ ܕܓܢܢ ܘܟܠܚ ܡܙܒܛܚ ܩܕ ܐܚܢܢ ܝܘܚ ܚܕ ܣܗܡܐ ܐܨܠܝܐ ܡܢ ܕܐܗܐ ܐܬܪܐ. ܐܢ ܗܘܐ ܦܪܣܬ ܩܕ ܦܠܫܐ، ܐܚܢܢ ܩܕ ܫܪܟܚ ܓܘܗ، ܗܘܐ ܦܪܣܬ ܩܕ ܓܢܢ ܝܘܚ ܐܢ ܐܢܫ̈ܐ ܕܡܨܝ ܥܒܕܝ ܗܐ. ܒܚܙܝܐ ܝܬܘܢ، ܝܥܢܝ، ܩܪܒܬܢ̈ܐ ܕܝܢ، عميد ܒܗܢܡ، عقيد، شركة ضباط ܐܚܪ̈ܢܐ، ܟܠܗ ܝܠܗ ܐܢܫ̈ܐ professional، ܐܢܫ̈ܐ أكاديميين، ܫܘܠܐ ܓܝܣܐ، ܫܘܠܐ ܝܠܗ جيش. ܘܐܢܝ ܥܒܕܝ ܠܗ ܐܢܐ ܝܠ̈ܐ professional. ܦܠܫܝ ܘܠܐ ܗܘܐ ܚܘܣܪܢܐ. ܝܠ̈ܐ ܕܝܢ ܢܦܝܠܐ ܓܘܗ. ܒܝܬܐ ܐܘ training ܨܦܝܝ، ܐܚܟܝ ܕܘܟܐ ܕܝܢ ܝܗܘܐ ܬܠܬܐ ܝܠ̈ܐ ܕܪ̈ܒܢܐ. MPU، ܦܪܝܫܐܝܬ ܒܙܘܕܐ ܛܠܒ page ܕMPU، ܐܠܐ ܡܢ ܟܠ فيديوهات، ܒܩܝܬܐ ܡܢ ܝܠ̈ܐ ܕܒܪܐ ܠܗܘܢ ܡܢ ܥܩܝܕ ܐܗܠ، ܡܢ ܥܩܝܕ ܓܘܕ ܩܝܕܡ ܕܩܡ ܡܪܚܬ ܠܗ، ܚܪܬܐ ܣܘܪܝܢܐ ܦܝܫܬܐ ܡܪܚܬ ܠܗ، ܒܩܪܬܐ ܡܒܘܩܪܐ ܕܐܟܝ ܦܠܫܐ ܘܡܨܐ ܝܗܒܠ ܠܗ ܬܕܡܝܬܐ. ܪܒܝ ܓܘܢܝ، ܡܘܕܟܪܘܟ ܓܘ ܫܪܝܬܐ ܕܗܡܙܡܬܐ ܩܕ ܚܘܟܡܐ ܕܫܘܠܛܢܐ ܕܒܓܕܕ ܡܘܕܥ ܠܗ ܩܐ ܕܝܘܟܘܢ ܩܕ ܙܝܢܘܟܘܢ ܝܢܐ ܗܙܪ. ܩܡܘ ܠܐ ܝܗܒܠ ܠܗܘܢ ܡܢ ܩܕܡ ܥܕܢܐ؟ ܩܡܘ ܡܛܝܐ ܬܢܚ ܠܗ ܒܬ 4 ܣܥܬܐ 0 ܬܝ ܡܘܫܩܠ ܠܗܘܢ ܙܝܢܘܟܘܢ؟ ܩܡܘ ܠܐ ܝܗܒܠ ܠܗܘܢ ܩܐ ܕܝܗ ܡܢ ܩܕܡ ܥܕܢܐ؟ عميد بهنام جو مرة قبل أي معركة. والله هذا السؤال يسألون الحكومة العراقية. تقدر تجاوب. أكثر من 6 أشهر. ܚܕܟܐ ܩܠܐ ܡܪܡ ܠܗ. 3 أيام أنا كنت يمهم، توقيع عمليات ميناء، ونبهتهم على هذا الشيء، ورحت لبغداد، حاولت أتصل بوزير الدفاع أكثر من مرة، والقيادات المسؤولة، مع الأسف، يعني، أكو خيانة أو أكو عدم جدية. ويمكن، أعتقد يمكن أحد أعراض المرض اللي تفشي بالحكومة العراقية كلها هو أيضًا هذا المرض. ܪܒܝ ܓܘܢܝ، ܒܚܫܒܢ ܟܠܚ ܩܕ ܩܠܚ ܒܘܫ ܦܠܛ ܨܦܝܐ. ܐܚܢܢ ܒܥܝܚ ܗܡܙܡܝܬܐ ܕعميد ܒܗܢܡ ܓܪܓ ܦܝܫܐ ܡܡܛܝܬܐ ܩܐ ܫܒܒܢ. ܐܢܢܩܝܬܐ ܝܠܗ ܕܘܠܗ ܚܕܟܐ ܐܝܬܠܢ ܚܫܚܫܬܐ ܓܘܗ ܘܗܪ ܡܢܗ ܕconnection ܝܠܗ ܪܒܐ ܒܨܘܪܐ. ܒܘܫ ܨܦܝܝ ܝܠܗ. ܗܐ. ܐܡܐ ܒܣ ܚܘܫ ܡܢܕܝ ܚܕ ܦܠܓܐ ܕܩܝܩܐ. ܐܘܟܝ. ܠܐ، ܡܪܐ ܐܝܬ ܦܘܚܐ ܒܐܬܝܐ ܝܠܗ. ܗܕܐ ܦܘܚܐ ܠܐ ܐܬܐ. ܚܫܚܫܐ ܝܠܗ. ܐܝ، ܡܘܬܬ ܠܗ. ܟܠܗ سماعة. ܐܘܟܝ. ܟܠܗ سماعة. ولا ما. ܐܘܟܝ. ܐܘܟܝ. لا، يعني، هسه تسمعني زين؟ ܐܝ، ܐܝ، تفضل. خوش. أعتقد هو يعني هذا ܣܝܦ ܚܕܟܐ ܡܪܡ ܠܗ ܩܠܐ. الدولة العراقية يمكن هي شوية مخربطة. احنا لأنه المكون الأضعف، فهم يحاولون يجوز هذولاك يرضون الجماعة الأقوى من عندنا، ممكن، بس احنا يقول لك هذول فقراء وما يحجوا، شو اسمه، ولا هذا. الأسلحة، عميد بهنام، أسلحة ܒܝܗܒܝ ܠܗ ܛܠܢ، ܒܝܕܥܬ ܡܘܕܝ نوع ܕأسلحة ܝܠܗ؟ ܐܝ، ܟܝܕܥܢ، يعني، هم أسلحة خفيفة ܝܠܗ، هاي عبارة عن بنادق كلاشنكوف، وأيضًا بكيسيات. يعني، بس كنا، يعني، أيضًا احنا حتى هذه ما وصلتنا، بس خلينا نقول، خلينا نمسك هاي وبعدين نطالب بالأخرى، يعني، بس حتى هاي ما وصلت. هيك اليوم دا أسمع، شو اسمه، يقولوا لي: "احنا رايحين لبغداد وراح نستلمهم ونجيب لكم إياها". بس أنا، يعني، شوية ثقتي بهم مو قوية. نطالب شعبنا إنه يساعد. ونتمنى بأنه، يعني، احنا هم ننتظر من أبناء شعبنا اللي بالخارج بأنه، يعني، هم دائمًا يمرون على المعسكر من أنشأته لحد الآن، يعني، ويوعدون بأنه حتى مليت، يعني، أقول له، يعني، احنا ما محتاجين فلوس، ما محتاجين، احنا محتاجين سلاح، محتاجين عجلات، ممكن. يعني، أقول لك يا بأمانة، اليوم قوتنا لو كان عندها اثنين أحاديات أو ثلاثة، احنا كان حسمنا المعركة من بدايتها. يعني، وبقتال حتى هسه يعني قريبين علي كانوا أمريكان، هو كان وياي يقول لي: "احنا هيك يعني نقاتل؟" أقول له: "لا". على كل، بس مع الأسف، مع الأسف، يعني، أكو يبين، يعني، ناس ما تريد تنتهي هذه قضية داعش، وأن نبقى احنا مهجرين عن شو اسمه، وكل مرة يطلعون فد سبب، مرة بأنه إن المسيحيين ما يقاتلون أو المكونات المسيحية ما تقاوم، ما تقاتل. لا، احنا مو ناقصين لا ايد ولا رجل ولا عقل، بالعكس، انا كنت في الجيش العراقي وكان يشار الي بأنه ضابط من خيرة الضباط اللي كانوا، شو اسمه، واحنا أيضا الجنود، والله العظيم اليوم قاتلوا قتال بحيث أتحدى أي فئة أخرى تقدر تقاتل مثلهم. يعني، ولا واحد رجع للخلف، نحتاج خمسة يجونا 20، نحتاج 20، نستدعي 10 يجونا 40. وبدون، لأنهم أصحاب قضية، كلهم ناس مهجرين، ناس أخذوا بيوتهم وتعدوا على شرفهم وتعدوا على كل مقدساتهم، كل الصلبان. 2000 سنة سهل نينوى ما صايرة هذه، الكنائس كلها ما تدق الأجراس مالتها خلال 2000 سنة، ما صايرة هاي. لأول مرة بالتاريخ. هو العراق أدري أخذوه كله، هسه باقي لنا هالشوية، عوفونا. دور بيشمركة عبيد بهنام. دور مشرف كان ويانا احنا، وما عندنا أي إشكال وياهم، وبالعكس أني راضي جدا ومتعاونين وياي بهالمعركة. عميد، ܗܘܝܬ ܒܣܝܡܐ ܪܒܐ، ܘܐܠܗܐ ܫܒܩ ܠܘܟܘܢ، ܐܠܗܐ ܚܡܐ ܠܘܟܘܢ. ܘܡܐ ܝܬܘܢ ܒܛܠܒܐ، ܝܥܢܝ ܕܝ ܕܐܗܐ ܡܐ ܝܠܗ، ܡܐ ܝܬܘܢ ܐܚܪܢܐ، ܡܐ ܝܬܘܢ ܒܣܦܪܐ؟ والله احنا كان كاتل سلاح، احنا بادخ بعمليات مشتركة مع الحلفاء العراق، ونمشي قرية بعد قرية. يعني احنا عندنا أمل بأنه، بس أنه ما ممكن أنت، يعني هذا قتال، يعني أنت ما ممكن تخيط بدلة أو شو اسمه بلا ماكينة خياطة، وهذا أيضا سلاح. إذا ماكو سلاح، يعني بيش خو مو بالحجارة أروح أكاو. احنا خو مو ثورة الحجارة. يعني احنا مكون صغير، وباقينا 90% من مكوننا صار خارج العراق، هال10% نريد نحافظ عليه وأن نزيد الثقة به. يعني يا دولة العراق، أناشد من أكبر واحد إلى أي واحد يكون عنده ذمة وضمير وشرف أنه يسعفنا حتى نرجع لبيوتنا، ما محتاجين شيء من عندكم، اعطونا سلاح حتى نرجع لبيوتنا. هم مو أقوى من عندنا، هم مو أشطر من عندنا، هم يعني ما عندهم أي ميزة علينا حتى نقدر نقاتلهم. لا، نقدر نقاتل. وأمانة أمام كل الناس أنا أقطع على نفسي بأنه إحنا نقدر نقاتلهم، ونقاتلهم في مكانات حتى خارج مناطقنا، بس إحنا ما راح نسوي. إحنا نريد نحافظ على هالمكون، أنه نرجع له الثقة بالنفس، أنه ما يصير بأنه من القوش إلى قرقوش كلها، شو اسمه، مهجرة. كل الشعب المسيحي، كل المكون المسيحي مهجر، بس اللي بالشمال. زين، يعني، وما دا نطلب شيء، دا نطلب أبسط حقوقنا، انطونا سلاح حتى نروح نقاتل. يعني، لا دا نقول لكم تعالوا دربونا، لا دا نقول لكم، احنا ندرب نفسنا بنفسنا. اكو ناس متعاونة ويانا دا تحاول تدربنا. أيضا بعض السلبيات اللي عندنا بالتدريب نحاول نتلافاها، بس لا، احنا نريد قوة قتالية منظمة ذو عقيدة، وهم كلهم عندهم عقيدة، لأنه هو دا يحارب، يريد يرجع لبيته. هذا اللي دا يريد، لأنه يشوف عائلته وبناته وأخوته كلهم مهجرين. هذا اللي دا يريد، يريد الناس، دولته اللي أبسط الحق عليها بأنه تساعده حتى يرجع البيت. هذا اللي، يعني، أنا أعتقد حتى بآخر دولة بالخريطة بالتخلف تساعد شعبها في سبيل هذا الشيء. أنا أشوف، يعني، هم شنو، ليش يريدون نعوف، يحجون بالتلفزيونات شكل وبالإعلام، ولا وهم ما يفرقون، وهم المكون هذا عزيز عليهم، وهي حديقة ومدري إيش، ويوميا يسموها تسمية، بس عند الحقيقة لا، ما في تفرقة عنصرية. ܐܝܬܠܢ ܗܝܒܝ، أمل ܩܕ الحكومة العراقية ܐܝ ܗܡܙܡܬܐ ܡܡܛܝܐ ܠܗ، ܡܛܝܐ ܩܐ ܕܝܗܝ ܐܝ ܗܡܙܡܬܐ، عميد. ܐܝܕܐ ܕNPU، ܚܩܪܘܟ ܒܘܬ NPU، ܕܐܟܝ ܚܙܐ ܠܘܟ ܓܘܢܩ̈ܐ ܕNPU، ܝܥܢܝ ܐܢܬ ܟܡܬܚܬ ܟܡܐ ܝܪ̈ܚܐ ܕܡܕܪܘܒܐ ܠܗ، ܐܗܐ ܦܘܠܚܢܘܟ، ܐܗܐ ܟܟܚܘܟ، ܒܚܙܝܐ ܝܘܬ ܠܗ ܦܠܛ ܠܗ ܨܦܝܝ؟ أنا انبهرت بأداء. يعني كنت أتوقع، ثق أمانة، ما كنت أتوقع هذا الأداء. كنت أتوقع بأنه 75% من هذا الأداء، أن يكون عندي فد 5، 3% عندهم خوف، تردد عندهم. بس أنا يعني، والله أقف خاشعا أمام أدائهم، أمام قوتهم، أمام التزامهم، احنا ما كان عندنا واحد من المقاتلين يتحرك بدون أمر. احنا، كانوا يتسابقون على مسك السلاح ومقاومة العدو. ما شفت بأنه من أتخطى، ما كل شوية أحاول أن أنفرد، أشوف ثلاثة قدامي، اثنين وراي. قلت له: "بابا، إيش راح يصير علي؟" فكانوا مقاتلين من الطراز الأول، أمانة. عميد، ܗܘܝܬ ܒܣܝܡܐ ܪܒܐ ܥܕܢܘܟ، ܘܒܛܠܒܚ ܡܢ ܐܠܗܐ ܘܒܚܝܠܐ ܕܝܘܟܘܢ، ܐܚܬܘܟܘܢ ܬܡܐ ܟܠܝܬܘܢ ܠܐܪܥܐ ܘܡܨܒܝܬܝܬܘܢ ܩܐ ܫܒܒܢ، ܩܕ ܐܝܟ ܓܘ ܗܡܙܡܝܬܘܟ ܡܘܕܟܪܘܟ ܩܕ ܐܚܢܢ ܠܐ ܝܘܚ ܣܢܝܩܐ ܠܐܘܦ ܚܕ، ܐܚܢܢ ܝܘܚ ܡܨܚ ܟܠܚ ܘܦܠܫܚ ܠܐܪܥܐ ܒܐܝܕܐ ܕܓܢܢ، ܒܣܒܒ ܒܬܘ̈ܬܢ ܝܢܐ ܫܩܝܠܐ. ܘܐܝܠܗ ܐܝ أبسط حقوق. ܗܐ ܪܒܝ. ܐܢܐ ܛܠܒܢ ܡܢܘܟܘܢ بأنه ܐܚܬܘܢ ܕܝܬܘܢ ܒخارج، بأنه ܬܘܕܝܬܘܢ على الأقل ضغط على الحكومة الأمريكية، ܕܝܠܗ ܐܝܬ إقرار بقرارات كونغرس بأنه يعني ܬܝܒܝ ܠܢ مساعدات، مو مساعدات صمون، ܠܐ ܟܝܒܘܚ، بأنه ܕܝܗܒܝ ܠܢ ܐܝ سلاح. ܡܘ ܙܠܗ ܝܗܒܝ ܠܗ الحكومة العراقية ܘܐܝ، والله ܐܢܐ ܡܣܥܕܢ ܐܢ ܐܢܫ̈ܐ. ܠܐ. ܐܝܬܠܢ حصة، ܗܒܠܘ ܠܢ 1 بال1000، ܗܒܠܘ ܠܢ 1 بال1000. 5%، ܗܒܠܘ ܠܢ 5%. ثانيا، يعني، ܟܠܝ ܚܙܝ القوات الأمريكية، هل هذه قوة عاطلة ܝܠܗ؟ يعني، القيادة الأمريكية ܠܐ ܟܐ ܡܣܥܕܐ ܠܢ بسلاح. ܩܐܝ ܟܐ ܬܐ ܐܢܝ مكونات ܪܒܐ ܐܚܪܢܐ ܘܐܚܢܝ ܠܐ. يعني، بس، يعني، ܐܢܐ ܗܢܝ ܩܐܝ ܐܚܢܝ دائما ܠܐ ܒܐܚ ܠܢ كفيل. يعني، ܩܐܝ ܠܐ، ܐܚܢܝ شعب أصيل ܝܘܚ، ܟܠܗ ܝܠܗ أصلاء. ܟܠܗ ܝܠܗ أصلاء. ܐܚܢܝ ܝܘܚ الشعب الأصيل ܕܐܕܐ بلد. زين، ܘܗܠ ܕܐܗܐ ܚܙܐ ܠܗ زحمة بأنه ܕܝܗܒܝ ܠܢ حصتن ܒܐܢܝ مساعدات، إلا لازم عن طريق فلان وكفيلك فلان ويجي فلان، وطبعا بالأخير ܠܐ ܟܐ ܗܘܝ. ܠܐ ܝܠܗ ܗܘܝ. ܘܠܐ ܗܕܝ لحظة، قرار كونغرس ܡܩܡ ܫܬܐ، إنه ܐܝܬ فقرة كامل لازم، يعني، مساعدة أو الوقوف إلى جانب ومساعدة المكونات الصغيرة. ܐܚܢܝ مكونات الصومالية، ܐܚܢܝ مكونات العراق. ܪܒܝ عميد، ܗܘܝܬ ܒܣܝܡܐ ܪܒܐ، عميد ܒܗܢܡ. ܗܘܝܬ ܒܣܝܡܐ ܪܒܐ، ܘܐܠܗܐ ܚܡܐ ܠܘܟܘܢ، ܘܒܛܠܒܚ ܒܫܡܥܚ ܚܒܪ̈ܢܐ ܒܣܝܡ̈ܐ، ܚܪܪܬܐ ܕܡܬܘ̈ܬܢ ܟܠܗ ܘܒܚܝܠܐ ܕܝܘܟܘܢ. ܒܣܝܡܐ، ܒܣܝܡܐ، ܒܣܝܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ. ܪܒܝ ܓܘܢܝ، ܕܐܟܝ ܚܙܐ ܠܘܟ ܗܡܙܡܝܬ̈ܐ ܕعميد ܒܗܢܡ؟ ܝܥܢܝ، ܩܘܠ ܠܗ ܪܒܐ، ܐܦܢ ܩܐ ܒܢܝ̈ ܐܘܡܬܢ ܕܠܐ ܝܢܐ ܦܪܡܘܝܐ عربي، ܩܘܠ ܠܗ ܪܒܐ ܡܢ حكومة، ܘܗܪ ܗܕܟ ܙܐ ܡܢ ܐܡܪܝܟܝ̈ܐ ܙܐ، ܩܕ ܐܢ ܕܝܢܐ ܗܝܘܪܐ ܩܐ حكومة العراقية، ܫܒܘܩ ܗܝܪܝ ܩܐ ܕܝܢ ܕܐܟܝ ܕܐܡܪܚ direct. ܐܢ ܕܝܢܐ ܗܝܘܪܐ ܩܐ حكومة العراقية، ܫܒܘܩ ܐܡܪܝ ܩܐ ܕܝܢ. ܐܢܐ ܚܒܪ̈ܢܐ ܟܠ ܝܘܡ ܗܡܙܡܚ ܠܗܘܢ ܒܓܕܕ ܘܕܪܫܚ ܒܘܬ ܕܝܗ، ܘܩܐ ܚܘܟܡܐ ܕܒܓܕܕ ܐܕܝܘܡ، ܐܝܓܗ ܕܝܗܘܐ ܦܠܫܐ ܘܝܠܐ ܝܗܘܐ ܠܣܪܛܐ ܕܦܠܫܐ ܝܢ front line، ܝܢ ܗܘܐ ܗܡܙܘܡܐ ܡܢ ܒܓܕܕ، ܡܢ ܝܠ̈ܐ ܓܘ ܒܓܕܕ، إنه ܐܝ ܠܐ ܝܠܗ حالة ܕܝܢ، ܝܥܢܝ. ܝܥܢܝ ܒܦܠܫܐ ܒكلاشينكوف ܡܢ ܚܕ شفل مدرع ومفخخ، ܝܥܢܝ. ܝܠ̈ܐ ܕܝܢ ܝܗܘܐ ܙܝܪܟ، ܠܐ ܦܝܫ ܠܗܘܢ ܩܛܝܠܐ، ܝܥܢܝ. ܣܒܒ ܠܐ ܡܨܬ ܐܬܝ ܒكلاشينكوف ܒKC ܦܠܫܬ. ܐܢܐ ܒܘܫ ܙܘܕܐ ܡܢ ܬܠܬܐ ܝܪ̈ܚܐ ܐܚܢܢ ܘܚܕ ܓܘ ܪܫܐ ܕܚܘܟܡܐ ܓܘ ܒܓܕܕ. ܡܢ ܐܡܪܝܟܝ̈ܐ ܠܐܟܐ ܗܡܙܘܡܐ، ܡܢ ܓܝܣܐ ܕܐܡܪܝܟܝ̈ܐ ܕܝܢܐ ܠܐܟܐ، ܡܢ ܓܒܐ ܓܝܣܝܐ، ܝܥܢܝ ܡܢ ܓܒܐ ܦܘܠܝܛܝܩܝܐ ܬܪܘܢܬܐ. ܗܠ ܗܕܝܐ ܠܝܬܢ ܗܝܟ ܡܢܕܝ، ܝܢ ܐܕܝܘܡ ܛܠܥ ܠܗ ܚܒܪܐ ܩܕ ܒܐܢܐ ܝܘܡܢ̈ܐ ܒܬ ܗܘܐ ܗܙܪ ܙܝܢܐ ܕܝܢ. عموما ܐܚܢܢ ܡܚܙܘܝܐ ܝܘܚ ܗܕܝܪܘܬܐ إنه ܓܪܓ ܫܒܒܐ، ܚܪܬܐ ܓܠܘܬܐ، ܩܢܝܐ إنه ܐܚܢܢ ܡܨܚ ܡܚܡܚ ܠܗ ܓܢܢ ܒܓܢܢ. ܐܢܐ ܝܘܡܢ̈ܐ ܕܝܢ ܗܘܐ ܫܩܠ ܝܗܒܠܬܐ ܡܢ برلمان ܓܘ ܣܘܝܕ. ܐܚܢܢ ܐܡܝܪܢ ܩܐ ܕܝܗ ܓܗ ܕܝܘܚ ܒܛܠܒܐ ܡܢܘܟܘܢ ܦܢܝܬܐ ܫܝܢܝܬܐ ܝܢ international protection zone، ܠܐ ܝܘܚ ܒܐܡܪܐ ܩܐ ܕܝܘܟܘܢ ܗܬܘܡܘܢ ܠܐܟܐ ܐܚܢܘܟܘܢ ܡܚܡܘ ܩܐ ܕܝܢ، ܛܘܪܘ ܩܐ ܕܝܢ، ܡܝܬܘ ܓܝܣܐ ܕܝܘܟܘܢ ܡܢ ܝܘܪܘܦ، ܡܢ ܐܡܪܝܟܐ. ܠܐ، ܐܚܢܢ ܒܛܠܒܐ ܝܘܚ ܡܢܘܟܘܢ إنه ܗܘܐ ܚܕ غطاء سياسي، ܝܢ ܚܕ political cover، ܝܢ ܚܕ قرار، ܝܢ ܩܛܥܬܐ ܦܘܠܝܛܝܩܝܬܐ ܩܕ ܐܝܐ ܦܢܝܬܐ ܗܘܝܐ، ܦܢܝܬܐ ܫܝܢܝܬܐ. ܐܚܢܢ ܡܨܚ ܡܚܡܚ ܠܗ ܓܢܢ ܒܓܢܢ. ܐܝܟ ܕܥܒܝܕ ܠܗܘܢ ܩܐ ܫܒܒܢ ܠܐܟܐ ܫܢܬܐ ܕ91 ܩܐ ܩܘܪܕܝܐ، ܐܝܓܗ ܕܗܘܐ ܠܗ no fly zone، ܫܢܬܐ ܕ91 ܝܢ 91، ܠܐ ܐܡܪܝܟܝ̈ܐ ܠܐܟܐ ܝܢ ܡܢ ܝܘܪܘܦ ܩܡ ܢܛܪܝ ܠܗܘܢ ܩܐ ܕܐܢܐ ܐܢܫ̈ܐ. ܠܐ، ܐܚܟܝ ܩܡ ܝܗܒܝ ܠܗܘܢ شرعية سياسية، ܩܡ ܝܗܒܝ ܠܗܘܢ غطاء سياسي، ܩܡ ܟܣܝ ܠܗܘܢ ܦܘܠܝܛܝܩܐܝܬ ܡܢ ܟܢܘܫܝܐ ܬܒܝܠܝܐ. ܐܚܢܢ ܕܐ ܐܕܝܘܡ ܝܘܡ ܐܝܢܝ ܝܘܚ ܒܛܠܒܐ؟ ܒܛܠܒܐ ܚܕ ܡܟܣܝܬܐ ܦܘܠܝܛܝܩܝܬܐ ܡܢ ܟܢܘܫܝܐ ܬܒܝܠܝܐ، ܘܐܚܢܢ ܡܨܚ ܡܚܡܚ ܠܗ ܓܢܢ ܒܓܢܢ، ܐܝܟ ܕܝܬܘܢ ܐܕܝܘܡ ܝܘܡ ܥܒܕܐ ܩܐ ܥܪ̈ܒܝܐ ܘܥܒܕܐ ܩܐ ܩܘܪ̈ܕܝܐ، ܝܢ ܩܐ ܐܬܪܐ ܕܥܝܪܩ ܓܘܢܐܝܬ، ܐܘܦ ܩܐ ܕܝܢ ܥܒܕܘ ܠܗ. ܗܝ ܥܕܢܐ ܕܐܚܢܢ ܠܐ ܡܨܝܢ ܠܘܟܘܢ ܡܝܠܢ ܓܢܝ ܐܝܬܠܘܟܘܢ ܗܩܘܬܐ، ܐܡܪܝܬܘܢ ܐܚܢܘܟܘܢ ܚܕܟܡܐ ܐܢܫ̈ܐ ܝܬܘܢ ܣܢܝܩ̈ܐ ܝܬܘܢ ܐܢܫ̈ܐ ܐܚܪ̈ܢܐ ܚܡܝ ܠܘܟܘܢ. ܘܐܗܐ ܠܐ ܝܠܗ ܫܪܪܐ ܗܠܒܬ. ܐܚܢܢ ܓܢܢ ܡܨܚ ܡܚܡܚ ܠܗ ܓܢܢ، ܡܨܚ ܢܛܪܚ ܠܗ ܓܢܢ، ܘܠܝܬܢ ܥܒܕܚ ܠܗ ܐܝܟ ܡܙܒܛ ܠܢ ܐܕܝܘܡ، ܝܥܢܝ ܐܕܝܘܡ ܝܘܚ ܡܙܒܛܬܐ، ܐܚܢܢ ܝܘܚ ܗܕܝܪ̈ܐ ܕܟܠܚ ܓܘ ܟܦܪܐ ܕܦܠܫܐ، ܘܝܠ̈ܐ ܕܝܢ ܦܠܫܝ ܦܠܫܐ ܫܪܝܪܐ ܘܒܙܝ ܕܡܐ ܕܝܗ ܩܐ ܒܘܬ ܚܛܪ ܐܪܥܐ ܘܐܝܬܘܬܐ ܕܝܗ. ܪܒܝ ܓܘܢܝ، ܚܕ ܒܘܩܪܐ. ܗܠ ܗܘܝܬܐ ܝܠܗ ܡܢ ܓܒܐ ܕܦܫܡܪܓܐ ܝܢ ܡܢ ܓܒܐ ܕܚܘܟܡܐ ܩܕ ܠܐ ܡܨܝ ܫܘܪܝܟܝܬܘܢ ܓܘ ܕܗܘ ܦܠܫܐ، ܐܚܬܘܟܘܢ ܕܘܪܘ ܒܪܐ؟ ܠܐ، ܗܕܟܐ ܠܐ ܝܠܗ ܗܘܝܬܐ، ܝܘܚ ܒܚܕܕܐ ܐܕܝܘܡ ܟܠ ܝܘܡܐ، ܝܥܢܝ ܐܢܐ ܝܢ ܗܘܐ ܡܢ ܝܠ̈ܐ، ܩܪܒܬܢ̈ܐ ܕܝܢ ܬܡܐ ܘܐܚܪ̈ܢܐ، ܗܝܟ ܡܢܕܝ ܠܐ ܝܠܗ ܗܘܝܐ ܕܘܙܘܬܐ. ܝܥܢܝ ܗܕܟܐ ܗܡܙܡܝܬ̈ܐ ܠܐ ܝܠܗ ܗܘܝܐ، ܝܥܢܝ ܠܐ ܝܢ ܫܡܝܥܐ. ܐܚܢܢ ܐܝܬܢ ܐܘܝܘܬܐ ܒܝܢܬܢ، إنه ܐܚܢܢ ܝܘܚ ܚܕ ܣܗܡܐ ܡܢ ܕܗܘ ܚܝܠܐ ܕܡܫܪܟ ܓܘ ܚܪܪܬܐ ܕܕܫܬܐ. ܪܒܝ ܓܘܢܝ. ܐܢܐ ܡܚܫܘܚܢ ܡܢ ܠܘܝܐ ܐܬܪܐ، ܪܒܝ ܐܬܪܐ، ܐܘܢ ܝܠܗ ܚܕ ܩܪܒܬܢܐ ܘܝܠܗ ܓܘ media ܕNPU ܗܡܙܡܬ، ܚܕܟܡܐ ܒܘܩܪ̈ܐ ܒܩܪܬ، ܐܢ ܣܢܝܩܐ ܝܬܘܢ ܡܢܕܝܢ̈ܐ ܡܘܕܝ ܝܠܗ ܐܚܬܘܟܘܢ ܒܘܫ ܦܪܡܝܬܘܢ، ܝܥܢܝ. ܣܢܝܩܐ ܝܬܘܢ ܡܢܕܝܢ̈ܐ ܩܐ ܝܘܕܥܐ ܕܝܘܟܘܢ، ܡܛܝ ܠܗ ܩܐ ܕܝܘܟܘܢ. ܗܠܐ. ܫܠܡܐ ܐܬܪܐ. ܒܫܝܢܐ ܘܒܫܠܡܐ ܪܒܝ. ܐܢ ܐܢܬ ܝܘܬ ܐܝܟ مسؤول إعلامي ܕNPU، ܕܐܟܝ ܡܨܬ ܦܫܩܬ ܠܗ ܩܐ ܒܢܝ̈ ܐܘܡܬܢ، ܕܐܟܝ ܐܝܐ ܣܦܚܬܐ ܗܘܐ ܠܗ، ܐܝܕܥܐ ܕNPU، ܩܪܒܬܢ̈ܐ ܓܘ ܬܠܣܩܘܦ، ܕܐܟܝ ܚܙܐ ܠܘܟܘܢ ܐܘܐ ܐܝܕܥܐ؟ ܪܒܝ ܠܐ ܟܐ ܝܗܒܢ تقدير ܕܐܟܝ ܐܡܪܝ أداء ܕܝܗܝ. ܒܣ ܒܫܒܩܢ ܒܢܘܢ̈ܐ ܕܐܘܡܬܢ ܕܚܛܪ ܐܢܝ ܐܝܓܝ ܐܘ ܩܛܪܝ ܓܒܝܗܝ ܒܐܡܪܬܐ ܕܡܢܕܝ ܕܒܪܐ ܠܗ. ܐܚܢܝ ܡܢ ܚܘܫܟܐ ܡܢ ܩܕܡܬܐ ܕܒܪܐ ܠܗ، ܐܢܐ ܦܠܚܐ ܕܝܢ ܦܝܫ ܠܗ جريحة، ܛܠܥ ܠܗ ܚܒܪܐ ܐܠܢ ܝܥܢܝ ܠܝܡܐ ܕܝܢ ܐܟܐ، ܕܝܢ ܐܟܐ ܡܢ معسكر ܘܡܢ ܐܢܝ ܕܝܠܗ ܒܕܘܟܢ̈ܐ ܐܚܪ̈ܢܐ ܫܪܦܝܐ ܐܢܐ ܒܐܠܩܘܫ ܘܦܠܫܐ ܒܚܕܕܐ ܚܛܪ ܢܟܬܝ. ܝܥܢܝ ܦܠܫܐ ܡܢ ܕܘܙ ܒܪܐ ܠܗ ܦܠܫܐ. ܗܕܘܠ ܒܪܐ ܠܗ ܦܠܫܐ ܒܝܢܬܝܗܝ ܕܚܛܪ ܐܘܐ ܒܐܡܪܐ ܐܢܐ ܡܢܟܬܢ، ܐܘ ܐܚܪܢܐ ܒܐܡܪܐ ܠܐ ܐܝܬ ܠܐ ܟܢܟܬ ܐܢܐ ܡܢܟܬܢ. ܘܬܢ ܥܠܝܡܐ ܚܕܬܐ ܒܠܟܐ ܟܝܕܘܬܐ ܓܘܝܗܝ، ܐܢܝ ܕܐܬܐ ܠܗ ܚܕܬܐ، تدريب ܚܕܬܐ ܐܝܬ، ܐܢܝ ܒܘܫ ܩܕܡܝܐ ܝܗܘܘ ܕܙܠܐ. ܐܢܝ ܒܘܫ ܩܕܡܝܐ ܝܗܘܘ ܦܠܫܐ، ܒܝܕ ܫܪ ܡܢܕܝ ܐܚܪܢܐ ܒܐܡܪܐ ܐܚܢܝ ܟܐ ܒܚܕܚ، ܕܙܠܢ ܦܠܫܚ ܘܥܒܕܚ ܫܘܠܢ ܕܝܚ ܐܬܝ ܚܛܪ ܕܝܗ ܗܕܟܐ. So ܗܕܟ ܒܫܘܐܠܐ ܘܝܥܢܝ ܐܢܝ ܕܠܐ ܐܬܐ ܠܗ، ܒܬܪ ܡܐ ܕܕܝܪܢ ܬܡܐ ܚܠܨ ܠܗ ܟܠ ܡܠܘܐܐ، ܕܝܪܢ ܐܟܐ ܚܙܐ ܠܢ ܥܠܝܡܐ، ܝܥܢܝ، ܕܡܥܝ ܢܚܝܬܐ. ܥܝܢܝܗܝ ܡܕܡܥܐ ܕܠܐ ܢܚܬ ܠܗ ܥܡܢ، ܘܕܠܐ ܡܫܘܪܟ ܠܗ، ܘܕܠܐ ܡܩܘܕܡ ܠܗ ܚܕ ܡܢܕܝ ܕܟܐ ܚܫܒܝ ܝܠܗ ܘܠܝܬܐ ܐܠܝܗܝ. So، ܗܕܟ ܝܠܗ ܒܢܝ̈ ܐܘܡܬܢ ܕܚܕܝ، ܕܚܫܒܝ، ܕܡܩܕܪܝ، ܕܐܟܝ ܗܘܐ أداء ܕܥܠ ܕܝܢ. ܪܒܝ ܐܬܪܐ، ܒܣܝܡܐ ܪܒܐ ܩܐ ܥܕܢܘܟܘܢ ܟܠܘܟܘܢ ܬܡܐ ܩܕ ܝܬܘܢ ܓܘ ܟܡܦܐ ܕMPU، ܓܘ معسكر، ܟܒܘ ܩܐ ܕܝܘܟܘܢ، ܒܝܕܥܝܐ ܩܕ ܟܠܘܟܘܢ ܝܬܘܢ حالة إنذار، ܩܕ ܟܠ ܚܕ دقيقة ܒܠܟܐ ܕܒܨܠܝܬܘܢ ܓܘ ܦܠܫܐ، ܓܘ ܩܪܒܐ. ܟܒܘ ܩܐܠܘܟܘܢ ܘܚܝܐ ܓܢܘܟܘܢ. ܒܣܝܡܐ. ܒܣܝܡܐ، ܒܣܝܡܐ ܪܒܐ. ܫܠܡܐ ܩܐ ܟܠܗ ܩܪܒܬܢ ܬܡܐ. ܒܣܝܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܝܘܐ ܡܢ ܐܠܩܘܫ، ܡܢ ܟܡܦܐ، ܐܡ ܡܘܚܙܝܐ ܝܘܚ ܩܐ ܕܝܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܥܠ AMB، ܐܢܝ ܗܘܐ ܩܪܒܬܢܐ ܬܡܐ، ܘܐܢܐ ܗܡܘܢܐ ܝܘܢ ܡܘܫܡܥ ܠܘܟܘܢ ܠܗܡܙܡܝܬ̈ܐ ܕܪܒܝ ܓܘܢ ܘܠܐ ܕܚܙܐ ܪܒܝ ܐܬܪܐ، ܐܝܢܐ ممكن ܩܐ ܕܐܢܝ ܕܠܐ ܝܢܐ ܒܝܕܥܝܐ ܠܫܢܐ ܕܥܪܒܝܬ، ܡܢ جنرال عماد، ܡܚܠܝܬܐ، ܒܗܢܡ، ܕܗܘܡܙܡܐ ܒܠܫܢܐ ܕܥܪܒܝܬ، ܘܐܚܢܢ ܒܥܝܠܚ ܩܕ ܠܫܢܐ ܕܥܪܒܝܬ ܗܘܝܐ ܡܢ ܣܒܒ ܩܕ ܡܕܥܚ ܩܐ ܫܒܒܢ ܐܢ ܕܝܢܐ ܓܘ KRG ܝܢ ܕܝܠܗ ܓܘ ܚܘܟܡܐ ܩܢܛܪܘܢܝܐ ܕܒܓܕܕ، ܩܕ ܡܡܛܚ ܠܗ ܐܗܐ ܐܓܪܬܐ ܕܝܢ ܒܠܫܢܐ ܕܥܪܒܝܬ. ܘܐܝܬܠܢ ܗܝܒܝ ܩܐ ܕܥܬܝܕ، ܒܚܘܪܙܢ ܒܬ ܥܪܒܝܬ ܡܙܝܕܚ ܠܗܘܢ، ܣܒܒ ܢܝܫܐ ܕܐܗܐ ܦܪܣ ܚܙܘܐ ܝܠܗ ܡܡܛܝܬܐ ܕܐܓܪ̈ܝܬܢ ܘܒܥܘܝ̈ܬܢ، ܣܢܝܩܘܝ̈ܬܢ، ܩܕ ܒܚܙܝܐ ܝܘܚ ܒܨܘܪ̈ܝܬܐ ܩܕ ܒܐܬܝܐ ܝܠܗ ܩܐ ܒܢܝ̈ ܐܘܡܬܢ. ܕܡܓܕ ܐܚܢܢ ܒܚܙܝܐ ܝܘܚ ܟܒܘ ܩܐ ܕܐܢܝ ܩܪܒܬܢ̈ܐ ܒܚܕ ܚܡܨܝܬܐ ܬܘܚܒܬܐ ܕܡܘܕܥ ܠܗ ܩܐ ܕܝܘܟܘܢ ܒܡܨܝܬܐ ܕܙܝܢܐ ܬܘܚܒܐ، ܒܦܠܫܐ ܝܗܘܐ ܥܡ ܕܦܫܡܪܓܐ ܕܪܩܘܒܠ ܕܕܥܫ. ܘܗܪ ܗܕܟ ܙܐ، عميد ܒܗܢܡ ܝܢ جنرال ܒܗܢܡ، ܩܕ ܒܩܒܠܐ ܝܗܘܐ ܡܢ ܫܘܠܛܢܐ ܡܪܟܙܝܐ ܝܢ ܫܘܠܛܢܐ ܩܢܛܪܘܢܝܐ ܕܒܓܕܕ، ܩܕ ܠܐ ܝܠܗ ܝܗܒܠܗ ܗܝ ܙܝܢܐ ܡܠܝܢܐ ܩܕ ܐܚܢܢ ܟܠܚ ܦܠܫܚ. ܒܐܡܪܐ ܐܢ ܗܘܝ ܗܘܐ ܠܢ ܗܘ ܙܝܢܐ ܕܝܗܒܝ ܗܘܐ ܠܗ ܩܐ ܕܝܢ، ܒܐܡܪܐ، ܕܐܡܪܚ ܐܝܟ ܩܘܠܐ ܒܝܗܒܢ ܩܐ ܕܝܘܟܘܢ ܩܪܒܬܢܢ ܒܬ ܟܠܝ ܩܡ ܦܬܐ ܕܕܥܫ. ܐܝܢܐ ܐܠ ܕܦܫܡܬܐ ܝܠܗ، ܙܝܢܐ ܕܝܢܐ ܝܗܒܠܗ ܩܐ ܕܝܢ، ܙܝܢܐ ܕܐܝܬܠܢ ܝܢ ܕܠܐ ܝܢܐ ܝܗܒܐ ܩܕ ܗܪ ܕܝܗ ܩܐ ܕܝܢ، ܝܠܗ ܪܒܐ ܪܒܐ، ܒܬܢܚ ܠܐ ܝܠܗ ܗܘ ܙܝܢܐ ܩܕ ܡܨܚ ܟܠܚ ܒܪܩܘܒܠ ܕܗܘ ܚܝܠܐ ܕܕܥܫ ܕܐܝܬ ܠܗ. ܘܗܪ ܗܕܟ ܙܐ ܒܛܠܒܐ ܝܠܗ ܐܚܢܢ ܓܘ ܓܠܘܬܐ ܩܕ ܝܗܒܚ pressure، ܝܗܒܚ ܚܝܠܐ، ܠܐ ܚܝܠܐ ܬܢܚ ܠܗ، pressure ܝܗܒܚ ܩܕ ܥܠ ܚܕ ܫܘܠܛܢܐ ܕܐܡܪܝܟܝ̈ܐ ܩܕ ܣܢܕܝ ܩܐ ܕܝܗ ܬܡܐ، ܘܕܦܫܡܬܐ ܝܠܗ ܘܠܐ ܥܒܪܚ ܥܒܪ ܓܘ ܕܐܘ ܡܠܘܐܐ. ܩܕ ܐܚܢܢ ܓܘ ܓܠܘܬܐ، ܕܦܫܡܬܐ ܝܠܗ ܒܠܝܓܐ ܝܘܚ ܒܬ ܐܢܐ ܘܐܢܐ، ܘܡܢܝ ܒܥܒܕ ܒܘܫ ܙܘܕܐ، ܘܡܢܝ ܒܥܒܕܐ ܝܠܗ ܒܘܫ ܒܨܘܪܐ، ܘܡܢܝ ܒܫܩܠܐ credit، ܘܡܢܝ ܒܫܩܠ ܩܐ ܓܢܗ ܐܚܟܝ ܫܡܐ. ܐܗܐ ܝܠܗ ܚܕ ܡܠܘܐܐ ܐܚܪܢܐ. ܐܝܢܐ ܒܩܒܠܐ ܝܠܗ ܗܪ ܗܕܟ ܙܐ ܡܢ ܐܝܟ ܕܐܡܪܐ ܝܘܚ ܩܕ ܠܐ ܝܢܐ ܝܗܒܠܗ ܡܢܝܢܐ ܕܙܝܢܐ ܩܐ ܕܝܗ. ܐܗܐ ܝܠܗ ܗܘ ܢܘܩܙܐ ܒܘܫ ܐܢܢܩܝܐ. ܘܗܠܒܬ ܒܐܡܪܐ ܩܕ ܐܡܪܝܟܝ̈ܐ ܠܐܟܐ ܚܙܐ ܠܗܘܢ ܩܪܒܬܢܐ ܕܝܢ ܒܕܐܗܐ ܐܘܪܚܐ ܕtrain ܕܝܗܘܐ ܥܒܝܕܐ ܩܐ ܕܝܗ، ܝܗܘܐ ܚܕ ܡܢܕܝ ܡܘܪܝܙܐ ܘܫܦܝܪܐ، ܕܚܙܐ ܠܗܘܢ ܩܕ ܒܝܕܥܝܐ ܝܢܐ ܩܕ ܐܢܝ ܓܘܢܩ̈ܐ ܩܕ ܫܩܝܠܐ ܝܢܐ ܐܗܐ train، ܘܒܝܕܥܝܐ ܝܢܐ ܕܐܟܝ ܓܘܓܝ، ܒܝܕܥܝܐ ܝܢܐ ܕܐܟܝ ܦܠܫܝ، ܒܝܕܥܝܐ ܝܢܐ ܕܐܟܝ ܟܠܝ، ܕܐܟܝ ܐܙܠܝ ܘܕܐܟܝ ܐܬܝ. ܐܗܐ ܝܠܗ ܚܕ ܡܢܕܝ ܡܚܕܝܢܐ ܩܕ ܒܐܡܪܐ ܡܘܙܒܛ ܠܢ ܩܐ ܕܝܗ ܩܕ ܐܚܢܢ ܝܘܚ ܡܨܝܢ̈ܐ ܒܟܠ ܐܘܪ̈ܚܬܐ، ܠܐ ܝܘܚ handicap، ܝܥܢܝ ܠܐ ܝܘܚ ܣܩܛ̈ܐ ܩܕ ܠܐ ܡܨܚ ܗܘ ܡܢܕܝ ܥܒܕܚ ܠܗ. ܐܝܬܠܢ ܐܗܐ ܡܢܕܝ ܘܐܝܬܠܢ ܒܫܪܬܐ ܘܐܝܬܠܢ ܡܨܝܬܐ ܠܟܠ ܚܕ ܡܢܕܝ ܒܬ ܛܠܒܝ ܠܗ ܡܢܢ، ܐܚܢܢ ܡܨܚ ܥܒܕܚ ܒܘܫ ܙܘܕܐ ܩܕ ܒܣܦܪܐ ܝܢܐ ܡܢܢ. ܘܗܪ ܗܕܟ ܙܐ ܒܛܠܒܐ ܝܠܗ ܡܢ ܚܘܟܡܐ ܕܐܡܪܝܟܝ̈ܐ ܒܐܡܪܐ ܝܠܗ ܩܕ ܐܢ ܝܗܒܠܬܘܢ ܗܝܪ̈ܝܬܐ ܒܫܡܢ ܒܐܘܪܚܐ ܕܓܒܐ ܕܒܓܕܕ، ܫܒܘܩ ܡܕܥܝ ܩܐ ܕܝܢ ܟܡܐ ܦܪܣܢܬܐ ܝܗܒܠܬܘܢ ܩܐ ܕܝܢ. ܐܢ ܕܝܠܗ 1 ܓܘ 1000، ܐܢ ܕܝܠܗ 5 ܓܘ 100، ܫܒܘܩ ܡܕܥܝ ܩܐ ܕܝܢ ܐܡܪܝܟܝ̈ܐ ܝܢ ܚܝܠܘ̈ܬܐ ܕܬܒܝܠ، ܟܡܐ ܝܠܗ percentage، ܝܢ ܟܡܐ ܡܢ ܐܡܘܢ̈ܐ ܝܠܗ ܡܢ ܩܛܥܬܐ ܝܗܒܝ ܩܐ ܕܝܢ. ܓܪܓ ܡܪܐ، ܓܪܓ ܡܕܥܝ ܩܐ ܕܝܢ ܟܡܐ ܡܢ ܐܡܘܢ̈ܐ ܝܗܒܠܢ ܩܐ ܕܝܢ ܗܝܪ̈ܝܬܐ. ܝܗܒܠܢ ܟܠܗ ܩܐ ܒܓܕܕ، ܘܒܓܕܕ ܐܢܝ ܡܬܚܐ ܟܡܐ ܝܪ̈ܚܐ ܠܐ ܝܢܐ ܡܡܛܝܐ ܐܢ ܗܝܪ̈ܝܬܐ. ܐܝܟ ܕܒܐܡܪܐ ܝܘܚ، ܫܡܥ ܠܢ ܩܕ ܓܘ ܡܬܚܐ ܕܐܢܐ ܣܥܬ̈ܐ ܩܕ ܡܪܐ ܕܘܠܗ ܙܝܢܘܟܘܢ ܝܠܗ ܓܘ ܚܕ ܕܘܟܬܐ ܩܘܪܒܐ ܕܡܘܨܠ ܝܠܗ، ܚܘܫ ܫܩܘܠܘܢ ܠܗ ܡܢ ܬܡܐ ܙܝܢܘܟܘܢ ܕܘܟ ܫܘܕܪܐ ܩܐ ܕܝܘܟܘܢ. ܐܝܟ ܬܢܚ ܡܢ ܒܬܪ ܗܘܐ ܠܗ ܐܗܐ ܣܦܚܬܐ، ܐܝܟ ܕܐܡܪܚ، ܫܟܝܪܐ ܫܡܐ ܕܡܪܝܐ، ܠܐ ܚܝܘܒܐ ܡܢ ܩܛܠܐ ܝܢ ܢܦܝܠܐ ܡܢ ܣܗܕ̈ܐ ܓܘ ܕܐܗܐ ܦܠܫܐ، ܝܗܒܠܢ ܐܚܟܝ ܬܠܬܐ ܕܪ̈ܒܢܐ ܡܢ NPU. ܒܥܝܚ ܙܝܢܐ ܒܘܫ ܚܝܠܢܐ، ܩܕ ܡܨܚ ܟܠܚ ܐܚܢܢ ܙܐ ܓܘ ܦܬܐ ܕܕܥܫ. ܒܢܝ̈ ܐܘܡܬܝ ܡܘܚܒ̈ܐ، ܒܬ ܐܙܠ ܠܚܕ ܡܢܝܚܬܐ ܟܪܝܬܐ، ܒܬ ܗܘܐ ܠܢ ܬܦܩܬܐ ܥܡ ܕܐܢܝ ܕܪ̈ܒܢܐ، ܝܢ ܕܘܪܒܢܐ ܓܘ ܕܐܗܐ ܦܠܫܐ ܕܬܠܣܩܘܦ ܡܢ ܩܕܡ ܚܕܟܡܐ ܣܥܬ̈ܐ، ܕܩܘܡ ܠܗ ܓܘ ܡܬܐ ܕܬܠܣܩܘܦ، ܒܬ ܫܡܥܚ ܡܢ ܕܐܢܝ ܕܪ̈ܒܢܐ. ܘܗܪ ܒܕܗܝ ܥܕܢܬܐ ܒܬ ܓܪܒܚ ܡܛܚ ܠܐܚܘܢܢ صفاء، ܗܘ ܕܝܠܗ ܡܢ NPF. ܐܢܝ ܙܐ ܝܢܐ ܒܢܘܢ̈ܐ ܕܐܘܡܬܢ ܬܡܐ، ܚܙܚ ܐܢܝ ܡܘܕܝ ܗܩܝ ܩܐ ܕܝܢ ܓܘ ܕܐܗܐ ܣܦܚܬܐ ܕܬܠܣܩܘܦ ܗܘܐ ܠܗ ܩܡ ܚܕܟܡܐ ܣܥܬ̈ܐ. ܦܘܫܘܢ ܥܡܢ. 6 الصبح قعدنا، لقينا تشابكات الساتر، رمي وهاي. سمعنا انطار. كمل. ضاري يا أخو حميد البري. انسحاب بريلة. سيدي شفر مصفح. شفر مصفح. قام يسوي هيك، قام يسوي هيك. احنا ما عرفنا كل شيء. سحب الأقسام وقام يضربنا. ثلاث طلقات. واحدة أني، واحدة بعد فؤاد، واحدة واحد صديق. الحمد لله على سلامتنا. أنا بغير مكان. انسحبنا. قلنا نمشي، قلنا نمشي من العراق. تقريباً 3، 4 كيلوات مشينا لما وصلنا لشو اسمه، للشارع. هذا رجلي قام يوجع. ما قمت أحس. بس انتوا ثلاثة كنتوا موجودين مكان الحادث؟ إيه، بس لا، كنا وايد. أدري، يعني مكان الدورية حادث، مو قريب على المقر، لا، يعني قصدي. كنا أنا وأبي فؤاد وصديقي، كنا طالعين على الشارع. وجا ابو الشفر، سحب وضرب. ما نعرف بعد من وين؟ قاموا يضربونا طلقات، ما نعرف من وين. ما نعرف. من راسنا، من رجلينا قامت تيجي طلقات. وركضنا، انسحبنا، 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 لما وصلنا الشارع. شفنا، قلنا للجماعة، نسوي؟ خلونا بالإسعاف وجابونا هنا. هاي. وغيركم، غير قوات ما كانت موجودة بوقت مكان الحادث، يعني سوا لا، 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 لا. بس احنا. جماعتنا يعني كانوا ويانا، بس بالفرع كانوا مخاتمين، واحنا كنا راس الفرع. شكرا. لا، حبيبي. ܡܝܠܗ، ܡܝܠܗ، ܫܘܩ ܚܙܐ ܠܗ، ܡܝܠܗ. ܫܘܩ. شوف المفخخ. مفخخ مدرع كله. مصفحة ومفخخة. ودراية احنا طط طط طط، لا، في هذا كله. طط طط طط. طبعاً ما في. بصرية. كلاشنكوف ما فاد مفخخ، رب الحمد. أصلي. وبالا جوجي هم لي أقلي زود 4 كيلومتر. وأقلي أصلي 4 كيلومتر. هجوم تسقط ولا جرحى وجندان. إن شاء الله سلامة. بسيمة للدار. جماعة NGO، وحدات حماية سكنية. إيه، يا دنيا. أنت لا، قناة يا طيب. فؤاد، بس خد جودة، جورجيس. جورجيس جوا. جودة ما أدري جوا. ألو، ألو، مش مني خدمة. هذا كان مصابين، كان مركز جودة. شموخة، فؤاد جورجيس. فؤاد جورجيس، ناشط سبورت هذا. وكان وهب خالد بغديدة. وهب خالد بغديدة. بغديدة. رافد متي. قرقوش بغديدة. مسؤول جمعية التلسكوب. وأمر سرية الثالثة. وأمر سرية الثالثة. ما مدري قلت. رابي فؤاد أوجيد. أوجيد، إيه. أمر سرية الثالثة اللي يقول قوات NPU. إيه. مخضر بالعكس. هاي بيته. هو نبلتني. يا دكتور، دوري عمليات ما بدونا. لا، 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 خلي قائم سلامة بالا، بس قائم سلامة بالا. بس خسر جرح. خدي جرح والله. لا، لا، بس تموزل. هذه تمزيل، هم شقي فاض. دي شو دي بالا؟ بدي فاض ولا بيت هذي. لا شو من دي؟ اليوم ما بطينا من يا اشتي يوم ويمي 15 بقيبي. وبنتي على بطري ده. لا خالتي، لا خالتي، لا. بس، بس. دي ما بلطينا خالتي. عطلي. ما لا خالتي، دي ما بلطينا. عطلة أنا توتة. وأنا توتة ما كنت أنا يا محضرة دمخة. دمخة غصة يا مريم عذرا 5 دراري. شو 5 ديرة، الحمد لله. أيوة، أيوة، بس خشي طلقة على العرض، لختر شو بدي. دام زربينا صوت، شو بدي. طلقة تطلع من، لا، لا، ورطة باقلة، لا، لا، ورطة باقلة، لا، لا، ورطة باقلة. رقم 5 من، لا، شو بدي. شو خلت كل رندة، كل رندة. كل بسلامة دينا، شكرا. كل رندة، شو بدي، شو بدي، كل، الحمد لله، الحمد لله. بس جرح إلى جرح، هذا في فتة، لا، لا، قصة بيدي. بمشي بس خاص أقلي. لا، بس خاصة، خلي بس خاصة. بس تنظيف. تنظيف، بس لا، بس دين تمزيق جرح دي وهذا هو. 10 دقيقة. حتى بنج موضعي. إيه، بنج موضعي. ܠܝܒܐ، ܟܘܡ ܠܝܒܐ. ܟܘܡ ܠܝܒܐ. زايد. زايد. لا، ܒܓܢ ܩܡܠܗ، ܩܡܠܗ، ܒܓܢ ܙܪ. ܒܓܢ ܚܫܐ. آخر بيت. ܕܝ ܨܦܝܝ؟ ܠܐ، ܡܢ ܟܠܐ. ܚܠ ܒܨܦܝܝ ܚܝܬܐ. ܐܠܗܐ ܒܣܡ ܚܠ ܣܠܡ. ܠܐ، ܐܚܢܢ ܗܠܒܬ ܒܫܡܐ ܕܓܒܐ ܕܒܝܬ ܢܗܪܝܢ ܘܫܡܐ ܕܗܪ قوات NPF. ܛܠܒܚ ܣܠܡܬܘܬܐ ܩܬܘܟܘܢ، ܚܒܪ̈ܘܬܘܟܘܢ ܡܢ PF ܩܐ NPU. ܬܘܬ ܓܘ ܣܠܡܬܘܬܐ ܒܚܝܠܐ ܕܐܠܗܐ، ܐܠܗܐ ܡܩܝܡ ܠܘܟ ܣܠܡܬ. ܘܟܠ ܚܒܪ̈ܘܬܘܟܘܢ ܕܝܢܐ ܬܡܐ ܓܘ ܬܠܣܩܘܦ ܓܘ ܕܐܗܐ ܐܚܘܠܬ ܠܐ ܒܣܝܡܐ. ܛܠܒܚ ܣܠܡܬܘܬܐ ܕܟܠ ܒܢܝ̈ ܥܡܐ ܕܝܢ ܐܝܟܐ ܕܝܢܐ. ܗܡܫܐ ܓܘ ܣܠܡܬܘܬܐ ܗܘܝܬܘܢ. ܐܠܗܐ ܒܣܡ ܠܘܟ، ܐܠܗܐ ܣܠܡܬܘܬܐ. ܣܠܡܬ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܟܠ ܕܒܝܬܘܢ، ܐܚܢܢ ܫܗܪ ܚܒܪ̈ܘܬܐ، ܐܚܢܢ ܗܪ ܚܠܐ. أكيد هذا خير. أكيد ܡܢܕܝ ܣܢܩ ܚܘܢܐ ܢܚܡܘܕܐ. ܫܡܥ ܠܢ ܕܘܙܘܬܐ ܪܒܐ ܣܩܝܕ ܠܢ، ܪܒܐ ܡܪܝ ܠܢ، ܐܝܢܐ ܐܚܪܢܐ ܐܚܢܢ ܗܕܟܐ ܝܠܗ ܡܐܟܐ ܐܘܡܬܐ ܗܡܫܐ ܓܗܐ ܗܘܚ ܝܗܒܚ ܕܒܚܐ ܩܕ ܗܘܚ ܣܠܡܬ ܘܩܕ ܦܝܫܚ ܓܘ ܐܬܪܐ ܕܝܢ، ܓܘ ܫܘܦܐ ܕܝܢ، ܓܘ ܡܬܘܬܐ ܕܝܢ. ܐܝܐ ܝܠܗ. ܐܚܪܢܐ ܐܠܗܐ ܝܗܒܠ ܠܘܟܘܢ ܣܠܡܬܘܬܐ ܟܠܘܟܘܢ. ܐܠܗܐ ܚܡܝ ܠܘܟܘܢ ܗܡܫܐ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ ܥܙܝܙܐ، ܬܡܐ ܠܐܟܐ. ܗܘܡܙܡ ܠܢ ܚܒܪ̈ܘܬܐ ܕܝܢ ܫܬܐ ܡܢ PF، ܙܘܕܐ ܐܚܘܠܬܐ ܠܐ ܝܢܐ ܨܦܝܝ. ܐܚܪܢܐ ܛܠܝܒ ܠܢ ܣܠܡܬܘܬܐ ܩܐ ܕܐܢܝ ܘܩܬܘܟܘܢ ܒܘܩܪܢ ܒܐܘܪܚܐ ܕܐܢܝ ܐܠܘܟܘܢ. ܚܘܬ ܐܚܘܠܬܐ ܕܐܟܝ ܝܢܐ ܚܫܐ ܘܐܝܟܐ ܝܢܐ ܡܛܝ ܘܐܝܟܐ ܝܢܐ ܒܟܠܝܐ. ܐܝܬ ܠܢ ܗܝܒܝ ܦܪܩܘܬܘܢ ܒܣܠܡܬܘܬܐ ܟܠܘܟܘܢ. ܚܝܠܐ ܕܐܠܗܐ ܟܠܗ ܝܪ̈ܓܢ ܒܬܡܐ. ܠܐ تفاوت. ܐܠܗܐ ܝܗܒܠ ܣܠܡܬܘܬܐ. ܒܝܠܢ ܐܚܪܢܐ ܚܙܚ ܗܘܐ ܠܗ ܒܣ ܥܡܠܝܬ. ܐܠܗܐ ܪܚܡܢܐ. ܐܠܗܐ ܦܠܛ ܣܠܡܬ. عمليات. شكرا على كل ضربات، يعني، أطراف. يعني، بس والله رابع. ܐܚܪܢܐ ܦܠܫܐ. ܢܚܪܬ ܐܝܕܝ. ܐܝܡܐ ܟܢܝܢܐ ܢܚܪܬ ܒܪܝܢ. ܢܚܪܬ. ܠܐ ܝܬܘܒܬܢ ܢܚܪܬ ܩܘܕܝ. احكي، شلون صوبتوا؟ صدفة رجع علينا، واقفين ثلاثة أربعة، يعني جماعتنا كلنا واقفين، نوقف بالشارع وكل واحد سلاحه بيده، وشفر رجع علينا مدرع. وضربنا. أول ما ضربنا وقعنا أنا ورابي فؤاد وصديقي وهاب، وقعنا بالشارع. وحدكم كنتم؟ لا، لا، جماعتنا، يعني جماعة الMPU كلنا. قريبين كنتوا على المقر لو بعيد؟ قريبين على المقر. شفر وصل يم شفر مدرع وفوق ضربنا. من وصلكم من هنا على المستشفى؟ البشمركة وصلونا، إسعاف وصلونا للمستشفى. ܐܢܐ ܝܘܢ ܦܘܐܕ ܓܝܘܪܓܝܣ، حاضر السرية الثالثة قوات MPU. السرية الثالثة قاطع ܕܝܗ ܠܒܝܬ ܣܩܘܦܐ. ܐܕܝܘܡ ܩܕܡܬܐ ܒܪܝܢ ܚܕ تعرض ܡܢ داعش ܠܣܬܪ، ܘܚܪܬܐ ܥܒܝܕܐ ܝܠܗ اختراق ܩܐ ܣܬܪ ܘܥܒܝܪܐ ܝܠܗ ܠܣܩܘܦܐ. ܘܒܪܝܢ ܚܕ اشتباكات ܐܚܢܢ ܘܐܢܝ، ܡܢ ܐܬܐ ܠܗ ܚܕ شفر مفخخ ܐܠܢ. ܘܒܪܝܐ ܝܠܗ اشتباكات، ܗܠ ܦܪܩ ܠܗ عتاد ܕܝܢ، ܠܝܬ ܠܢ عتاد، ܐܘ عتاد ܕܝܢ خفيف ܝܠܗ، ܘܐܢܐ كلاشنكوفات ܝܠܗ. فܥܒܝܕܐ ܝܘܚ مقاومة ܗܠ ܦܪܝܩܐ ܝܠܗ عتاد ܕܝܢ، ܥܒܝܕܐ ܝܘܚ انسحاب، ܘܓܘ عقارة ܩܡ ܠܚܩܝ ܠܢ ܬܡܐ، ܘܡܚܝܐ ܠܗ ܚܕ ܒܝܢ طلقات دوشكا، ܩܡ ܥܒܕ ܠܗ ܒܪܢܕܪ ܐܢܐ ܘܬܪܝ شباب ܡܢܝ. ܐܚܢܢ ܠܝܬ ܗܘܐ ܠܢ ܚܕ دعم، ܘܠܝܬ ܗܘܐ ܠܢ أسلحة، ܠܝܬ ܗܘܐ ܠܢ، ܝܥܢܝ ܚܕ دعم من خارج ܛܠܐ ܠܢ، ܩܕ ܙܒܢܚ ܟܟ̈ܐ، ܙܒܢܚ ܚܕܟܡܐ معدات عسكرية، ܠܐ ܒܥܝܐ حماية، ܒܥܝܐ ܦܨܠܚ ܠܢ. ܘܗܝ ܒܢܕ ܥܒܕܚ ܗܘܐ ܚܕ مقاومة ܒܘܫ ܚܝܠܢܬܐ، ܘܠܐ ܐܚܢܢ ܥܒܕܢ مقاومة ܗܠ آخر إطلاقة. ܒܣ ܐܢ ܠܝܬ ܗܘܐ ܠܢ ܐܘ العتاد ܕܝܢ ܘܐܢ الأسلحة ܕܝܢ. ܘܐܘܩܐ ܡܨܐ ܠܢ ܕܥܒܕܚ ܡܢܕܝ ܕܡܨܐ ܠܢ ܩܡ ܥܒܕܚ ܠܗ والله ܗܠ آخر نفس ܒܨܕܪܢ. ܘܐܝܐ ܝܠܗ. ܒܬܪ ܒܬ ܦܪܩ ܠܗ عتاد ܕܝܢ ܥܒܝܕܐ ܝܘܚ انسحاب. انسحاب ܩܡ ܠܚܩܝ ܠܢ، ܡܚܐ ܠܢ ܓܘ دوشكا، ܒܩܠܝ ܘܬܪܝ شباب ܐܚܪ̈ܢܐ ܡܢܝ ܗܡ ܒܩܠܝܗܝ. ܘܐܝܐ. ܚܙܝܢ̈ܐ ܚܒܝܒ̈ܐ، ܫܠܡܐ ܚܕܐ ܓܗܐ ܐܚܪܬܐ ܐܡܝܢܝܐ ܝܘܚ ܓܘ كاسيتة ܕܐܗܐ ܚܘܪܙܐ، ܕܡܓܕ ܕܚܙܐ ܠܘܟܘܢ ܘܫܡܥ ܠܘܟܘܢ ܓܘ ܡܬܚܐ ܕܐܢܐ ܣܥܬ̈ܐ ܕܥܒܪ ܩܕ داعش ܝܢ ISIS ܣܦܚ ܠܗ ܥܠ ܡܬܐ ܕܬܠܣܩܘܦ، ܘܗܪ ܗܕܟ ܙܐ ܐܝܬܠܢ ܓܘ ܡܬܐ ܕܬܠܣܩܘܦ ܡܢ ܩܪܒܬܢ̈ܐ ܕܐܘܡܬܢ، ܕܝܢܐ ܡܢ MPU، ܝܢ ܗܪ ܗܕܟ ܙܐ ܝܢܐ ܡܢ MPF. ܘܗܪ ܗܕܟ ܙܐ ܩܪܒܬܢ̈ܐ ܕܦܫܡܪܓܐ ܝܢܐ ܬܡܐ ܓܘ ܕܐܢܝ ܚܝܠܘܬ̈ܐ ܕܝܢܐ ܙܘܒܛܢܐ، ܝܢ ܒܣܬܪܐ ܠܕܐܢܝ ܡܬܘܬܢ ܒܕܐܢܝ ܬܠܬܐ ܚܝܠܘܬ̈ܐ. ܚܙܐ ܠܘܟܘܢ ܡܢ ܩܕܡ ܥܕܢܐ ܬܦܩ ܠܢ ܡܢ MPU، ܗܙܪܢ ܥܡܢ ܝܠܗ ܪܒܝ صفاء ܝܠܗ ܡܢ ܬܠܣܩܘܦ، ܗܘ ܕܝܠܗ ܡܕܒܪܢܐ ܕܚܝܠܘܬ̈ܐ ܕMPF ܓܘ ܬܠܣܩܘܦ. ܪܒܝ صفاء، ܫܠܡܐ ܠܘܟ. ܒܫܝܢܐ ܪܒܝ، ܒܫܝܢܐ ܪܒܝ. ܪܒܝ، ܐܚܢܢ ܗܕܝܐ ܡܢ ܩܕܡ ܚܕܟܡܐ ܥܕܢܐ ܚܙܐ ܠܢ ܫܟܠܐ ܘܨܘܪ̈ܝܬܐ ܡܢ MPU ܩܕ داعش ܒܣܦܚܐ ܝܠܗ ܓܘ ܡܬܐ ܕܬܠܣܩܘܦ. ܘܗܪ ܗܕܟ ܐܚܬܘܟܘܢ ܙܐ ܫܘܕܪܘܟܘܢ ܩܐ ܕܝܢ ܚܕܟܡܐ ܫܟܠ̈ܐ ܒܬ ܦܝܫܝ ܡܘܚܙܝܐ ܩܐ ܒܢܝ̈ ܐܘܡܬܢ ܫܟܠܐ ܕܝܘܟܘܢ. ܡܘ ܡܨܬ ܗܩܬ ܠܢ ܣܥܬ ܟܡܐ ܗܘܐ ܠܗ ܘܕܐܟܝ ܩܘܡ ܠܗ ܩܘܡܬܐ ܘܐܚܬܘܟܘܢ ܐܝܟܐ ܝܬܘܢ ܗܘܐ ܒܥܕܢܗ؟ طبعا ܗܘܐ ܪܒܐ ܒܣܝܡܐ ܩܐ MBC ܩܕ ܥܒܕܐ تغطية، ܩܕ ܗܘܐ ܐܢܫ̈ܐ ܕܝܢ ܓܘ ܘܕܪ ܓܘ ܕܝܕܥܝ بأنه ܐܝܬܢ ܩܪܒܬܢ̈ܐ ܕܐܘܡܬܐ ܕܝܢ ܝܠܗ ܠܐܟܐ ܗܙܪ ܩܕ ܫܦܟܝ ܠܗ ܕܡܝܗܝ ܩܐ ܕܐܢܐ ܐܪ̈ܥܬܐ ܕܕܫܬܐ ܕܢܝܢܘܐ. ܗܘܝܬ ܒܣܝܡܐ ܪܒܐ. طبعا ܐܚܢܢ ܩܕܡ ܬܪܝ ܬܠܬܐ ܝܘܡܢ̈ܐ ܐܝܬ ܗܘܐ ܠܢ معلومات ܪܒܐ ܚܝܠܢ̈ܐ ܡܢ ܡܕܝܢܬܐ ܕܬܠܟܐܦܐ ܘܐܢܐ ܫܘܦܢ̈ܐ ܕܥܪܒ، ܪܒܐ ܐܝܬ ܗܘܐ ܠܢ معلومات بأنه ܝܠܗ ܗܙܘܪܐ ܩܕ ܥܒܕܝ ܚܕ هجوم. ܐܚܢܢ ܬܡܠ ساعة 11 ܒܠܝܠܐ ܨܠܝܐ ܝܘܚ لساتر أمامي. ܐܚܢܢ ܚܝܠܘܬ̈ܐ ܕܕܫܬܐ ܕܢܝܢܘܐ MPF ܨܠܝܐ ܝܘܚ لساتر أمامي، ܚܘܙܪܐ ܝܘܚ ܓܢܢ تقريبا ܐܪܒܥܐ ܚܡܫܐ ܐܢܐ داعش ܝܢ ISIS ܐܬܝܐ ܝܠܗ استطلاع ܚܙܝܐ ܝܠܗ، فܐܝܕܐ ܠܢ متوقعين ܐܝܬܢ هجوم. تقريبا ساعة 5:20 بالضبط، ܗܘܝܐ ܝܠܗ هجوم ܐܠܢ. بالبداية ܒܪܝܐ ܝܠܗ قصف هاوني ܪܒܐ ܚܝܠܢܐ، وتقريبا ܐܬܝܐ ܝܠܗ ܐܢܐ ܒܥܝܢܝ ܕܝܠܗ ܐܢܐ سيارات ܕܐܬܝܐ مفخخة، ܘܐܢ ܗܡܪ̈ܬܢ ܗܘܝ، ܘمدرعات ܗܘܝ، تقريبا ܗܠ ܡܛܝܐ ܝܠܗ ܗܠ 25 سيارة مفخخة ومدرعة. طبعا ܐܢܐ ܦܝܫ ܗܘܐ ܠܗ تقريبا ساعة 6:15، ساعة 6:30 ܡܘܚܒܪܐ ܝܘܢ ܩܐ ܚܒܪܐ فؤاد ܝܠܗ MPU، ܟܡܐ ܡܢܗ ܗܘܝܬܘܢ ܗܙܪ، ܗܘܝܬܘܢ ܗܫܝܪ، لأنه بصراحة ܪܒܐ هجوم ܚܝܠܢܐ ܝܠܗ ܘܐܚܢܢ ܘܚܙܝܐ ܝܘܚ ܓܘ سواتر، ܚܒܪܐ فؤاد ܐܡܝܪܐ ܝܠܗ ܐܚܢܢ ܝܘܚ ܓܘ تلسكوب، ܟܡܐ ܡܢܗ ܗܘܝܬܘܢ ܗܫܝܪ، ܕܪܝܬܘܢ ܒܠܘܟܘܢ ܩܕ ܠܐ ܒܪܐ ܠܗ ܚܕ مشكلة. ܝܢ ܦܠܛܝܬܘܢ ܡܢ تلسكوب، ܟܠܝܬܘܢ ܒܬܪ تلسكوب، ܝܢ ܐܬܝܬܘܢ سواتر الأمامية، لأنه ܩܕ ܝܕܥܝܬܘܢ ܡܘܕܝ ܝܠܗ ܒܪܝܐ. فمع الأسف، ܦܝܫ ܗܘܐ ܠܗܝ ܚܝܠܘ̈ܬܐ ܕMPU، ܦܝܫ ܗܘܐ ܠܗܝ ܐܚܪܝܐ ܓܘ تلسكوب ܘܦܠܝܛܐ ܝܠܗܝ ܓܠܕܐ ܡܢ تلسكوب، فܒܪܝ ܗܘܐ قصف ܪܒܐ ܚܝܠܢܐ، فأثناء القصف الهاوني ܕܒܪܐ ܠܗ، ܚܫܒܢ ܐܝܬ ܗܘܐ ܒܪܢܕܪܐ ܚܕ ܬܪܝ ܬܠܬܐ ܡܢ MPU. إن شاء الله، ܒܚܝܠܐ ܕܐܠܗܐ ܒܩܝܡܝ. فبصراحة ܒܪܝܐ تقريبا 25 دقيقة، 25 دقيقة ܨܦܝܝ. ܒܚܫܒܢ ܩܛܥ ܠܗ ܝܢ ܒܚܫܒܢ ܐܬܐ ܠܗ تلفون ܩܐ ܕܝܗ ܡܢ ܣܒܒ ܡܦܠܘܚ ܠܗ cell phone ܕܝܗ. ܕܡܓܕ، ستيف، ܐܝܐ ܕܢܬܐ ܚܕܟܡܐ ܩܒܕܢܘܟ تاكسي. ܒܬ ܓܪܒܚ ܡܛܚ ܥܠ ܐܚܘܢܐ صفاء ܚܕܐ ܓܗܐ ܐܚܪܬܐ، ܡܒܝܘܢܐ تلفون ܐܬܐ ܠܗ ܩܐ ܕܝܗ، ܐܝܟ ܕܐܡܪܐ ܝܘܚ ܡܦܠܘܚ ܠܗ cell phone ܕܝܗ. ܐܝܬܠܢ ܗܝܒܝ ܒܬ ܕܥܪܚ ܥܡܗ ܚܕܐ ܓܗܐ ܐܚܪܬܐ ܩܕ ܡܛܚ ܥܠܗ، ܣܒܒ ܐܢܐ ܝܢܐ ܚܝܠܘ̈ܬܐ ܘܐܚܢܢ ܗܡܘܢܐ ܝܘܢ ܚܙܝܬܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܕܦܝܩܐ ܝܘܚ ܒܕܐܢܝ ܩܪܒܬܢ̈ܐ، ܐܝܡܢ ܕܝܗܘܐ ܓܘ تلسكوب ܘܝܗܘܐ ܩܘܪܒܐ ܥܡܗ. ܪܒܝ صفاء، ܒܚܫܒܢ ܩܛܥ ܗܘܐ ܠܗ ܩܠܐ، ܦܩܕ. ܩܛܥ ܗܘܐ ܠܗ، بصراحة ܠܝܬܢ ܗܕܟܐ شبكة. تقريبا 25 دقيقة ܡܫܘܪܝܐ ܝܠܗ هجوم بالسيارات المفخخة، ܒܬ قصف هاوني، ܒܬ قصف مدفعي، ܒܬ قصف الصاروخي. ܡܫܘܪܝܐ ܝܠܗ ܐܚܢܢ ܝܘܚ ܗܘܐ ܓܘ الساتر الأمامي front line ܘܝܘܚ ܗܘܐ ܬܡܐ ܟܠܝܐ، ܚܙܝܐ ܝܘܚ ܒܥܝܢܢ. تقريبا ساعة 6:15، اشتا وثلث، 6:20، ܐܬܝܐ ܝܠܗ طيران التحالف، ܡܫܘܪܝܐ ܝܠܗ ܒܡܚܝܐ. ܒܣ، يعني بصراحة ܚܕܟܡܐ ܡܫܠܗ طيران التحالف، ܗܕܟܐ ܥܒܪܗ انتحاريين ܘܥܒܪܗ قناصين داخل ܡܕܝܢܬܐ ܕܬܠܣܩܘܦ، ܦܠܛ ܗܘܐ ܠܗ ܪܒܐ ܨܦܝܝ، ܦܠܛ ܗܘܐ ܠܗ ܐܢ ܚܝܠܘ̈ܬܐ ܕܦܝܫܡܪܓܐ ܘܚܝܠܘ̈ܬܐ ܕܝܢ ܐܢ ܕܐܝܬ ܗܘܐ ܦܝܫܐ ܓܘ ܡܕܝܢܬܐ ܕܬܠܣܩܘܦ تقريبا، ܗܠ ܫܒܥܐ ܩܪ̈ܘܬܢܐ ܦܝܫܐ ܝܗܘܐ ܓܘ ܡܕܝܢܬܐ ܕܬܠܣܩܘܦ. ܡܘܚܒܪܢ ܛܠܝܗܝ ܦܠܛܝ ܓܠܕܐ لأنه ܚܙܐ ܠܢ داعش ܥܒܪܗ ܓܘ ܡܕܝܢܬܐ ܕܬܠܣܩܘܦ، ܒܪܐ ܠܗ اشتباكات ܓܘ ܡܕܝܢܬܐ ܕܬܠܣܩܘܦ. ܦܪܒܐ ܨܦܝܝ ܦܠܝܛܐ ܝܠܗ ܐܢ ܕܝܢ، تقريبا ܕܒܝܩܐ ܝܠܗ ܬܠܣܩܘܦ ساعة 9، ܩܕܡܬܐ ܕܒܝܩܐ ܝܠܗ ܬܠܣܩܘܦ، ܫܩܝܠܐ ܝܠܗ ܬܠܣܩܘܦ. تقريبا ܗܠ ساعة 3 ܥܒܝܕܐ ܝܘܚ اشتباك ܡܢ ܚܝܠܘ̈ܬܐ ܕܦܝܫܡܪܓܐ ܥܒܝܪܐ ܝܘܚ ܩܕ ܫܩܠܘܚ ܠܗ ܡܕܝܢܬܐ ܕܬܠܣܩܘܦ ܚܕܐ ܓܗܐ ܐܚܪܬܐ. تقريبا اشتباكات ܡܫܠܗ 2 ساعات ܘܦܠܓܐ ܐܚܢܢ ܥܒܕܐ اشتباكات ܡܢ داعش. ولحد الدقيقة تقريبا ܩܡ 1 ساعة، ܠܐ ܒܘܫ ܪܒܐ ܡܢ ساعة، ܗܠ ܗܕܝܐ ܐܝܬ ܗܘܐ قناص وانتحاري ܦܓܪܗ ܓܢܗ تقريبا ܒܬܪ ܡܩܪܐ ܕܝܢ، ܚܕ 400، 500 ܡܬܪ̈ܐ. ܡܘܕܟܪܘܟ ܩܕ ܡܥܢܝܘܟ ܝܠܗ، ܝܥܢܝ، ܬܠܣܩܘܦ ܦܝܫܬܐ ܝܠܗ ܫܩܝܠܬܐ ܩܐ ܚܕ ܥܕܢܐ ܟܪܝܬܐ، ܝܗܘܐ ܢܦܝܠܬܐ ܓܘ ܕܐܥܫ. ܕܘܙ؟ ܦܝܫܬܐ ܝܠܗ ܫܩܝܠܬܐ ܡܕܝܢܬܐ ܕܬܠܣܩܘܦ، وبصراحة ܒܚܝܠܐ ܝܘܚ ܥܒܝܪܐ ܡܕܝܢܬܐ ܕܬܠܣܩܘܦ ܚܕܐ ܓܗܐ ܐܚܪܬܐ، ܫܩܝܠܐ ܠܗ ܡܢ ܐܝܕܐ ܕܕܐܥܫ، تقريبا ܦܝܫܡܪܓܐ ܐܝܬ ܠܗܝ ܗܠ 15 شهداء، ܐܝܬ ܠܗܝ تقريبا ܗܠ 37 ܒܪܢܕܪ̈ܐ ܘܐܝܬܢ خطر ܡܢܗ ܪܒܐ، ܒܝܬܘ̈ܬܐ، مقرات ܕمواطنين ܕܝܠܗ ܠܐܟܐ، ܝܠܗ ܡܚܕܝ ܪܒܐ، ܝܠܗ ܥܒܝܕ تخريب ܪܒܐ، ܝܥܢܝ خلال ܐܢ 2، 3 ساعات ܕܥܒܝܪܗ داعش، ܪܒܐ تخريب ܥܒܕ ܠܗ، ܪܒܐ ܡܢܕܝܢ̈ܐ ܡܚܐ ܠܗ. ܪܒܝ صفاء، ܐܝܟ ܕܝܘܚ ܒܩܪܝܐ ܓܘ ܛܒ̈ܐ، ܡܕܟܘܪܐ ܝܠܗ ܩܕ ܒܥܒܪܐ ܝܢܐ داعش ܒܕܗܘ ܓܒܐ ܕܠܐ ܗܘܢ ܓܠܛܐ، ܡܢ ܓܒܐ ܕغرب ܕܡܥܪܒܐ ܝܢ جنوب ܝܗܘܐ، ܡܐܝܟܐ ܐܬܐ ܠܗ داعش. ܐܢܐ ܐܝܟ ܦܝܫ ܠܝ ܩܪܝܐ ܓܘ ܚܕܟܡܐ ܛܒ̈ܐ ܩܕ ܐܡܪܐ ܒܕܐܢܝ ܓܒ̈ܬܐ ܐܝܬ ܗܘܐ ܕܝܢ ܡܬܘ̈ܬܐ ܩܘܪܒܐ ܕܬܠܣܩܘܦ ܝܢܐ ܡܬܘ̈ܬܐ ܥܪ̈ܒܝܐ، ܝܥܢܝ ܡܢ ܕܗܘ ܓܒܐ ܝܢܐ ܐܬܝܐ ܥܒܝܪܐ. ܕܘܙ ܝܠܗ؟ ܐܚܢܢ، ܝܥܢܝ ܒܥܝܢܢ ܝܘܚ ܚܙܝܐ ܗܘ ܡܢܕܝ، لأن ܗܕܟܐ ܝܘܚ ܓܘ ساتر أمامي، ܥܒܝܪܐ ܝܠܗ تقريبا بمسافة 10 كيلومتر، ܝܥܢܝ تقريبا من نهاية ܒܛܢܝܐ ܝܠܗ ܡܕܝܢܬܐ ܕܝܢ، من نهاية ܒܛܢܝܐ لحد تقريبا مفرق السد أو الوانة مثلا. ܟܠ ܗܘ خط ܥܒܝܪܐ ܝܠܗ، ܗܘ خط ܥܒܝܕܐ ܝܠܗ هجوم. طبعا ܝܕܥ ܠܢ بأنه هجوم ܕܝܗ ܠܐ ܝܠܗ فقط للسواتر، ܩܕ ܦܬܚܝ ܗܘܐ ساتر، ܩܕ ܥܒܕܝ ܗܘܐ تسلل ܡܕܝܢܬܐ ܕܬܠܣܩܘܦ. طبعا ܕܒܝܩܐ ܝܘܚ سيارات ܕܝܗ ܗܕܝܐ ܒܚܙܝܬܘܢ ܫܟܠܗ، ܕܒܝܩܐ ܝܘܚ سيارات ܕܝܗ، ܗܡܪ̈ܐ ܕܝܗ، ܐܢܐ ܡܢܕܝܢ̈ܐ ܕܝܗ ܟܠܗ ܣܡܠܝܬܐ ܡܢܝܗܝ، ܘܠܐ ܕܪܝܐ ܟܠܗ ܒܬܪܝ ܩܕ ܥܒܕܝ تسلل ܨܠܝ ܒܢ خندق ܘܥܒܪܝ ܘܒܪܐ ܠܗ ܗܘ ܡܢܕܝ بصراحة، ܒܣ ܝܥܢܝ ܚܕ ܥܕܢܐ ܟܪܝܬܐ ܘܡܨܝܢ ܡܫܚܠܦܚ ܠܗ ܡܕܝܢܬܐ ܡܢܝܗܝ. ܐܝܕܐ ܝܢ الحكومة العراقية ܡܢܘܟܘܢ ܕܐܟܝ ܝܗܘܐ، ܦܝܫܡܪܓܐ ܕܐܟܝ ܝܗܘܐ ܡܢܘܟܘܢ؟ بصراحة الحكومة العراقية ܠܝܬܢ ܠܐܟܐ، ولا الجيش العراقي ܠܝܬܢ ܠܐܟܐ. تنسيق، معناي تنسيق. تنسيق ܐܚܢܢ ܡܢ ܕܦܝܫܡܪܓܐ بصراحة ܪܒܐ معلومات ܐܚܢܢ ܥܒܕܘܚ تبديل المعلومات ܥܒܕܘܚ ܘܫܩܠܘܚ. ܝܥܢܝ أبسط ܡܢܕܝ ܝܘܚ ܓܘ سواتر الأمامية ܪܒܐ ܥܒܕܘܚ تبادل المعلومات. ܐܝ ܕܥܒܪܬ ܓܘ جبهة بصراحة ܓܪܓ ܗܘܝܬܢ تعاون، ܓܪܓ ܗܘܝܬܢ تنسيق، لأنه ܩܕ ܡܨܬ، ܟܡܐ ܕܡܨܬ ܐܝܬ محافظة الأرواح ܕمقاتلين ܩܪܘܛܢܐ ܕܝܘܟ، فܐܝܬ ܗܘܐ تنسيق ܘܝܕܥܚ ܗܘܐ معلومات، ܘܐܝܬ ܗܘܐ ܠܢ تنسيق معلومات ܪܒܐ ܨܦܝܝ ܗܘܐ، ܘܝܕܥܚ ܗܘܐ كبيرة ܡܢܕܝܢ̈ܐ ܝܕܥܚ ܗܘܐ ܠܗ ܐܚܢܢ ܘܦܝܫܡܪܓܐ ܕܘܪܫܢ ܘܒܓܕܕܐ. كوني ܐܢܐ ܝܘܢ ܡܢ ܐܝ منطقة، ܡܢ ܐܘ سهل نينوى الشمالي، ܐܢܐ ܝܘܢ ܒܕܗܝ منطقة ܪܒܐ معلومات ܐܝܬ ܠܝ، ܪܒܐ ܚܒܪ̈ܢܐ ܐܝܬ ܠܝ، ܪܒܐ معلومات ܠܝ ܠܝ ܡܢ ܬܠܟܐܦܐ، ܡܢ ܟܦܪܘܟܐ، ܡܢ ܪܒܐ ܫܘܦܢ̈ܐ ܐܢܐ مدينات ܕعرب، ܪܒܐ معلومات ܠܝ ܠܝ. فܡܢ ܗܕܟܐ ܐܢܐ، ܝܥܢܝ، ܝܕܥܢ ܗܘܐ ܩܡ ܬܪܝ ܬܠܬܐ ܝܘܡܢ̈ܐ ܐܝܬܢ نية هجوم. ܒܣ ܠܐ ܝܕܥܢ ܒܐܝܡܐ ساعة ܡܫܪܐ هجوم، ܒܣ تقريبا ܟܘܕ ܚܙܐ ܠܢ ܐܢ ܐܪܒܥܐ ܚܡܫܐ داعش ܐܬܐ ܠܗܝ ܪܒܐ قرب الساتر الأمامي. ܐܚܢܢ ܬܡܐ ܝܘܚ ܗܘܐ ساعة 11 ܒܠܝܠܐ، ܥܒܝܕܐ ܝܠܗ استطلاع، فܝܕܥܢ بأنه ܗܘ استطلاع ܒܬܪ هجوم. ܟܡܐ ܡܘܪܩܠ ܠܗ تلسكوب ܓܘ ܐܝܕܐ ܕداعش؟ تقريبا 5 ܣܥܬ̈ܐ، 4 ܣܥܬ̈ܐ ܘܦܠܓܐ، 5 ܣܥܬ̈ܐ. ܒܚܝܠܐ ܕܦܝܫܡܪܓܐ ܦܝܫܬܐ ܫܩܠܬܐ ܝܢ التحالف الدولي ܡܢ ܠܥܠ ܫܘܪܐ ܒܡܚܝܐ ܩܡ ܡܪܩܝ ܠܗܘܢ؟ ܪܒܝ، ܐܢܐ بصراحة ܡܚܟܢܘܟ ܝܠܗ. طبعا ܐܝ ܗܘ ܡܢܕܝ ܠܐ ܒܒܛܐ ܫܘܝܐ. ܐܚܢܢ ܝܥܢܝ ܥܒܝܪܐ ܝܘܚ ܐܚܢܢ ܡܢ ܚܝܠܘ̈ܬܐ ܕܦܝܫܡܪܓܐ وتحالف الدولي، ܝܥܢܝ APF مع البيشمركة مع التحالف الدولي. ܥܒܝܪܐ ܝܘܚ ܓܘ مواجهات عنيفة، ܐܝܬ ܠܝ فيديوهات ܪܒܐ، ܐܝܬ ܠܝ ܡܢܕܝܢ̈ܐ ܪܒܐ. ܐܚܢܢ ܥܒܝܪܐ ܝܘܚ، ܠܐ ܚܙܐ ܠܢ ܚܕ قوة ܐܚܪܬܐ بصراحة. ܥܒܝܪܐ ܝܠܗ ܐܢܐ ܡܢܘܟ ܐܝܬ ܗܘܐ ܚܝܠܐ ܪܒܐ ܡܢ ܦܝܫܡܪܓܐ، ܡܢ لشكر تايبتي ܝܟ، ܐܘܐ ܐܡܪܝ لشكر تايبتي جولان، ܐܢܐ ܕܝܕ منصور برزاني، ܒܪܘܢܐ ܕمسعود برزاني، ܒܪܘܢ جناب مسعود برزاني. فܥܒܝܪܐ ܝܠܗ ܪܒܐ قوة ܚܝܠܢܬܐ ܒܕ ܗܡܪ̈ܬ ܘܒܕ مدرعات، لأنه بصراحة مشكلة ܗܘܐ ܐܝ ܕܐܟܝ معالجة، ܥܒܕܬ معالجة قناصين ܘܥܒܕܬ معالجة انتحاريين، ܠܐ ܥܒܕ ܓܘ ܗܡܪ̈ܬ، ܓܘ مدرعة مثلا. ܝܥܢܝ التحالف ܠܐ ܗܘܝܪܗ، ܝܢ ܗܘܝܪܗ ܚܕܟܐ، ܝܥܢܝ؟ ܒܠܐ تحالف ܪܒܐ ܨܦܝܝ ܗܘܝܪܗ. تقريبا ܡܚܝܐ ܝܠܗ ܓܘ ܡܕܝܢܬܐ ܕܬܠܣܩܘܦ، ܐܚܢܢ ܝܘܚ ܗܘܐ ܪܒܐ قرب ܡܕܝܢܬܐ ܕܬܠܣܩܘܦ، ܩܕܡ ܡܐ ܕܥܒܕܚ ܗܘܐ اقتحام ܡܕܝܢܬܐ ܕܬܠܣܩܘܦ. ܡܚܝܐ ܝܠܗ ܫܒܥܐ صواريخ، ܫܒܥܐ صواريخ ܟܠܗ سيارات مفخخة ܝܠܗ. ܐܢܐ ܫܒܥܐ صواريخ ܟܠܗ انتحاريين، سيارات مفخخة. ܦܪܩ ܗܘܐ ܠܗ سيارات مفخخة والانتحاريين والدوشكات، ܥܒܝܪܐ ܝܠܗ بعدين ܚܝܠܘ̈ܬܐ ܕܕܫܬܐ ܕܢܝܢܘܐ مع ܡܢ ܕܚܝܠܘ̈ܬܐ ܕܦܝܫܡܪܓܐ، ܥܒܝܪܐ ܝܠܗ ܥܒܝܕܐ ܝܠܗ اقتحام ܡܕܝܢܬܐ ܕܬܠܣܩܘܦ ܘܚܙܝܐ ܝܠܗ ܥܒܝܕܐ ܝܠܗ تمشيط ܘܥܒܝܕܐ ܝܠܗ ترتيب ܒܕ انتحاريين ܘܒܕ قناصين. ܒܣ الانتحاريين والقناصين تقريبا ܗܠ ساعة 7 ܘܦܠܓܐ 8 ܐܝܬ ܗܘܐ انتحاريين ܘقناصين. ܒܣ ܟܐ ܡܕܝܢܬܐ ܕܬܠܣܩܘܦ ܟܡ ܕܒܩܚ ܠܗ، ܝܥܢܝ ܟܡ ܫܩܠܚ ܠܗ، ܟܡ ܩܪܪܚ ܠܗ، تقريبا ساعة 3 ܘܦܠܓܐ ܗܘܐ. ܒܣ قناصين ܪܒܐ ܒܥܝܐ ܗܘܐ ܠܗ معالجة، لأنه ܪܒܐ ܥܒܝܪ ܗܘܐ ܠܗ قناصين وانتحاريين، قرب ܕ20 قناصين وانتحاريين ܐܝܬ ܗܘܐ. ܦܝܫܐ ܝܢܐ ܙܪܝܥܐ عبوات ناسفة، ܪܒܝ صفاء؟ ܗܐ، ܓܘ ܐܝ فترة قصيرة ܕܪܝܐ ܝܠܗ عبوات ناسفة وانتحاريين، تقريبا ܬܠܬܐ عبوات وانتحاريين، ܐܝܬ ܗܘܐ ܠܚܕ رتل زريفاني ܝܗܘܐ ܐܬܝܐ ܩܐ ܗܝܪܬܐ ܕܝܢ ܓܘ ساتر أمامي، ܓܘ ܒܛܢܝܐ، ܡܕܘ ܓܒܐ ܕܒܛܢܝܐ. طبعا ܐܬܝܐ ܠܚܕ انتحاري، ܐܬܝܐ ܝܠܗ بصراحة ܬܪܝ سيارات ܝܗܘܐ ܘܚܕ ܗܡܪ، ܐܬܝܐ ܝܠܗ ܦܩܥܐ ܝܠܗ ܓܢܗ ܓܘܝܗܝ، تقريبا ܙܝܠܐ ܝܠܗ ܡܢ ܕܐܢܐ تقريبا ܐܫܬܐ ܫܒܥܐ ܦܝܫܡܪܓܐ ܚܝܫܐ ܝܗܘܐ، ܘܪܒܐ قرب ܝܗܘܐ ܐܠܢ، تقريبا مسافة 500، 600 متر ܐܚܢܝ ܝܘܚ قرب ܠܕܗܝ حالة ܝܘܚ مصورة، ܝܥܢܝ ܟܡ ܚܙܚ ܠܗ. خسائر ܓܘ ܡܬܐ ܟܡܐ ܪܒܐ ܝܠܗ ܝܢ ܚܕܟܐ، ܪܒܝ صفاء؟ ܒܠܐ ܗܐ خسائر ܓܘ ܡܬܐ ܪܒܐ ܝܠܗ، تقريبا، ܝܥܢܝ تقيس الخسائر بالبيوت ܘܠܐ ܡܚܕܐ تقريبا ܗܠ 15، 20 ܒܝܬܘܬ̈ܐ ܘܠܐ ܡܚܕܐ ܠܗ داعش. تقريبا طيارة ܘܠܐ ܡܚܝܬܐ ܚܡܫܐ ܒܝܬܘ̈ܬܐ ܐܚܪ̈ܢܐ، قصف هاوني ومدفعي ܪܒܐ ܗܘܐ، ܝܥܢܝ ܩܘܪܒܐ ܕ300 هاونات وصواريخ ܢܦܝܠܐ ܝܠܗ ܓܘ ܡܕܝܢܬܐ ܕܬܠܣܩܘܦ. ܪܒܝ ܨܦܝ، ܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ. ܡܓܕ، ܐܠܗܐ ܚܡܝ ܠܘܟܘܢ، ܗܘܝܬܘܢ ܒܣܝܡܐ ܪܒܐ ܩܕ ܟܠܝܬܘܢ ܕܐܢܐ ܐܪܥܬܢ ܬܡܐ ܒܢܛܪܐ، ܘܒܛܠܒܐ ܝܘܚ ܡܢܬܝܬܐ ܩܐ ܕܝܘܟܘܢ ܩܐ ܝܘܡܢ̈ܐ ܕܝܢܐ ܒܐܬܝܐ ܗܘܚ ܓܘ غالبܘܬܐ، ܙܝܚܚ ܟܠܢ ܒغالبܘܬܐ، ܦܚܠܬܐ، ܚܪܪܬܐ ܕܕܫܬܐ ܕܢܝܢܘܐ ܟܠܢܐܝܬ ܘܡܢ ܥܡܐ ܡܘܨܠ. ܚܝܐ ܓܢܘܟܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܪܒܝ، ܒܣܝܡܐ ܪܒܐ، ܒܣܝܡܐ. ܗܘܝܬܘܢ ܒܣܝܡܐ ܪܒܐ، شكرا جزيلا. ܒܣܝܡܐ. ܫܠܡܐ ܩܐ ܟܠ ܩܪܒܬܢ̈ܐ ܕܝܢܐ ܥܡܘܟ ܬܡܐ، ܗܘ ܒܛܠܒܐ ܝܘܚ. ܘܠܐ ܝܗܒܐ ܠܘܟ ܫܠܡܐ، ܗܘܝܬܘܢ ܐܚܬܘܢ ܒܣܝܡܐ ܪܒܐ، ܩܕ ܐܝ تغطية ܕܥܒܕܘܬܘܢ ܝܢܐ ܩܐ ܒܢܝ̈ ܥܡܐ ܕܝܢ، ܩܕ ܝܕܥܝ بأنه ܐܚܢܢ ܣܘܪ̈ܝܐ ܝܘܚ ܦܝܫܐ ܘܦܝܫܘܚ ܕܡܪܫ ܐܪܥܬܐ ܕܝܢ، وإن شاء الله ܩܘܪܒܐ ܥܕܢܐ ܐܢܐ ܐܪܥܬܐ ܕܝܢ ܟܠܗ ܡܩܪܪܘܚ ܠܗ ܒܚܝܠܐ ܕܩܪܒܬܢ̈ܐ ܕܝܢ، ܒܚܝܠܐ ܕNPF، إن شاء الله دائما ܒܗܘܐ بالأماميات وبالأولويات ܩܐ ܚܪܪܬܐ ܕمناطق ܕܝܢ. ܗܘܝܬ ܒܣܝܡܐ ܪܒܐ ܩܐܠܘܟ. ܗܘܝܬ ܒܣܝܡܐ، ܒܣܝܡܐ ܪܒܐ ܩܐ ܥܕܢܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ. ܗܠܒܬ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝ ܗܘܐ ܐܚܘܢܢ ܨܦܝ ܡܢ ܬܠܣܩܘܦ، ܘܐܢܐ ܗܡܘܢܐ ܝܘܢ ܗܡܙܡܚ ܡܘܕܠܐ ܚܙܝܬܘܢ ܘܡܘܚܙܝܐ ܝܘܚ ܨܘܪ̈ܝܬܐ ܩܕ ܐܝܟ ܗܘܐ ܬܡܐ ܩܘܪܒܐ ܓܘ ܡܬܐ، ܗܘܝܚ ܗܠ ܕܗܝ ܢܘܩܙܐ ܐܚܪܝܬܐ ܒܝܠ ܚܝܠܘ̈ܬܐ ܕܦܫܡܪܓܐ ܥܡ ܕܐܥܫ. ܗܘܝܚ ܩܘܪܒܐ ܡܢ ܬܡܐ، ܐܢܐ ܗܡܘܢܐ ܝܘܢ، ܐܝܟ ܦܝܫܚ ܡܢܚ ܡܘܕܥܐ ܩܕ ܡܢ ܓܒܢ̈ܐ ܩܕ ܐܚܢܢ ܐܘ ܡܢ ܕܚܙܝܘ ܡܢ ܩܕܡܝܬܐ ܡܢ ܡܬܘ̈ܬܐ ܝܗܘܐ ܒܪܩܘܒܠܢ، ܙܚܡܬ ܝܗܘܐ ܕܐܥܫ ܥܒܪ ܡܢ ܬܡܐ، ܡܢ ܣܒܒ ܡܢ ܩܕܡ ܡܛܝ ܗܘܐ ܠܕܗܝ ܢܘܩܙܐ ܐܚܪܝܬܐ ܚܦܝܪܐ ܗܘܐ ܐܪܥܐ ܡܓܕ. ܩܕ ܠܐ ܡܨܝ ܥܒܪܝ ܗܘܐ ܡܢ ܬܡܐ، ܚܕܟܡܐ ܡܬܪ̈ܐ ܪܒܐ، ܙܘܕܐ 6، 7 ܡܬܪ̈ܐ ܚܦܝܪܐ ܝܢܐ ܩܕ ܠܐ ܡܨܝ ܥܒܪܝ ܡܢ ܬܡܐ ܐܣܩܝ ܥܠܝܗܝ. ܐܝܢܐ ܡܕܡܘܝܐ ܝܠܗ ܡܢ ܕܦܢܬ̈ܐ ܕܐܬܝܐ ܝܢܐ ܡܢ ܡܬܘ̈ܬܐ ܕܐܝܬܢ ܗܠܐ ܥܪ̈ܒܝܐ ܒܚܝܐ ܬܡܐ، ܐܝܟ ܦܝܫܠܢ ܒܩܪܝܐ ܓܘ news ܩܕ ܡܢ ܕܗܘ ܒܠܕ ܕܐܝܬܢ ܡܬܘ̈ܬܐ ܥܪ̈ܒܝܐ ܡܢ ܬܡܐ ܦܝܫܐ ܝܢܐ ܐܬܝܐ ܥܒܝܪܐ ܕܐܥܫ. ܒܚܙܝܐ ܝܘܚ ܕܣܦܚܬܐ، ܐܢܐ ܗܡܘܢܐ ܝܘܢ ܕܠܐ ܣܦܪܬܐ ܝܗܘܐ، ܡܢ ܣܒܒ ܐܗܐ ܚܝܠܐ ܐܬܐ ܠܗ ܘܒܢܦܠܐ ܝܠܗ ܡܬܐ ܩܐ ܡܬܚܐ ܕ5 ܣܥܬ̈ܐ ܓܘ ܐܝܕܬ̈ܐ ܕܕܐܥܫ. ܡܕܡܘܝܐ ܝܠܗ ܦܫܡܪܓܐ ܒܓܢܗ ܠܐ ܝܗܘܐ ܗܘܕܪܐ ܓܢܗ، ܡܢ ܣܒܒ ܐܢ ܐܝܬܢ ܗܝ ܪܓܫܬܐ ܝܢ ܐܝܬܢ ܚܕ، ܒܝܕܥܝܐ ܝܢܐ ܩܕ ܐܝܬܢ ܣܦܚܬܐ ܥܠ ܡܬܐ ܒܬ ܐܬܝܐ ܘܐܝܬܢ ܚܝܠܐ ܕܦܫܡܪܓܐ ܪܒܐ ܬܡܐ، ܐܢܐ ܗܡܘܢܐ ܝܘܢ ܝܢ ܙܝܢܐ، ܘܐܢܐ ܗܡܘܢܐ ܝܘܢ ܙܝܢܐ ܕܝܗ ܪܒܐ، ܪܒܐ ܪܒܐ ܒܘܫ ܙܒܘܢ ܝܠܗ ܡܢ ܙܝܢܐ ܕܕܐܥܫ ܐܝܬ ܠܗ. ܡܕܡܘܝܐ ܝܠܗ ܩܕ ܥܒܝܪܐ ܝܢܐ ܒܐܣܪܝܐ ܬܡܐ، ܘܡܘܪܩܐ ܝܢܐ ܟܠܗܘܢ ܚܝܠܘ̈ܬܐ ܕܐܝܬ ܗܘܐ ܓܘ ܬܠܣܩܘܦ ܩܐ ܡܬܚܐ ܕ5 ܣܥܬ̈ܐ. ܡܢ ܒܬܪ ܗܕܟ ܗܡܘܢܐ ܝܘܚ ܘܒܝܕܥܝܐ ܝܘܚ ܟܠܢ ܩܕ ܚܝܠܘ̈ܬܐ ܕܬܒܝܠܝ̈ܐ ܒܐܬܝܐ ܝܢܐ ܘܗܪ ܗܕܟ ܙܐ ܡܙܘܕܐ ܝܢܐ ܚܝܠܐ ܕܦܫܡܪܓܐ، ܒܥܒܪܐ ܝܢܐ ܓܘ ܡܬܐ ܒܫܩܠܐ ܝܢܐ ܚܕܐ ܓܗܐ ܐܚܪܬܐ. ܕܡܓܕ ܐܢ ܐܚܢܢ ܒܥܝܚ ܦܪܡܝܚ ܐܗܐ ܡܠܘܐܐ ܕܫܩܠܐ ܝܗܒܠܐ ܝܢ ܦܠܫܐ ܘܒܝܕܥܝܐ ܝܘܚ ܐܝܬܢ ܕܫܡܢ ܒܪܩܘܒܠܢ، ܐܚܢܢ ܓܪܓ ܗܘܚ ܚܝܠܢ̈ܐ، ܓܪܓ ܚܝܠܢܚ ܠܗ ܓܢܢ. ܦܪܝܫܐܝܬ ܐܢܐ ܗܡܙܘܡܐ ܝܘܢ ܒܦܫܡܪܓܐ. ܩܕ ܐܢ ܐܢܐ ܒܝܕܥܝܐ ܝܘܢ ܐܝܬܢ ܕܐܥܫ ܒܪܩܘܒܠܝ، ܐܢܐ ܓܪܓ ܐܢ ܡܕܝܢܬ̈ܐ ܝܢ ܐܢ ܡܬܘ̈ܬܐ ܓܪܓ ܗܘܐ ܚܝܠܐ ܬܡܐ ܪܒܐ. ܐܝܟ ܦܝܫܐ ܝܘܚ ܝܕܝܥܐ ܘܟܠܗ news ܦܝܫܬܐ ܝܠܗ ܡܘܕܥܬܐ، ܛܒ̈ܐ ܦܝܫܐ ܝܢܐ ܡܘܕܥܐ، ܚܝܠܘ̈ܬܐ ܬܒܝܠܝ̈ܐ ܘܐܘܦ ܝܘܪܘܦܢܝ̈ܐ ܕܡܨܚ ܬܢܚ، ܝܗܒܠ ܠܗܘܢ ܚܕ ܣܗܡܐ ܪܒܐ ܓܘܪܐ ܙܝܢܐ ܩܐ ܐܩܠܝܡܐ. ܒܘܩܪܐ ܠܐܟܐ ܒܐܬܝܐ ܝܠܗ، ܐܗܐ ܙܝܢܐ ܦܝܫ ܠܗ ܝܗܒܠܐ ܩܐ ܕܝܗܝ، ܐܝܟܐ ܦܝܫܐ ܝܠܗ ܡܘܦܠܚܐ؟ ܐܢ ܦܫܡܪܓܐ ܠܐ ܝܠܗ ܡܨܝܐ ܚܡܝ ܠܗ ܓܢܗ ܩܡ ܐܣܪܝܐ ܕܕܐܥܫ، ܘܡܢܝܢܐ ܕܦܫܡܪܓܐ ܒܘܫ ܪܒܐ ܝܠܗ ܕܐܝܬܢ ܡܢ ܕܐܥܫ ܬܡܐ، ܘܗܘ ܙܝܢܐ ܕܝܠܗ ܝܗܒܐ ܩܐ ܕܝܗ ܬܒܝܠܝ̈ܐ ܝܢ ܝܘܪܘܦܢܝ̈ܐ، ܐܝܟܐ ܝܠܗ ܦܝܫܐ؟ ܩܡܘ ܠܐ ܝܠܗ ܦܝܫܐ ܡܘܦܠܚܐ؟ ܒܝܕܥܝܐ ܝܘܚ ܒܩܒܠܐ ܝܢܐ ܐܩܠܝܡܐ ܩܕ ܠܐ ܝܠܗ ܒܣܐ ܡܠܝܢܐ. ܐܝܢܐ ܐܢܐ ܗܡܘܢܐ ܝܘܢ ܓܘ ܐܩܠܝܡܐ ܬܡܐ ܠܝܬ ܠܗܘܢ ܚܕ ܙܕܘܥܬܐ ܩܕ داعش ܥܒܪ. ܐܝܢܐ ܐܝܬܢ ܡܬܘ̈ܬܐ ܕܝܢܐ ܡܢ ܩܕܡ ܡܛܝ ܠܐܪܒܝܠ ܘܕܗܘܟ ܘܫܘܦܢ̈ܐ ܐܚܪ̈ܢܐ، سليمانية. ܬܡܐ ܓܪܓ ܗܘ ܚܝܠܐ ܙܝܢܐ ܕܝܠܗ ܝܗܒܐ ܩܐ ܕܝܗܝ ܦܐܫ ܡܘܦܠܚܐ ܬܡܐ. ܘܠܐܟܐ ܗܡܘܢܐ ܝܘܚ ܓܘ ܫܟܠܐ ܩܕ ܒܚܙܝܐ ܝܘܚ ܗܘ ܙܝܢܐ ܕܝܠܗ ܝܗܒܐ ܩܐ ܕܝܗܝ، ܚܝܠܐ ܕܐܡܪܝܟܝ̈ܐ ܝܢ ܝܘܪܘܦܢܝ̈ܐ، ܠܐ ܝܘܚ ܒܚܙܝܐ ܐܘܦ ܚܕ ܡܢܝܗܝ ܡܘܦܠܘܚܐ ܝܢ ܡܘܦܠܚܐ ܓܘ ܕܐܢܝ ܡܬܘ̈ܬܐ. ܕܡܓܕ ܡܦܫܡܢܬܐ ܝܠܗ. ܘܗܪ ܗܕܟ ܙܐ ܐܝܟ ܩܪܒܬܢ̈ܐ ܕܐܝܬܠܢ، ܠܐ ܝܢܐ ܒܕܗܘ ܡܢܝܢܐ ܕܦܫܡܪܓܐ ܐܝܬܢ، ܐܝܢܐ ܚܝܠܘ̈ܬܐ ܕܬܒܝܠ ܓܪܓ ܓܫܩܐ ܡܪ̈ܘܬܐ ܕܐܢܝ ܐܪ̈ܥܬܐ ܕܐܨܠܝ̈ܐ ܕܝܢܐ ܬܡܐ ܘܝܢܐ ܗܙܪ ܩܕ ܫܪܝܟܐ ܓܘ ܕܐܗܐ ܩܪܒܐ، ܓܘ ܕܐܗܐ ܦܠܫܐ ܩܐ ܚܪܬܐ ܕܡܬܘ̈ܬܐ، ܓܪܓ ܓܫܩܝ ܥܠܢ ܘܗܝܪܝ ܠܢ ܘܣܢܕܝ ܠܢ ܘܡܙܝܕܝ ܡܢ ܚܝܠܐ ܕܙܝܢܐ ܒܪܩܘܒܠ ܕܐܗܐ داعش. ܕܒܚܙܝܐ ܝܘܚ، ܒܐܡܪܐ ܝܘܚ ܡܨܝܬܐ ܕܝܗܝ ܝܠܗ ܒܙܝܢܐ، ܡܢܝܢܐ ܝܠܗ ܒܨܘܪܐ. ܐܝܬܠܢ ܗܝܒܝ ܩܐ ܝܘܡܢ̈ܐ ܕܝܢܐ ܒܐܬܝܐ ܓܫܩܝ ܥܠܢ ܐܝܟ ܡܪ̈ܘܬܐ ܕܐܝܐ ܐܪܥܐ ܘܐܢܫ̈ܐ ܐܨܠܝ̈ܐ ܕܐܝܐ ܐܪܥܐ. ܒܛܠܒܐ ܝܘܚ ܨܚ ܘܣܠܡܬܘܬܐ ܩܐ ܕܐܢܝ ܬܠܬܐ ܡܢ ܩܪܒܬܢ̈ܐ ܕMPU ܩܕ ܝܢܐ ܕܘܪܒܢܐ، ܕܝܢܐ ܗܙܪܢ ܓܘ، ܬܢܚ ܓܘ hospital ܝܢ ܓܘ emergency ܕܕܗܘܟ، ܝܢܐ ܬܡܐ. ܒܛܠܒܐ ܝܘܚ ܨܚ ܘܣܠܡܬܘܬܐ ܩܐ ܕܝܗܝ ܘܕܥܪܝ ܚܕܐ ܓܗܐ ܐܚܪܬܐ ܓܘ ܩܪܒܐ. ܒܬ ܐܙܠܚ ܠܚܕܐ ܐܓܪܬܐ ܡܢ ܢܛܪ ܐܪܙܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܪܒܝ ܝܘܢܕܡ ܟܢܐ، ܘܗܪ ܗܕܟ ܙܐ ܗܕܡܐ ܕܦܪܠܡܢ ܕܐܩܠܝܡ، ܦܚܠܬܐ، ܗܕܡܐ ܕܦܪܠܡܢ ܕܥܝܪܩ. ܒܚܙܝܐ ܝܘܚ ܫܘܕܪܢ ܩܐ ܕܝܢ ܚܕܐ ܐܓܪܬܐ ܒܐܘܪܚܐ ܕvideo، ܒܬ ܫܡܥܚ ܥܠܘܗ ܩܐ ܡܬܚܐ ܕ5 دقيقة ܘܒܬ ܕܥܪܚ ܥܡܘܟܘܢ ܒܢܝܡܬܝ ܡܘܚܒ̈ܐ. ܦܘܫܘܢ ܥܡܢ. ܩܡ ܫܡܛܝ ܠܗ ܪܒܐ ܒܚܕ ܥܕܢܐ ܟܪܝܬܐ. ܙܝܢܐ ܕܐܝܬ ܠܗ ܐܢܝ ܪܒܐ ܒܘܫ ܚܝܠܢܐ ܡܢ ܙܝܢܐ ܕܝܝ. ܐܢ ܒܘܚ ܕܐܡܪܬܢ ܐܝܟܐ ܡܛܐ ܠܗ، ܕܐܟܝ ܥܒܪ ܠܗ ܩܪܒܐ ܓܘ ܬܠܣܩܘܦܐ ܘܐܝܟܐ ܡܛܐ ܠܗ؟ ܝܥܢܝ ܩܕܡܬܐ ܓܠܕܐ ܣܥܬ 7، ܐܕܝܘܡ 3 ܒܐܝܪ، ܡܢ ܓܒܐ ܕܡܥܪܒܐ ܕܬܠܣܩܘܦܐ ܗܠܒܬ ܐܠܕ ܐܡܪܚ ܠܗ trench ܩܕܡܝܐ ܐܢ ܕܝܢܐ ساتر ترابي ܐܡܪܚ ܠܗ. ܓܘܢܩܐ ܕܝܢ ܕMPU ܘܗܪ ܗܕܟ ܙܐ ܫܒܒ̈ܐ ܡܢܝܗܝ ܐܝܬ ܗܘܐ ܦܫܡܪܓܐ، ܩܕ ܕܒܝܩܐ ܝܗܘܐ front، ܙܘܕܐ ܠ 150 ܓܘܪ̈ܐ ܡܢ ISIS ܒܐܬܐ ܠܗ ܒshovel، shovel ܥܒܝܕܐ ܗܘܐ، ܐܝܟ ܐܡܪܚ ܠܗ very armed، ܝܥܢܝ تدريع، ܩܕ ܠܐ ܡܨܝ ܡܚܝ ܠtires ܕܝܗ ܘܫܘܠܐ. ܐܬܐ ܠܗ ܩܠܘܠܘܬܐ، ܝܥܢܝ ܒܚܕ سرعة ܪܒܐ. ܐܬܐ ܠܗ ܬܒܝܪܐ ܠساتر ترابي ܩܕ ܡܨܝ ܚܪܬܐ Hummers ܥܒܪܝ. ܥܒܝܪܐ ܐܚܪܝܐ Hummers ܘܚܝܠܘ̈ܬܐ ܐܚܪ̈ܢܐ ܡܢܝܗܝ. ܐܡܪܚ، ܝܥܢܝ، front ܩܡ ܫܡܛܝ ܠܗ ܒܕܘܙܘܬܐ. ܩܡ ܫܡܛܝ ܠܗ ܪܒܐ ܚܕ ܕܪܢ ܟܪܝܬܐ. ܙܝܢܐ ܕܐܝܬ ܠܗ ܐܢܝ ܪܒܐ ܒܘܫ ܚܝܠܢܐ ܡܢ ܙܝܢܐ ܕܝܢ. ܝܥܢܝ ܐܢ weapons ܕܝܗܝ، arms ܕܝܗܝ. ܝܥܢܝ ܓܘ ܡܬܚܐ، ܐܡܪܚ ܠܗ ܒܘܫ ܚܕܟܡܐ ܡܢ ܚܕܟܡܐ دقيقة ܡܛܐ ܠܗ ܓܘ ܡܕܝܢܬܐ، ܓܘ ܒܬܘ̈ܬܐ ܕܬܠܣܩܘܦܐ. ܘܗܘܐ ܠܗ ܩܪܒܐ ܒܝܠ ܝܠ̈ܐ ܕܝܢ ܒܝܠܝܗܝ. ܕܘܙܘܬܐ ܪܒܐ، ܝܥܢܝ ܒܫܡܢ ܐܡܪܢ، ܝܥܢܝ ܝܠܗ ܚܕ ܢܝܫܢܩܐ ܩܕ ܓܪܓ ܪܒܐ ܡܣܝܡܐ ܒܠܐ ܫܘܠܛܢܐ، ܩܕ ܙܝܢܐ ܕܝܘܟ ܒܪܩܘܒܠ ܕISIS ܠܐ ܗܘܐ ܒܘܫ ܐܠܬܚ ܡܢ ISIS. ܒܪܐ ܠܗ ܩܪܒܐ ܒܝܠ ܝܠ̈ܐ ܕܝܢ ܒܝܠܝܗܝ، ܬܠܬܐ ܥܠܝܡ̈ܐ ܕܝܢ ܕNPU ܢܦܠ ܠܗ ܕܪ̈ܒܢܐ ܫܟܝܪܐ، ܠܐ ܕܪ̈ܒܬܐ ܕܝܗܝ ܠܐ ܝܠܗ ܪܒܐ ܚܝܠܢ̈ܐ. ܗܪ ܗܕܟ ܙܐ ܡܢ 7 ܩܕܡܬܐ ܘܗܠ 5، 10 ܣܥܬ̈ܐ ܗܘܐ ܠܗ ܩܪܒܐ. ܓܪܝܫܬܐ ܒܪܝܐ ܡܕܝܢܬܐ، ܚܪܝܐ ܚܕܐ ܓܗܐ ܐܚܪܬܐ ܒܚܝܠܐ ܕܐܡܪܚ ܠܗ ܕܓܢܝܗܝ ܐܢܝ ܠܐܪܥܐ، ܦܝܫܡܪܓܐ ܡܢ NPU، وحدات حماية سهل نينوى، ܩܪܒܬܢܐ ܕܝܢ ܘܐܚܪ̈ܢܐ ܕܝܠܗ ܓܘ region. ܘܣܢܕܬܐ ܡܢ ܗܘܐ، coalition forces، ܩܕ air force ܝܗܘܐ ܘ air ܗܝ ܡܚܝܬܐ ܗܘܐ ܠܗ ܚܝܠܢܬܐ، ܩܕ 10 ܣܥܬ̈ܐ ܡܨܐ ܠܗ ܚܕܐ ܓܗܐ ܐܚܪܬܐ ܗܕܝܐ ܫܩܝܠ ܠܗ ܕܪܝ. ܡܢ ܩܕܡ ܚܕ ܣܥܬ ܐܝܬ ܗܘܐ ܠܝ ܗܡܙܡܬܐ ܡܢ ܓܢܪܠ ܒܗܢܡ ܕܝܢ، ܒܗܢܡ ܒܘܫ، ܩܕ ܡܘܕܐ ܠܗ ܩܐܠܝ ܩܕ ܡܛܐ ܠܢ ܚܕܐ ܓܗܐ ܐܚܪܬܐ ܫܩܝܠ ܠܢ ܩܢܛܪܘܢܐ ܕܝܢ، ܫܩܝܠ ܠܢ ܫܘܦܢ̈ܐ ܕܝܢ ܚܕܐ ܓܗܐ ܐܚܪܬܐ، ISIS ܫܡܛ ܠܗ. ܕܒܘܫ ܡܡܪܥ ܗܘܐ ܠܝ ܩܐ ܚܝܠܘ̈ܬܐ، ܐܝܬ ܗܘܐ snipers ܠܓܪ̈ܘܬܐ ܕISIS. ܝܗܒ ܠܗ ܕܒܚܐ ܡܢ ܦܝܫܡܪܓܐ ܪܒܐ ܒܘܫ ܙܘܕܐ. ܣܒܒ ܐܢܝ ܝܗܘܐ ܓܘ ܚܕ ܫܘܦܐ ܘܫ ܦܬܝܚܬܐ، snipers ܩܛܠ ܠܗ ܡܢܝܗܝ. ܘܪܒܐ ܒܫܡܚ ܙܐ ܚܕ ܐܡܪܝܟܝܐ ܐܚܪܢܐ ܙܐ ܩܕ ܝܗܘܐ ܙܘܕܐ 2 ܟܝܠܘܡܬܪ ܪܚܩܐ ܒܝܠ ܬܠܣܩܘܦܐ ܒܝܠ ܕܘܓܬ، ܩܕ ܐܢܝ ܙܐ ܝܗܘܐ ܬܡܐ ܐܡܪܚ ܠܗ، ܝܥܢܝ supporter، ammunition، سلاح، عتاد، ܡܢܕܝܢ̈ܐ. ܚܕ ܐܡܪܝܟܝܐ ܐܚܪܢܐ ܙܐ ܩܡ ܝܗܒܠ ܠܗ ܚܝ̈ܐ ܡܢ ܐܝܕܐ. ܗܠܒܬ ܗܘܐ ܒܣܝܡܐ coalition forces and American، ܐܡܪܚ ܠܗ، helicopters ܩܕ ܥܒܝܪܗ ܓܘ ܦܠܫܐ، ܐܢܝ ܙܐ ܗܝܪܢܐ ܝܗܘܐ ܚܕܟܡܐ ܕܪܩܘܒܠ ܕܐܢܝ snipers ܕܝܗܘܐ ܠܓܪ̈ܘܬܐ ܩܡ ܫܡܛܝ ܠܗܝ، ܩܕ ܝܠ̈ܐ ܕܝܢ ܡܨܐ ܠܗ ܥܒܪܝ ܚܕܐ ܓܗܐ ܐܚܪܬܐ. ܩܕ ܐܢܝ ܬܘܓܒܪܗ ܗܘܐ ܓܢܗ ܪܒܐ ܫܘܦܢ̈ܐ ܥܨܝ̈ܐ ܠܓܪ̈ܘܬܐ ܕܒܬ̈ܐ، ܠܐ ܦܝܫܐ ܚܙܝܐ ܒ snipers ܡܚܝܐ ܩܛܠܐ ܝܠ̈ܐ. ܐܝܢܐ ܫܟܝܪܐ ܠܗ ܒܬܪ 10 ܣܥܬ̈ܐ ܚܕܐ ܓܗܐ ܐܚܪܬܐ ܬܠܣܩܘܦܐ ܕܥܪܐ ܘܚܝܠܘ̈ܬܐ ܕܥܪܐ، ܗܝܒܝ ܐܝܬܠܢ ܩܕ ܒܣܢܕܬܐ ܕܚܒܪ̈ܘܬܐ، international coalition، coalition forces، ܘܗܪ ܗܕܟ ܙܐ ܒܕ ܓܢܢ ܩܕ ܝܗܘܐ ܚܕ درس ܩܐܠܢ ܐܝܐ ܩܕ إنه ܚܝܠܢ ܓܘ front ܠܐ ܝܠܗ ܗܘ ܚܝܠܐ ܡܠܝܢܐ، ܓܪܓ ܗܘܐ ܒܘܫ ܙܝܢܐ ܘأسباب ܘܟܟܐ ܕܝܢ ܗܘܐ ܒܘܫ ܨܦܝܝ ܩܕ ܡܨܝ ܚܘܣܪܢܐ ܠܐ ܝܗܒܚ ܘܬܪܣܐ، بالعكس ܐܚܢܝ ܗܘܚ ܐܙܢܐ ܩܕܡܝܐ، ܠܐ ܐܢܝ ܐܬܝܢܐ. ܕܘܙܘܬܐ ܡܗܕܘܪܚ ܗܘܐ ܓܢܢ ܩܕ ܐܚܢܝ ܐܙܠܚ ܗܘܐ ܠܒܛܢܝܐ ܡܢ ܚܝܠܘ̈ܬܐ، international coalition training ܘ maneuver ܘܗܕܟܐ ܩܕ ܫܩܠܚ ܗܘܐ ܒܛܢܝܐ. ܐܢܝ ܡܒܝܘܢܐ ܩܕ ܐܬܐ ܠܗ ܩܕܡ ܥܕܢܐ، ܐܢܝ ܐܬܐ ܠܗ ܐܠܢ. ܐܝܢܐ ܝܗܘܐ ܚܕ ܚܘܟܡܐ ܫܘܠܛܢܐ ܘܩܐ ܦܝܫܡܪܓܐ ܙܐ ܬܪܘܝ. ܒܛܠܒܚ ܣܠܡܬܘܬܐ ܩܐ ܕܪ̈ܒܢܐ ܘܗܝܒܝ ܝܘܚ ܩܕ ܐܢܝ ܡܢ ܒܐܬܝܐ ܠܗ ܒܘܫ ܚܝܠܢܚ ܠܗ ܓܢܐ، ܡܨܚ ܒܘܫ ܙܘܕܐ ܨܠܚ، ܫܩܠܚ ܒܛܢܝܐ ܘܫܩܠܚ ܬܠ ܟܐܦܐ ܙܐ. ܡܢ ܕܗܘ ܓܒܐ ܥܠܝܐ ܘܩܘܪܒܐ ܥܕܢܐ ܡܢ ܩܕܡ رمضان ܐܢܐ ܝܠܗ ܠܐ ܝܘܢ ܡܫܚܘܕܐ، ܐܝܢܐ ܐܝܬܠܢ ܗܕܟܐ plan ܩܕ ܡܢ ܩܕܡ رمضان ܐܝܬܠܢ ܗܝܒܝ ܡܬܡܣܝܠܐ ܡܕܟܝܠܐ ܕܫܬܐ ܕܢܝܢܘܐ ܟܠܗ ܓܒܢ̈ܐ، ܓܪܒܝܬܐ ܘܐܬܝ ܠܗ ܡܕܢܚܝܬܐ ܡܢ ܟܪܡܠܫ ܘܒܓܕܝܕܐ ܘܒܥܫܝܩܐ ܘܒܪ ܐܢ ܕܘܟܢ̈ܐ ܕܡܕܢܚܐ. ܗܠ ܟܪܡܠܫ ܘܒܪܛܠܐ ܘܒܓܕܝܕܐ ܘܗܠ ܒܥܫܝܩܐ. ܐܢ ܦܢܝܬܐ ܦܝܫܝ ܡܚܘܪܪܐ، ܐܝܬܠܢ ܗܝܒܝ plan ܗܕܟܐ ܝܠܗ ܡܢ ܩܕܡ ܦܪܩܬܐ ܕܝܪܚܐ، ܡܢ ܩܕܡ رمضان، ܩܕܡ ܝܪܚܐ ܕܨܘܡܐ ܕܡܫܠܡܢ̈ܐ. ܘܗܝܒܝ ܐܝܬܠܢ ܒܢܝ̈ ܐܘܡܬܢ ܙܐ ܗܘܝ ܣܢܕܢ̈ܐ، ܗܘܝ ܠܗܘܢ ܣܒܪܐ، ܠܐ ܫܡܛܝ ܓܠܕܐ، ܠܐ ܥܪܩܚ ܓܠܕܐ. ܝܠܗ ܚܕ ܟܘܬܫܐ ܗܘܝܬܐ ܘܠܐ ܗܘܝܬܐ، ܦܝܫܚ ܝܢ ܠܐ ܦܝܫܚ. ܐܚܢܢ ܝܘܚ ܩܢܢ ܦܝܫܚ. ܠܐ ܡܪܦܚ ܐܝܕܐ ܠܐ ܡܢ ܐܪܥܢ ܘܠܐ ܡܢ ܐܘܡܬܢ ܘܠܐ ܡܢ ܚܩܘܝܬܢ. ܘܒܣܝܡܐ ܪܒܐ. ܪܒܝ، ܚܕ ܒܘܩܪܐ ܐܚܪܢܐ. ܗܕܝܐ ܚܝܠܘ̈ܬܐ ܕNPU ܐܝܟܐ ܝܠܗ؟ ܝܥܢܝ ܒܐܝܡܐ ܕܘܟܬܐ ܓܘ ܬܠܣܩܘܦܐ؟ ܚܝܠܘ̈ܬܐ ܕNPU ܓܘ ܩܢܛܪܘܢ ܙܘܥܐ ܐܝܬܠܢ، ܒال front line ܐܝܬܠܢ، ܐܝܬܠܢ ܓܘ ܫܪܦܝܐ، ܘܐܝܬܠܢ ܓܘ camp ܕܝܠܗ ܟܣ ܒܢܕܘܝܐ، ܕܝܠܗ ܩܢܛܪܘܢ ܕܐܡܪܚ battalion ܒܙܘܕܐ. ܓܘ ܟܠ ܫܘܦܢ̈ܐ ܦܪܝܣܐ ܝܢܐ ܬܡܐ، ܕܝܢ ܐܪܒܥܐ ܚܡܫܐ ܫܘܦܢ̈ܐ ܗܕܟܐ ܦܪܝܣܐ ܝܢܐ، ܫܒܘܩ ܡܢ ܫܝܚܢ ܗܠܒܬ، ܗܝ ܣܦܢܐ. ܫܩܝܠ ܠܢ ܫܘܦܢ̈ܐ ܓܘ ܟܠ ܫܘܦܢ̈ܐ ܐܝܟ ܕܝܠܗ لازم، ܗܠܒܬ ܒܫܡܢ ܐܡܪܢ ܩܕ ܠܝܬ ܗܘ ܐܗܐ ܝܪܬܐ ܡܠܝܢܬܐ، ܐܝܢܐ ܐܢܝ ܗܙܪ ܠܗ ܩܐ ܕܒܚܬܐ ܕܓܢܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܚܕܐ ܓܗܐ ܐܚܪܬܐ، ܗܘܝ ܒܣܝܡܐ ܪܒܐ ܪܒܝ ܝܘܢܬܢ ܡܟܢܐ ܠܕܐܗܐ، ܒܬܢܚ ܐܓܪܬܐ ܒܘܬ ܡܠܘܐܐ ܕܣܦܚܬܐ ܕܕܥܫ ܓܘ ܡܬܐ ܕܬܠܣܩܘܦ، ܘܒܐܡܪܐ ܝܘܚ ܒܚܕܝܐ ܝܘܚ ܩܕ ܚܕܐ ܓܗܐ ܐܚܪܬܐ ܒܕܝܪܐ ܬܠܣܩܘܦ ܥܠ ܚܝܠܘ̈ܬܐ ܕܝܢܐ ܬܡܐ، ܕܝܢܐ ܡܢ ܦܫܡܪܓܐ ܘNPF ܘNPU. ܒܛܠܒܐ ܝܘܚ، ܐܢܐ ܗܡܘܢܐ ܝܘܢ ܐܗܐ ܒܘܩܪܐ ܟܠܢ ܒܬ ܒܩܪܚ ܠܗ، ܘܒܫܡܥܐ ܝܘܚ ܕܫܡܥ ܠܢ ܡܢ ܓܢܪܠ ܝܢ عميد ܒܗܢܡ ܩܕ ܚܝܠܘ̈ܬܐ ܝܢ ܡܢ ܩܢܛܪܘܢ ܕܒܓܕܕ ܠܐ ܝܢܐ ܝܗܒܠܐ ܩܐ ܕܝܢ ܒܣ ܗܝܪܬܐ. ܒܛܠܒܐ ܝܘܚ ܡܢ ܪܒܝ ܢܕܡ ܟܢܐ ܩܕ ܗܘ ܝܠܗ ܗܕܡܐ ܕܦܪܠܡܢ ܬܡܐ، ܘܐܝܬ ܠܗ ܗܘܝ ܨܘܪܐ، ܩܘܪܒܐ ܡܢ ܫܘܠܛܢܐ ܬܡܐ، ܐܢ ܡܨܐ ܡܚܐ ܚܝܠܐ ܒܘܫ ܙܘܕܐ ܩܕ ܛܠܒ ܙܝܢܐ. ܐܦܢ ܡܘܕܟܪܗܘܢ ܓܘ ܗܡܙܡܬܐ ܕܪܒܝ ܓܘܢܝ ܩܕ ܝܗܒܠܗܘܢ ܚܒܪܐ ܩܕ ܬܝܡܘܢ ܫܩܘܠܗܘܢ ܙܝܢܐ ܝܢܐ ܓܘ ܡܚܡܘܪ، ܩܘܪܒܢܐ ܕܡܘܨܠ ܝܢܐ. ܐܝܢܐ ܒܥܝܚ ܒܘܫ ܙܘܕܐ ܗܘܝܐ ܫܪܝܪܘܬܐ ܓܘ ܦܘܠܚܢܐ. ܒܥܝܚ ܒܘܫ ܙܘܕܐ ܗܘܝܐ ܫܪܝܪܘܬܐ ܒܘܬ ܦܘܠܚܢ̈ܐ ܕܒܢܝ̈ ܐܘܡܬܢ، ܦܪܝܫܐܝܬ ܩܕ NPU ܕܐܝܬ ܠܗ ܐܝ ܨܘܪܐ ܡܢ ܒܓܕܕ، ܩܕ ܝܗܒܢܐ ܩܘܠܐ ܒܬ ܗܝܪܝ، ܒܬ ܣܢܕܝ ܒܟܠ ܚܕ ܡܠܘܐܐ ܕܝܠܗ ܐܣܝܪܐ ܒܘܬ ܓܝܣܐ. ܐܝܬܠܢ ܗܝܒܝ ܩܐ ܝܘܡܢ̈ܐ ܕܝܢܐ ܒܐܬܝܐ، ܝܢ ܣܒܪܐ، ܩܕ ܚܙܚ ܩܪܒܬܢܢ ܕܗܘܝ ܟܘܟܒܢܐ ܒܟܟܒܢܬܐ ܒܘܬ ܙܝܢܐ ܚܝܠܢܐ، ܠܐ ܗܘܝ ܐܚܟܝ ܒܟܠܫܢܟܘܦ ܘܡܢܕܝܢ̈ܐ ܐܚܪ̈ܢܐ ܒܘܫ ܙܥܘܪ̈ܐ، ܘܒܚܙܝܐ ܝܘܚ ܕܐܥܫ ܒܐܬܝܐ ܝܢܐ ܒܚܕ ܚܝܠܐ ܪܒܐ ܓܘܪܐ ܕܡܓܕ. ܘܗܪ ܕܐܟܝ ܙܐ ܕܒܚܙܝܐ ܝܘܚ ܐܛܢܒܝܠ̈ܐ ܩܕ ܡܕܪܘܣܐ ܝܢܐ، ܡܬܘܝܐ ܝܢܐ ܦܪܙܠܐ ܪܒܐ ܡܢ ܕܐܢܝ ܚܝܠܢ̈ܐ، ܡܕܒܘܫܐ ܝܢܐ ܝܢ welding ܥܒܕܐ ܝܢܐ، ܡܕܒܘܫܐ ܝܢܐ ܟܠܗ، لحام ܥܒܕܐ ܝܢܐ، ܩܕ ܐܘܦ ܚܕ ܓܘܠܐ ܠܐ ܩܝܬܐ ܐܘܦ ܒܛܝܪܐ. ܘܗܝ ܐܛܢܒܝܠ ܝܢ ܗܝ باص ܟܡܐ ܕܗܘܝܐ، ܗܘܝܐ ܡܠܝܬܐ ܡܢ ܒܘܡܒܐ. ܘܒܐܬܝܐ ܝܠܗ ܡܒܩܘܝܐ ܝܠܗ ܓܘ ܦܠܓܐ ܕܡܕܝܢܬܐ ܝܢ ܐܝܟܐ ܕܐܝܬܢ ܓܘ ܚܕ checkpoint ܝܢ ܓܘ ܚܕ ܢܘܩܙܐ ܩܕ ܕܐܝܬܢ ܓܝܣܐ ܚܝܠܢܐ ܬܡܐ. ܒܛܠܒܐ ܝܘܚ ܡܢ ܫܘܠܛܢܐ ܕܒܓܕܕ ܩܕ ܝܗܒܠܢ ܗܘ ܙܝܢܐ ܒܣܐ، ܩܕ ܡܨܚ ܡܟܠܝܚ ܠܗܘܢ ܐܢ ܐܛܢܒܝܠ̈ܐ ܝܢ buses ܕܒܐܬܝܐ ܝܢܐ ܒܕܐܗܐ ܚܝܠܐ، ܩܕ ܒܐܬܝܐ ܝܢܐ ܡܒܩܘܝܐ ܝܢܐ ܓܢܗ. ܒܕܐܗܐ ܐܘܪܚܐ ܡܨܝ ܠܗܘܢ ܫܡܛܝ ܠܗ ܚܝܠܐ ܕܐܝܬ ܗܘܐ ܬܡܐ ܓܘ ܬܠܣܩܘܦ. ܐܝܟ ܕܦܝܫ ܠܢ ܦܪܝܡܐ ܡܢ ܪܒܝ ܢܕܡ ܟܢܐ. ܐܬܐ ܠܗܘܢ ܒܕܐܢܝ ܐܛܢܒܝܠ̈ܐ ܡܘܦܩܝܐ ܠܗܘܢ ܐܢܝ ܣܬܪ̈ܐ ܕܠܩܕܡܐ، ܘܦܬܚ ܠܗܘܢ ܐܘܪܚܐ ܩܐ ܕܐܢܝ ܕܝܢܐ ܡܢ ܒܬܪ ܡܢܗ. ܚܪܬܐ ܒܐܬܝܐ ܝܢܐ snipers، ܬܢܚ ܒܬ ܐܪܒܥܐ قناصين، ܒܣܩܐ ܝܢܐ ܠܒܬܘ̈ܬܐ ܘܒܠܩܛܐ ܝܢܐ ܚܕ ܒܚܕ ܡܢܝ ܕܒܥܝ ܡܚܝ ܥܠܗ. ܡܢ ܗܕܟ ܐܢ ܗܘܝ ܗܘܐ ܙܝܢܐ ܚܝܠܢܐ، ܐܢܐ ܗܡܘܢܐ ܝܘܢ ܐܕܝܘܡ ܝܘܡܢ̈ܐ ܠܐ ܡܨܘ ܗܘܐ ܓܘ ܕܐܢܝ ܡܬܘ̈ܬܐ. ܐܝܢܐ ܟܠ ܕܐܟܝ ܕܗܘܝܐ، ܐܗܐ ܝܠܗ ܚܕ ܢܝܫܢܩܐ ܩܐ ܕܝܢ، ܩܕ ܓܪܓ ܡܚܚ ܚܝܠܐ ܥܠ ܫܘܠܛܢܐ ܕܒܓܕܕ. ܘܗܪ ܗܕܟ ܙܐ ܒܛܠܒܐ ܝܘܚ ܡܢ NPF ܩܕ ܫܩܠܝ ܙܝܢܐ ܒܘܫ ܚܝܠܢܐ ܡܢ ܦܫܡܪܓܐ. ܒܝܕܥܝܐ ܝܘܚ ܐܣܘܪܐ ܝܠܗ ܡܢ ܦܫܡܪܓܐ، ܓܪܓ ܙܝܢܐ ܦܐܫ ܡܘܙܝܕܐ ܒܘܫ ܚܝܠܢܐ ܝܗܒܐ ܐܘ ܡܢܕܝ ܕܝܢܐ ܗܕܝܐ ܛܥܝܢܐ ܥܠ ܪܘܫܢܗ. ܐܢ ܫܘܠܛܢܐ ܕܐܩܠܝܡܐ ܝܢ ܫܘܠܛܢܐ ܕܒܓܕܕ، ܐܢ ܗܡܘܢܐ ܝܢܐ ܘܫܪܝܪܐ ܝܢܐ ܒܩܘܠܝܗܝ ܩܕ ܗܝܪܝ ܩܐ ܕܝܢ، ܐܢܐ ܗܡܘܢܐ ܝܘܢ ܐܗܐ ܥܕܢܐ ܝܠܗ ܡܙܒܛܬܐ ܕܫܪܝܪܘܬܐ ܓܘ ܦܘܠܚܢܐ ܡܢ ܬܪܘܝ ܓܒܢ̈ܐ، ܐܢ ܕܝܠܗ ܫܘܠܛܢܐ ܕܐܩܠܝܡܐ ܝܢ ܫܘܠܛܢܐ ܕܒܓܕܕ. ܕܘܪܫܐ ܕܝܠܗ ܒܝܠܝܗܝ ܐܚܢܢ ܠܝܬ ܠܢ ܐܣܘܪܐ ܒܝܗ. ܐܦܢ ܕܝܘܚ ܓܘ عملية سياسية ܡܢܝܗܝ، ܐܝܢܐ ܐܗܐ ܕܘܪܫܐ ܓܘܪܐ ܕܝܠܗ ܒܝܠܝܗܝ، ܠܐ ܐܚܢܢ ܩܝܕܚ ܓܘ ܐܝܕܬ̈ܐ ܘܐܩܠ̈ܐ. ܐܝܬܠܢ ܗܝܒܝ ܐܗܐ ܝܠܗ ܚܕ ܢܝܫܢܩܐ ܕܡܪܫܬܐ ܩܐ ܒܢܝ̈ ܐܘܡܬܢ، ܐܢܝ ܕܝܢܐ ܕܐܝܬܠܗܘܢ ܗܝܒܝ ܣܢܕܬܐ ܡܢ ܒܓܕܕ، ܘܐܢܝ ܕܐܝܬܠܗܘܢ ܗܝܒܝ ܡܢ ܐܩܠܝܡܐ ܒܫܩܠܐ ܣܢܕܬܐ. ܬܪܘܝ ܓܒܢ̈ܐ ܓܪܓ ܡܚܙܝ ܠܗ ܫܪܝܪܘܬܐ ܕܦܘܠܚܢܐ، ܐܢ ܕܝܢܐ ܒܥܝܐ ܐܘܡܬܢ ܦܝܫܝ ܠܐܪܥܐ. ܗܠ ܐܟܐ ܒܢܝ̈ ܐܘܡܬܝ ܡܘܚܒ̈ܐ ܒܚܬܡܚ ܠܗ ܐܗܐ ܚܘܪܙܢ ܕܝܠܢܝܐ ܕܝܗܘܐ ܣܦܚܬܐ ܕܕܐܥܫ ܓܘ ܡܬܐ ܝܢ ܡܕܝܢܬܐ ܕܬܠܣܩܘܦ، ܘܕܐܝܬ ܗܘܐ ܠܢ ܩܪܒܬܢ̈ܐ ܬܡܐ ܡܢ NPF ܘܡܢ NPU. ܒܫܟܪܐ ܝܘܚ ܡܪܝܐ ܐܠܗܐ ܩܕ ܐܚܟܝ ܬܠܬܐ ܕܪ̈ܒܢܐ ܩܐ ܦܝܫ ܠܗܘܢ ܡܢ ܓܒܐ ܕܒܢܝ̈ ܐܘܡܬܢ ܡܢ NPU. ܒܛܠܒܐ ܝܘܚ ܣܠܡܬܘܬܐ ܩܐ ܕܝܗܝ ܘܕܥܪܝ ܚܕܐ ܓܗܐ ܐܚܪܬܐ ܓܘ ܩܪܒܐ. ܚܘܒܢ ܘܐܝܩܪܢ ܩܐ ܕܝܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܬ ܐܬܚ ܘܐܝܬܠܢ ܗܝܒܝ ܒܬ ܗܘܚ ܚܒܪ̈ܢܐ ܡܚܕܝܢ̈ܐ ܫܡܥܚ ܘܐܬܚ ܩܐ ܕܝܘܟܘܢ. ܠܐ ܗܡܫܐ ܒܐܬܚ ܓܘ ܡܬܚܕܢܐ ܥܕܢܬܐ، ܡܬܚܕܐ ܫܢܬܐ ܕܥܒܪ ܬܪܝ ܫܢ̈ܐ، ܩܘܪܒܐ ܒܬܪܝ ܫܢ̈ܐ ܒܐܬܝܐ ܝܘܚ ܗܡܫܐ ܚܒܪ̈ܢܐ ܡܦܫܡܢ̈ܐ ܐܢ ܕܝܢܐ ܓܘ ܐܬܪܐ ܕܐܒܗ̈ܬܢ. ܘܗܪ ܗܕܟ ܙܐ ܐܚܢܢ ܗܡܙܘܡܐ ܝܘܚ ܠܐ ܐܚܟܝ ܓܘ ܥܝܪܩ، ܐܘܦ ܓܘ ܚܒܘܪ. ܩܪܒܬܢ̈ܐ ܐܝܬܠܢ ܬܡܐ، ܒܛܠܒܐ ܝܘܚ ܡܢ ܚܝܠܐ ܕܬܝܠܘܝܠܝܐ ܩܐ ܕܝܗܝ ܓܪܓ ܣܢܕܝ. ܚܘܒܢ ܘܐܝܩܪܢ ܩܐ ܕܝܘܟܘܢ، ܦܘܫܘܢ ܒܫܠܡܐ. ܣܘܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܓܘܪܒܣܬܐ. ܒܝܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܝܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܡܢܘܢ̈ܐ ܕܐܫܘܪ ܓܢܒܪܐ، ܓܘܪܒܣ ܒܕܐܗܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ. ܒܘܪܒܙ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ ܒܬܠܝܩܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܗܝ ܐܬܘܪ ܓܘܪܬܐ.